ຜູ້ໃດມີຄວາມປະສົງຢາກບວດ, ຄຳວ່າຢາກບວດນີ້ ຢາກບວດເພາະວ່າເຫັນໄພໃນວັດຕະສົງສານ, ເຫັນຫຼາຍໆຢ່າງໃນຄວາມບໍ່ຈີລັງຢັ້ງຢືນໃນອະນິດຈັງ, ທຸກສິ່ງທຸກຢ່າງເກີດດັບ, ເຫັນຫຼາຍໆຢ່າງຫັ້ນແຫຼະ ທີ່ເກີດຄວາມເບື່ອໜ່າຍໃນໂລກນີ້ລະ, ມີຄວາມປະສົງຢາກບວດໂດຍເຕັມໃຈ. ການໄດ້ຍິນໄດ້ຟັງເຮັດໃຫ້ເກີດຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ໂດຍການຄິດພິຈາລະນາໄຕ່ຕອງແລ້ວ ມັນແມ່ນຈັ່ງຊັ້ນຈັ່ງຊີ້ ໂດຍເຈົ້າຂອງເອງ ລົງຄວາມເຫັນເອງນັ້ນແຫຼະ ຍອມຮັບ. ເມື່ອຍອມຮັບແລ້ວ ເຮົາຈະຕ້ອງຫາວິທີໃຫ້ພົ້ນອອກຈາກຕັນຫາ ແລະ ອຸປາທານ ຄວາມຢາກ ຄວາມຍຶດ ຄວາມທ່ຽວວຽນວ່າຍຕາຍເກີດຈັ່ງຊີ້. ແຕ່ມັນລົງຄວາມເຫັນຕົວເອງວ່າ ຖ້າຊິປະຕິບັດໂດຍຄາລະວາດ ມັນເປັນຫົນທາງທີ່ຄັບແຄບຈັ່ງຊີ້. ຖ້າມັນລົງໂຕແລ້ວກໍຕັດສິນໃຈລະທາງໂລກ, ລະຄວາມຢາກໄດ້ ຢາກດີ ຢາກມີ ຢາກເປັນທາງໂລກ ແບບນັ້ນ. ຖ້າເຮົາມີຄວາມຄິດລົງໂຕແບບນີ້ແລ້ວ ໄຊຊະນະມັນ 50 ແລ້ວເດ້, ມັນບໍ່ມີຄວາມຢາກໄດ້ຫຍັງໃນໂລກນະ ທາງໂລກນະ. ແລ້ວກໍຕັດສິນໃຈວ່າມາບວດດ້ວຍຢາກໃຫ້ເຈົ້າຂອງພົ້ນນັ້ນແຫຼະ, ມາໂດຍສັດທາຂອງເຈົ້າຂອງເອງນະ, ສັດທາແນວທາງ, ຄວາມສັດທານີ້ຢາກໃຫ້ທຸກຄົນສັດທາໂດຍແນວທາງການປະຕິບັດ ການປະຕິວັດໃຈ, ການທຳຄວາມເຫັນຕົງຂອງຕົວຂອງເອງ, ບໍ່ໄດ້ແມ່ນມາໂດຍສັດທາ ໂດຍຊື່ສຽງ, ດ້ວຍລ່ຳລື ຫຼື ອັນໃດອັນໜຶ່ງທີ່ບໍ່ແມ່ນສັດທາໂດຍຢາກໃຫ້ເຮັດໃຫ້ເຈົ້າຂອງອອກຈາກພົ້ນທຸກ, ພົ້ນຈາກຄວາມເກີດແກ່ເຈັບຕາຍນີ້ແຫຼະ. ຈຶ່ງວ່າຖ້າຈະສັດທາ ຢ່າສັດທາບຸກຄົນເດີ້. ໃຫ້ສັດທາແນວທາງການປະຕິບັດ, ສັດທາໃນສິ່ງທີ່ເພິ່ນສອນ. ຖ້າເຮົາສັດທາໂດຍບຸກຄົນແລ້ວ ມັນຊິຫວັ່ນໄຫວ ເວລາບຸກຄົນທີ່ເຮົາສັດທານັ້ນຖືກກ່າວຕູໃສ່ຮ້າຍ, ທັງທີ່ເປັນເລື່ອງຈິງ ຫຼື ບໍ່ຈິງກໍຊ່າງ, ເຮົາຊິຫວັ່ນໄຫວກັບບຸກຄົນຜູ້ນັ້ນ. ສະນັ້ນ ຖ້າເຮົາສັດທາຫຼັກທຳ, ຫຼັກຄຳສອນ, ຫຼັກແນວທາງທີ່ເຮັດໃຫ້ຕົວເອງອອກຈາກທຸກໄດ້, ມັນຊິບໍ່ຫວັ່ນໄຫວກັບໃຜ. ເພາະວ່າມັນໄດ້ແນວແລ້ວ, ໄດ້ທາງແລ້ວ, ໃຜຊິເປັນແນວໃດກໍຊ່າງ, ບໍ່ເກັບນຳເຂົ້າມາຄິດ, ບໍ່ຢືນຢັນ, ບໍ່ຕັດສິນ, ບໍ່ເປັນຫຍັງອັນນັ້ນ, ແນ່ວແນ່ຕົງດິ່ງໄປກັບແນວທາງທີ່ເຈົ້າຂອງປະຕິບັດຕ່າງຫາກ. ນັ້ນແຫຼະ ຈຶ່ງບອກໄວ້ຢູ່ເລື້ອຍໆເດ້ ອັນນີ້ ຖ້າຈະສັດທາ ຢ່າມາສັດທາຄົນ, ໃຫ້ສັດທາແນວທາງ. ແນວທາງທີ່ເພິ່ນແນະນຳນັ້ນເອງ, ຈຶ່ງຮຽກວ່າເອົາທຳເປັນໃຫຍ່, ຕັ້ງໄວ້ໂດຍທຳນັ້ນເອງ. ອັດຕະສຳມາປະນິຕະ ຕັ້ງຕົນໄວ້ໂດຍຊອບທຳ, ໂດຍເອົາທຳນັ້ນແຫຼະເປັນໃຫຍ່ນະ. ທຳມາທິປະໄຕ ຄວາມເປັນໃຫຍ່ໂດຍທຳ, ແລ້ວກໍຕັ້ງຕົນໄວ້ເອງ, ຕັ້ງຕົນເອງໄວ້ໂດຍທຳ. ຍຶດໝັ້ນກັບແນວທາງປະຕິບັດຕ່າງຫາກ, ບໍ່ໄດ້ໃຫ້ມາຍຶດໝັ້ນກັບຄົນ, ຈັກວ່າລະ. ຖ້າຍຶດໝັ້ນກັບຄົນມັນຫວັ່ນໄຫວ. ແຫຼະ ຈັ່ງວ່າຖ້າຜູ້ໃດມີສັດທາໃນຕົວເອງ ແລະ ໃນຫຼັກທຳຕ່າງຫາກ, ກະໝ່ອງນີ້ເປັນໝ່ອງໃຫ້ໂອກາດທຸກໆຄົນທີ່ເມື່ອເຫັນວ່າຫົນທາງຄາລະວາດທີ່ປະຕິບັດໃຫ້ເຖິງທີ່ສຸດຂອງໂລກ, ທີ່ສຸດຂອງທຳໄດ້ນີ້ ເປັນຫົນທາງທີ່ຄັບແຄບ, ເຕັມໃຈເຂົ້າມາບວດເອງນະ. ແລ້ວກໍຄົນທີ່ຢາກບວດກໍບໍ່ຕ້ອງມີອີ່ຫຍັງມາມາກດອກ, ບັດປະຊາຊົນອັນໜຶ່ງ. ສ່ວນເຈົ້າພາບບວດມັນບໍ່ອຶດຜູ້ເປັນໃຫ້ດອກ, ມັນອຶດແຕ່ຄົນບວດເນາະ, ແມ່ນບໍ່? ມັນອຶດແຕ່ຄົນບວດ, ຫາຍາກຄົນທີ່ບວດ, ແຕ່ເຈົ້າພາບນີ້ຫຼາຍຢູ່. ແລະທີ່ຊິບວດຕໍ່ໄປນີ້ກໍມີອີກສາມ ທີ່ເຂົາເຈົ້າທອງຄຳຂໍບວດ ຂໍອຸປະສົມບົດໄດ້ແລ້ວ. ກໍໃຫ້ພໍ່ກອງຫາມື້ນັດອຸປະຊາເລີຍນະ, ຈັກໜ່ອຍມັນຊິໜີ. ແຕ່ວ່າຄົນມັນຊິໜີຊະຢ່າງນັ້ນນະ, ຕໍ່ໃຫ້ລັງຍັງໄງກໍໄມ່ຢູ່ດອກ, ຖ້າຄົນມັນຊິໄປເນາະ, ເປັນຈັ່ງຊັ້ນ. ແລະການໄດ້ຍິນໄດ້ຟັງທຳ ຄືຄວາມຈິງທີ່ເພິ່ນນຳອອກມາສະແດງ ເປັນເຫດແຫ່ງການຄິດ, ການຄິດເປັນເຫດແຫ່ງການໃຫ້ເຫັນແຈ້ງ, ຮູ້ແຈ້ງເຫັນຈິງຕາມຄວາມເປັນຈິງ ຫຼື ຮຽກວ່າຮອບຮູ້ໃນກອງສັງຂານ, ຮອບຮູ້ແລະຮູ້ຮອບໃນຄວາມຄິດ, ໃນຄວາມປຸງ, ໃນຄວາມແຕ່ງ, ໃນຄວາມເຫັນຕ່າງໆ ທີ່ມັນສາມາດເຮັດໃຫ້ເຈົ້າຂອງລົງໂຕລົງໃຈ, ເຊື່ອສະໜິດໃຈ ຫຼືວ່າເຊື່ອຕາມສິ່ງທີ່ຕົວເອງເຫັນ, ຍິນຍອມ ຍອມຮັບ ຍິນຍອມ ແລະ ຍອມຮັບ ແລ້ວກໍເຄົາລົບນັບຖື ແຕ່ວ່າເປັນການເຄົາລົບນັບຖືໂດຍຫົນທາງທຳເດ້ ບໍ່ແມ່ນເຄົາລົບນັບຖືຄົນ ໃຈບໍ່? ແລະ ຈຶ່ງບອກວ່າປັນຍາຄືຄວາມຮອບຮູ້ໃນກອງສັງຂານ ຄວາມຄິດປຸງແຕ່ງອັນໃດນີ້ເປັນເຫດເປັນປັດໄຈໃຫ້ສັດທັງຫຼາຍວຽນວ່າຍຕາຍເກີດ ເນຍ ມັນເປັນແບບນີ້ເນາະ ຄິດແບບນີ້ ພູດແບບນີ້ ກະທຳແບບນີ້ ຄົນເຮົາຊິເປັນໄປຕາມຄວາມຄິດແບບນີ້ ເມື່ອຄິດແບບນີ້ເກີດກໍ່ອາລົມແບບນີ້ ມີຄວາມຮູ້ສຶກພໍໃຈ ແລະ ບໍ່ພໍໃຈ ກະທ່ຽວໄປເກີດຕາມຄວາມພໍໃຈ ແລະ ບໍ່ພໍໃຈ ຄືອາລົມ ອາລົມ ສະຫຼຸບລວມຄຳວ່າອາລົມໃນພາກພາສາບາລີເພິ່ນວ່າອາສະວະຂະຍະ ຂະຍະນີ້ແປວ່າຂອງຖິ້ມ ຂອງເນົ່າ ຂອງເໝັນ ຂອງເສຍ ຂອງທີ່ໄມ່ຄວນຖືເອົາ ແຕ່ວ່າອາສະວະນີ້ແປວ່າອາລົມອັນຂ້ອງຢູ່ ຂ້ອງຢູ່ໃນຄວາມພໍໃຈ ແລະ ໄມ່ພໍໃຈນັ້ນເອງ ນີ້ແຫຼະເປັນເຫດເປັນປັດໄຈໃຫ້ສັດທັງຫຼາຍວຽນວ່າຍຕາຍເກີດ ເພາະອາສະວະຂະຍະອັນນີ້ ເປັນອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ຈາກຕາ ຫູ ຈະມູກ ລີ້ນ ກາຍ ຮູບ ລັກສະນະທ່າທາງບຸກຄົນ ສັດ ສິ່ງຂອງ ເຮັດໃຫ້ເຮົາພໍໃຈໝັ້ງ ບໍ່ພໍໃຈໝັ້ງ ເນຍ ຄຳວ່າເຮັດໃຫ້ ເຮົາເດ້ເປັນຜູ້ຄິດ ເປັນຜູ້ປຸງຜູ້ແຕ່ງຂຶ້ນມາເອງ ມັນບໍ່ແມ່ນມັນມາເຮັດໃຫ້ເດ້ ນັ້ນແຫຼະ ນີ້ຄືຄວາມຮອບຮູ້ໃນກອງສັງຂານ ປະຕິດຈະສົມບາດ ເຫດ ແລະ ປັດໄຈທັງຫຼາຍ ໃຫ້ໝູ່ສັດທັງຫຼາຍວຽນວ່າຍຕາຍເກີດ ອາລົມອັນຂ້ອງກ່ຽວຢູ່ໃນຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈນີ້ເອງ ຈຶ່ງຮຽກວ່າຂະຍະ ອາສະວະຂະຍະເດີ. ຕໍ່ມາກະຄວາມຮອບຮູ້ໃນກອງສັງຂານ ເຫດ ແລະ ປັດໄຈທັງຫຼາຍໃຫ້ສັດບໍ່ເກີດ ຄືຄວາມດັບ ດັບຈາກຄວາມຢາກນະ ແລະ ເມື່ອເຮົາມີຄວາມຮອບຮູ້ໃນຄວາມປຸງແຕ່ງໄປໃນທາງທີ່ບໍ່ເກີດບໍ່ດັບອີກແລ້ວ ປຸງແຕ່ງຄືກັນ ແຕ່ວ່າປຸງແຕ່ງໃນຄວາມບໍ່ເກີດບໍ່ດັບນັ້ນເອງ ເມື່ອມັນໝັ້ນໃຈແລ້ວ ລົງໃຈແລ້ວນະ ກະເພິ່ງປະຕິບັດຕາມ. ການປະຕິບັດບໍ່ໄດ້ຍາກດອກ ພຽງແຕ່ວ່າເຮົາຟັງໃຫ້ມັນເຂົ້າໃຈສາກ່ອນ. ນີ້ແຫຼະຈຶ່ງວ່າຮອບຮູ້ໃນກອງສັງຂານ ວິຊາຈະລະນະທັງຫຼາຍ ຫົນທາງປະຕິບັດ ຫົນທາງແຫ່ງຄວາມຮູ້ທັງຫຼາຍ ຟັງມັນເຂົ້າໃຈ ມັນເຂົ້າໃຈແລ້ວກໍວາງຈິດເປັນ ວາງຈິດຖືກຕ້ອງແລ້ວ ມັນບໍ່ໄດ້ຍາກເດ້. ຈຶ່ງວ່າເຮົາຈະພະຍາຍາມທຳຄວາມຄິດນີ້ ບໍ່ໃຫ້ມັນຄິດ ບໍ່ໃຫ້ມັນກໍ່ເກີດອາລົມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈ. ຈຶ່ງວ່າການປະຕິບັດທຳທັງເບິດ ທີ່ທຸກໆຄົນປະຕິບັດຢູ່ນັ້ນນະ ໃຫ້ເອົາຄວາມຮູ້ສຶກຂອງເຈົ້າຂອງເປັນຕົວວັດ. ຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ນັ້ນແຫຼະຕົວວັດມັນ ຮູ້ຈັກບໍ່? ຄວາມຮູ້ສຶກເປັນແຄ່ຄຳເວົ້າ ເອົາມາທຽບ ເອົາມາແທນຄຳວ່າ ຄວາມຮູ້ສຶກທີ່ໄມ່ມີຄວາມຮູ້ສຶກ. ເຂົ້າໃຈບໍ່ລະ? ຄວາມຮູ້ສຶກທີ່ບໍ່ມີຄວາມຮູ້ສຶກກໍມີເດ້. ມັນເວົ້າແຕ່ວ່າງມັ້ງ ປ່ອຍວາງມັ້ງ ບໍ່ມີອາລົມໃດໆເກີດຂຶ້ນມັ້ງ ຈຶ່ງຮຽກວ່າຄວາມຮູ້ສຶກທີ່ໄມ່ມີຄວາມຮູ້ສຶກ. ບໍ່ມີຜູ້ໃດມາວັດຄວາມຮູ້ສຶກເຮົາໄດ້ ນອກຈາກໂຕເຮົາເອງເດີ. ຈຶ່ງເອົາໂຕນີ້ເປັນເຄື່ອງວັດ ວັດໂຕເອງນັ້ນແຫຼະ ວັດຄວາມຮູ້ສຶກໂຕເອງແຫຼະ. ນີ້ຄືທີ່ສຸດຂອງແຕ່ລະຄົນ ແຕ່ລະຄົນຄືວ່າເປັນຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ໄມ່ມີຄວາມຮູ້ສຶກ ຈັກວ່າລະ. ນີ້ເປັນຕົວວັດ ຕົວສະຫຼຸບຂອງເຈົ້າຂອງເອງ ເປັນຄວາມວ່າງ ເພິ່ນກໍເວົ້າໄດ້ວ່າວ່າງມັ້ງ ບໍ່ເຂົ້າໄປຍຶດໝັ້ນຖືໝັ້ນມັ້ງ ຈັ່ງຊີ້ນະ ຫຼືເອີ້ນວ່າຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ເປັນຄຳແທນຊື່ໆດອກ ຄຳແທນຄຳເວົ້າ. ເພາະຜູ້ໃດປະຕິບັດເຂົ້າໄປເຖິງແລ້ວ ກໍຊິຮູ້ເອົາເອງ ກໍຊິອະທິບາຍຂະຫຍາຍຄວາມບອກຍາກຢູ່ດອກ. ເມື່ອຮູ້ເອງ ເຫັນເອງ ເຖິງເອງແລ້ວ ກໍຮູ້ເອງແລ້ວວ່າ ຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ມັນເປັນແບບໃດ. ຕົວນັ້ນແຫຼະ ຕົວວັດຕົວຂອງເອງ. ແລ້ວຈັ່ງວ່າຫົນທາງຂອງການປະຕິບັດອັນນີ້ ເຮົາເລືອກຫົນທາງໄດ້ຖືກຕ້ອງແລ້ວ ຈຶ່ງບອກທຸກຄົນນະ ທຳກຳມະຖານອັນໜຶ່ງ ຖານທີ່ຕັ້ງແຫ່ງການກະທຳທາງໃຈ. ກຳມະ ກຳມະນີ້ແປວ່າເຈດຕະນາທາງການກະທຳເດ້ ຈຶ່ງເອີ້ນວ່າເປັນຕົວກຳ. ເຈດຕະນາໃນການກະທຳເດ້ ຕົວກຳແທ້ໆມັນ. ເພາະເຈດຕະນາທັງຫຼາຍຍ່ອມມີຄວາມຮູ້ສຶກ ຈັກວ່າລະ ພໍໃຈ ແລະ ໄມ່ພໍໃຈທີ່ຈະກະທຳ. ແຕ່ວ່ານີ້ເຮົາເປັນຄວາມຮູ້ສຶກພໍໃຈໃນທາງທີ່ຈະກະທຳ ເພື່ອຈະລະຄວາມໄມ່ພໍໃຈ ຈັກວ່າລະ. ຈຶ່ງວ່າໃຫ້ທຸກຄົນທຳກຳມະຖານອັນໜຶ່ງເປັນເຄື່ອງຢູ່. ຫຼວງພໍ່ຈຶ່ງແນະນຳ ແຕ່ວ່າໃຫ້ທຸກຄົນນັ້ນນະ ອານາປານະສະຕິ ໃຫ້ທຸກຄົນນະຢູ່ກັບລົມຫາຍໃຈຂອງເຈົ້າຂອງເອງ ທຳຄວາມຮູ້ສຶກໂຕ ທຳຄວາມຮູ້ສຶກໃນຮູດັງເຈົ້າຂອງເອງ ທຳຄວາມຮູ້ສຶກວ່າຫາຍໃຈເຂົ້າຫາຍໃຈອອກຢູ່ຈັ່ງຊັ້ນ. ທີ່ເວົ້າອີກແບບໜຶ່ງກໍວ່າ ຈະເລີນຊານ ຊົງຊານ ທຳສະມະຖະ ແລະ ວິປັດສະນາໄປພ້ອມກັນກໍໄດ້. ອານາປານະສະຕິກໍຕ້ອງອາໄສກາຍ ລົມຫາຍໃຈເປັນກາຍໃນກາຍອັນໜຶ່ງ ເວທະນາໃນເວທະນາ ຫຼືເວທະນານອກ ແລະ ເວທະນາໃນ ມັນກໍເກີດໃຫ້ເຮົາຮູ້ເອງ. ຈິດເປັນໂຕຄຸມຢູ່ແລ້ວ ຈຶ່ງຮຽກວ່າຈິດໃນຈິດ ມັນຄຸມໄວ້ເບິດຢູ່ແລ້ວ. ຄຳວ່າທຳ ບັດນີ້ກາຍ ເວທະນາ ຈິດ ທຳ ທຳຄືສິ່ງທັງຫຼາຍທັງປວງທີ່ເກີດຂຶ້ນກັບເຮົາ ບໍ່ວ່າຈະເປັນການເຫັນທາງຕາ ໄດ້ຍິນທາງຫູ ຈະມູກ ລີ້ນ ກາຍ ກະທົບສຳຜັດ ຮູ້ສຶກໃດໆທັງສິ້ນກໍແລ້ວແຕ່ ຄຳວ່າທຳ ທຳທັງເບິດ ທຳຄືສິ່ງທັງຫຼາຍທັງປວງນະ ຄືຄວາມຈິງຂອງສິ່ງທັງຫຼາຍທັງປວງທີ່ເຮົາກະທົບສຳຜັດຮູ້ສຶກ. ໂຕທີ່ຊິຢຸດໄດ້ນັ້ນນະ ຢຸດສິ່ງທັງປວງທັງຫຼາຍໄດ້ກໍຄືຄວາມໄມ່ເຂົ້າໄປຄິດ ແຕ່ວ່າອາໄສລົມຫາຍໃຈນັ້ນເດ້ສາກ່ອນ. ເຮົາຊິເອົາຄວາມຄິດຢຸດຄວາມຄິດເລີຍ ມັນກໍຢຸດບໍ່ໄດ້. ສ່ວນຄວາມຄິດທັງຫຼາຍ ຮຽກວ່າເປັນກອງສັງຂານ ຫຼືວ່າຄວາມຮັບຮູ້ໃນກອງສັງຂານ ເຫັນທາງ ເຫັນທາງຂອງສັດທັງຫຼາຍທ່ຽວວຽນວ່າຍຕາຍເກີດ ຈຶ່ງວ່າປະຕິດຈະສະມຸບາດ ເຫດ ແລະ ປັດໄຈທັງຫຼາຍ ທີ່ສັດທັງຫຼາຍທ່ຽວວຽນວ່າຍຕາຍເກີດ ເພາະສິ່ງນີ້ມີ ສິ່ງນີ້ຈຶ່ງມີນະ ເພາະຄວາມໄມ່ຮູ້ໃນຄວາມໂລບ ຄືຄວາມຢາກໄດ້ ຢາກດີ ຢາກມີ ຢາກເປັນ ໂດຍໃຊ້ທາງ ໝາຍເຖິງວ່າເປັນມິດສາທິດຖິນັ້ນເອງ. ໂລບຢາກໄດ້ ເກີດຄວາມແຍ່ງຊິງເອົາ ກົນໂກງເອົາ ຂ້າເອົາ ລັກເອົາ ປຸ້ນຈີ້ເອົາ ນີ້ຄືອະວິຊຊາ. ແຕ່ວ່າເຮົາຢາກຫາລ້ຽງຊີບໂດຍສຸຈະລິດ ຈຶ່ງຮຽກວ່າສຳມາທິດຖິເດ້ ມັນຄົນລະຢ່າງກັນຢູ່ເດີ. ຢາກເໝືອນກັນ ແຕ່ໄມ່ເໝືອນກັນ. ຄົນທີ່ຢາກໄດ້ຈົນສັ່ນ ຈົນເຮັດອີ່ຫຍັງໄດ້ເບິດທຸກຢ່າງໃນການບຽດບຽນ ທຳລາຍບຸກຄົນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ນີ້ຮຽກອະວິຊຊາ ນີ້ຮຽກວ່າໂລບ. ບໍ່ໄດ້ຄືຢາກໂດຍການທີ່ວ່າເຮົາມີຮ່າງກາຍຊີວິດ ແລະ ຄອບຄົວ ຫຼືຫຍັງກໍແລ້ວແຕ່ທີ່ພໍໄດ້ຮັບຜິດຊອບຢູ່ ແຕ່ວ່າຫາຢູ່ຫາກິນໄປໂດຍໄມ່ບຽດບຽນທຳຮ້າຍບຸກຄົນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ເນີ້ຍ ເປັນການສຳມາອາຊີໂວ ອັນນີ້ຫາກິນໂດຍສຸຈະລິດ. ຄົນທີ່ຫາກິນແບບນີ້ແລ້ວ ຍ່ອມໄມ່ມີຄວາມເດືອດຮ້ອນ ກ່ອນທີ່ຈະທຳ ຂະນະທຳ ແລະ ຫຼັງທຳນະ ມັນບໍ່ຕິດຕາມມາ ກຳ ອະກຸສົນລະກຳໂຕນີ້ບໍ່ຕິດຕາມມາ ມັນບໍ່ກັງວົນ. ແຕ່ຄົນໄປລັກມານັ້ນນະ ມັນຊິກັງວົນພາຍຫຼັງເດ້ ເລີ່ມກັງວົນແຕ່ທີແລກທີ່ໄປລັກເອົາຂອງເຂົາພຸ້ນລະ ລັກມາແລ້ວກໍກັງວົນອີກ ໃນຂະນະລັກຢູ່ກໍກັງວົນອີກ ຊິເອົາມາໃຊ້ກໍຕ້ອງແອບໃຊ້ ລັກໃຊ້ ລີ້ໃຊ້ ບໍ່ຕ້ອງເອົາຍາກ ບໍ່ຕ້ອງເອົາໄກກໍໄດ້. ຄືເຮົາໄປຂຶ້ນບ້ານໃໝ່ ຫຼືແຕ່ງງານ ໄປງານແຈກເຂົ້າຜູ້ໃດຜູ້ໜຶ່ງຈັ່ງຊີ້ ເຮົາເຫັນເກີບ ໂອ້ຍ ຄືງາມແທ້ ກູຢາກໄດ້ ຮ້ອນຂຶ້ນມາແລ້ວ ເຫັນບໍ່ນີ້ ຮ້ອນໃຈຂຶ້ນມາແລ້ວ ຢາກໄດ້ ຫຼຽວພຸ້ນຫຼຽວພີ້ ນີ້ ຫຼຽວພຸ້ນຫຼຽວພີ້ ຜູ້ນັ້ນຜູ້ນີ້ ເຈົ້າຂອງມັນຢູ່ໃສນໍເດ້ ເບິ່ງຮອດພີ່ນ້ອງເຈົ້າຂອງເກີບພຸ້ນລະ ເຂົ້າໃຈວ່າລະ ເບິ່ງໄປເບິ່ງມາລະ ພໍແຕ່ໄດ້ປັບລະຟ້າວໜີລຸບໆໆໄປເດ້ ແລ້ວເອົາໄປເຊື່ອງໄວ້ເຮືອນນັ້ນແຫຼະ ແລ້ວກໍໄປໃສ່ລອງເບິ່ງ ໃສ່ລອງເບິ່ງ ຊັ້ນຍ່າງໄປນີ້ ໂອ້ຍ ພໍດີຄັກ ແລ້ວເອົາຖອດໄວ້ເດ້ບາດນີ້ ອອກມາຢູ່ຂ້າງນອກ ພໍດີພີ່ນ້ອງເກີບນັ້ນນະ ມັນຍ່າງມາເນາະ ຕົກໃຈໜ້າລ້າຂຶ້ນເດ້ ຄວາມຮູ້ສຶກອັນນີ້ຕົວເຈົ້າຂອງບໍ່ໄດ້ດອກ ເຂົ້າໃຈວ່າລະ ຄວາມຮູ້ສຶກນີ້ ໂອ້ຍ ມາຫຍັງນໍ ບໍ່ໄດ້ຮູ້ເດ້ວ່າຊິມາຫຍັງ ຄິດແຕ່ຢ່າງດຽວທີ່ເຈົ້າຂອງເຄີຍທຳຜິດນັ້ນແຫຼະ ວ່າມັນຊິມາທວງເກີບ ກູເຫັນມຶງເອົາເກີບອ້າຍກູໄປ ຈັ່ງຊີ້ນາ ແມ່ນບໍ່ລະ? ບໍ່ຕ້ອງອີ່ຫຍັງມາກຂະໜາດນັ້ນດອກ ນີ້ແຫຼະ ຈັ່ງວ່າເຮົາຕົວະຄວາມຮູ້ສຶກເຈົ້າຂອງເອງບໍ່ໄດ້. ຄັນຜູ້ໃດຢາກພົ້ນຈາກຄວາມບໍ່ມາເກີດອີກ ກະພະຍາຍາມຟັງທຳດູໆເອົາເດີ ຟັງທີ່ຫຼາຍໆອົງທີ່ເພິ່ນສະແດງກ່ຽວກັບຫົນທາງ ແລະ ວິທີທາງທີ່ຈະເຮັດໃຫ້ເຮົາອອກຈາກຄວາມບໍ່ເກີດ, ທີ່ເຮັດໃຫ້ເຮົາອອກຈາກອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ, ທີ່ເຮັດໃຫ້ເຮົາອອກຈາກຄວາມຢາກໄດ້ນັ້ນແຫຼະ. ເພິ່ນກໍຊິສະແດງໃນອະລິຍະສັດສີ່ມັ້ງ ທຸກ ທຸກເກີດຈາກຫຍັງ ແລະ ທຸກກັບອີ່ຫຍັງ? ສາເຫດທຸກກໍຄືຫຍັງ? ສາເຫດທຸກຄືຄວາມຢາກໄດ້ແບບໃດ? ໂລບແບບໃດ? ລັກແບບໃດ? ນັ້ນແຫຼະ ຫົນທາງແຫ່ງຄວາມດັບທຸກ ມັກມີອົງແປດເນີ້ຍ ແລ້ວກໍທຸກທີ່ດັບໄປ ດັບແບບໃດ? ນະ ລັກສະນະນັ້ນ. ສະນັ້ນຈຶ່ງໃຫ້ທຸກຄົນນັ້ນຫາວິຫານ ວິຫານແປວ່າທີ່ຢູ່ ແຕ່ວ່າວິຫານນີ້ເປັນວິຫາລະທຳ ຄວາມຈິງຂອງຄວາມຮູ້ສຶກອັນຄວນທີ່ຢູ່. ຈະບອກວ່າໃຫ້ຫາທີ່ຢູ່ແຫ່ງຄວາມຮູ້ສຶກຂອງເຈົ້າຂອງເອງ. ຄຳວ່າຄວາມຮູ້ສຶກນີ້ ຂໍໃຫ້ເປັນຄວາມຮູ້ສຶກອັນເປັນອຸເບກຂານະ. ຄວາມຮູ້ສຶກອຸເບກຂາກໍມີເດ້ ຝຶກເອົາສາກ່ອນຈັ່ງຊິຮູ້. ແລ້ວກໍເລີຍອຸເບກຂາເປັນຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ພຸ້ນນະ. ເຂົ້າໄປຮູ້ເທົ່າທັນໃນຄວາມເຫັນຄວາມຄິດປຸງແຕ່ງເຂົ້າໄປ ແຕ່ເຮົາໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ. ຂາດປາສຈາກຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ, ໝົດຄວາມຍິນດີໃນໂລກພຸ້ນລະ. ກໍເລີຍວ່າທຸກຄົນໃຫ້ຢູ່ກັບລົມຫາຍໃຈ, ໃຫ້ຝຶກເອົາອານາປານະສະຕິນັ້ນແຫຼະ, ຮູ້ລົມເຂົ້າ ຮູ້ລົມອອກ. ແລ້ວເມື່ອຮູ້ລົມເຂົ້າ ຮູ້ລົມອອກແລ້ວ ພຽງເຮົາບໍ່ຄິດບໍ່ນຶກເຖິງບຸກຄົນ ສັດ ສິ່ງຂອງໃນອະດີດ ອະນາຄົດ ຫຍັງກໍແລ້ວແຕ່, ຄວາມຮູ້ສຶກອັນໜຶ່ງຊິເກີດຂຶ້ນ ຄືອາການນິ້ມໆ ໜ່ວງໆ ຢູ່ກາງໜ້າຜາກ ທີ່ເອີ້ນວ່າປີຕິ. ມັນຫຼາຍ ກໍເລີຍວ່າຈັບຈຸດອຸນາໂລມຊະ, ເອົາຕົວນີ້ເປັນວິຫານະທຳ, ເປັນເຮືອນທີ່ຢູ່ແຫ່ງໃຈ ແຫ່ງຄວາມຮູ້ສຶກຂອງຕົວເອງ, ອັນເປັນຄວາມຮູ້ສຶກທີ່ອຸເບກຂາ ເພື່ອທີ່ຈະເຫັນລຶກລ້ຳເຂົ້າໄປໃນອີກ, ເຂົ້າໄປທາງໃນຍິ່ງກວ່ານັ້ນອີກ, ກໍຈະເຫັນຄວາມຄິດຂອງເຮົາ, ເພາະທຸກສິ່ງທຸກຢ່າງເກີດຂຶ້ນຈາກຄວາມຄິດ. ສັດທັງຫຼາຍວຽນວ່າຍຕາຍເກີດເພາະວ່າຄວາມຄິດ, ຄິດນຶກປຸງແຕ່ງ ຢາກໄດ້ ຢາກດີ ຢາກມີ ຢາກເປັນ, ກໍ່ເກີດອາລົມຄວາມຮູ້ສຶກໃນຄວາມພໍໃຈ. ເມື່ອມີສິ່ງກະທົບຂັດຂວາງ ໄມ່ພໍໃຈເກີດ. ນີ້ແຫຼະ ຈຶ່ງວ່າເທັກນິກຂອງການທີ່ຊິຫຼຸດພົ້ນຈາກວັດຕະສົງສານອັນນີ້ໄດ້ ກໍຄືການບໍ່ຄິດນັ້ນເອງ. ເຮັດຈັ່ງໃດຊິບໍ່ຄິດ? ກໍເຮັດຈັ່ງຊີ້ລະ, ເຮັດຢູ່ໃນລົມນີ້ລະ. ຮູ້ລົມເຂົ້າ ຮູ້ລົມອອກ, ອາການປີຕິເກີດຂຶ້ນລະຫວ່າງກາງຄິ້ວ ນິ້ມໆ ໜ່ວງໆ ຫຼືກາງໜ້າຜາກນັ້ນແຫຼະ. ກໍຢູ່ກັບແຄ່ຄວາມຮູ້ສຶກນີ້, ແຕ່ຄວາມຮູ້ສຶກນີ້ມັນຫາຍ, ດຶງເຂົ້າມາລົມໃໝ່ປັບ, ເຮັດດູເຂົ້າ ດູເຂົ້າ ມັນກໍຮູ້ທັນລະ, ດູເຂົ້າ ເລື້ອຍເຂົ້າ ເລື້ອຍເຂົ້າ. ບາດນີ້ສຳລັບຜູ້ທີ່ລົງມືປະຕິບັດແລ້ວນະ, ຜູ້ໃດຈັບຈຸດອຸນາໂລມເປັນແລ້ວ, ຊົງຊານເປັນແລ້ວ, ຈະເລີນຊານເປັນແລ້ວນະ, ສິ່ງໃດສິ່ງໜຶ່ງເກີດຂຶ້ນກະຊ່າງ, ຢ່ານຳເຂົ້າມາຄິດ. ນີ້ແຄ່ນີ້ເອງເດ້. ຕາເຮົາຊິໄປເຫັນບຸກຄົນ ສັດ ສິ່ງຂອງໂດຍພາຍນອກ ຄືເຮົາເຫັນກັນຢູ່ດຽວນີ້ ກໍບໍ່ຕ້ອງຄິດຫຍັງເລີຍ, ຮູ້ຢູ່ກັບລົມຢ່າງດຽວ. ໂດຍພາຍໃນ ບາດນີ້ ຕາເຮົາເຫັນສິ່ງທີ່ເປັນທິບ ມັນຜຸດເກີດຂຶ້ນເອງກະຊ່າງ, ເທັກນິກມັນກະອັນເກົ່າກັນ, ພຽງແຕ່ໄມ່ນຳເຂົ້າມາຄິດ. ປ່ອຍຜ່ານ ປ່ອຍຜ່ານນີ້ແໝ. ເນຍ ບຸກຄົນທີ່ຝຶກໄປແລ້ວ ເຮັດໄປແລ້ວເດີ, ປ່ອຍຜ່ານຢ່າງດຽວ, ຢ່ານຳເຂົ້າມາຄິດ. ມີແຄ່ນີ້ໜຶ່ງ ອັນຊິລະໄດ້ຈິງນັ້ນນະ. ບໍ່ນຳເຂົ້າມາຄິດ, ເຮັດຈັ່ງໃດມັນຊິບໍ່ຄິດ? ລົມຫາຍໃຈນັ້ນແຫຼະ, ຮູ້ລົມເຂົ້າ ຮູ້ລົມອອກ, ຮູ້ລົມເຂົ້າ ຮູ້ລົມອອກ, ອາການປີຕິເກີດຂຶ້ນນິ້ມໆ ໜ່ວງໆ ໜ່ວງໄປເລື້ອຍໆ. ມັນກໍເກີດຄວາມເຄີຍຊິນເຂົ້າ ຊິນເຂົ້າ, ມັນກໍລະຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກຕ່າງໆ ມັນກໍລະໄດ້ທັງຕົວ. ເປັນຄວາມຮູ້ສຶກທີ່ໄມ່ມີຄວາມຮູ້ສຶກ. ບຸກຄົນຜູ້ໃດເຂົ້າໄປເຖິງແລ້ວ ແມ້ສ່ຽວຂະນະໜຶ່ງ ມັນຈຳບໍ່ລືມດອກ, ມັນຊິຫາວິທີທາງເຂົ້າໃຫ້ເຖິງໃຫ້ໄດ້ຢູ່ແລ້ວແຫຼະ. ນັ້ນແຫຼະ ຈັ່ງວ່າຄົນທີ່ເຮັດເປັນແລ້ວ ບາດນີ້ຫຼາຍໆຢ່າງທີ່ມັນເກີດຂຶ້ນລະຫວ່າງຮ່າງກາຍເຮົາເອງ, ມີການໂຍກ ການສັ່ນ, ມີຄວາມຮູ້ສຶກອັນອື່ນເກີດພາຂຶ້ນມາ, ມີຂົນຫົວລຸກ, ມີການໂຍກ, ມີມືສະບັດ, ມີຫາຍໃຈຕີບ ຫາຍໃຈຕັນ, ມີເຫັນລົມເຂົ້າເປັນຄວັນໆ ເປັນນວນໆ ສີຂາວໄຫຼເຂົ້າໄຫຼອອກກະຊ່າງ, ຢ່າຄິດ. ນີ້ເທັກນິກມັນ ເຫັນບໍ່ລະ? ຢ່າຄິດວ່າມັນຄືຫຍັງ ຄືເປັນແບບນັ້ນ ຄືເປັນແບບນີ້, ປ່ອຍຜ່ານ ປ່ອຍຜ່ານຕະຫຼອດ. ກະທົບແຄ່ຮູ້ສຶກ ໄມ່ຄິດໄມ່ນຶກ ນີ້ແໝ. ຟັງຄຳນີ້ໃຫ້ດີໂລດ, ກະທົບແຄ່ຮູ້ສຶກ ແຕ່ໄມ່ຄິດໄມ່ນຶກ ນີ້ແໝ. ຄຳວ່າກະທົບທາງຕາ ກໍຄືເຫັນອີ່ຫຍັງແປກໆ, ບໍ່ວ່າຊິພູດຜີປີສາດ ເທວະດາ ອິນ ພົມ ພະຍານາກ ພະຍາງູ ພະຍາຄຸດ ຫຍັງກໍແລ້ວແຕ່ ຫຼືສຽງອີລຶກຄຶກຄັກຫຍັງຂຶ້ນມາກໍຕາມ, ສຽງຮ້ອງ ສຽງຫວີດ ສຽງຫວິວ ສຽງສວດມົນ ສຽງຫຍັງກໍແລ້ວແຕ່, ເທັກນິກມັນຢ່າງດຽວຄືໄມ່ນຳເຂົ້າມາຄິດນະ. ຄວາມຮູ້ສຶກທາງກາຍ ອັນເປັນຂົນລຸກຂົນພອງ ອັນໂຍກ ອັນມືສະບັດ ອັນຫາຍໃຈບໍ່ເຂົ້າ, ຢ່ານຳເຂົ້າມາຄິດ, ລະທັນທີ ໂດຍຢູ່ກັບລົມນັ້ນແຫຼະ. ຖ້າມັນຊິອອກໄປຄິດປັບ ດຶງເຂົ້າລົມພັບໂລດ, ມັນຍັງຊິຄ່ອຍໆເປັນໄປດອກ. ເຮັດເທື່ອດຽວບໍ? ເຮັດເປັນລ້ານໆເທື່ອພຸ້ນເດ້ ທີ່ເຮັດມາຢູ່ນີ້, ບໍ່ໄດ້ເຮັດເທື່ອດຽວເດ້. ເອົາ ມຶງເປັນແບບນີ້ ກູກໍທົດລອງຈັບໄປຈັບມາ ມັນກໍຢູ່ຂອງມັນເອງ. ຈັບຫຍັງ? ຈັບຄວາມຄິດ, ຈັບຄວາມຄິດຍັດໃສ່ລົມ ເຂົ້າໃຈບໍ່? ກໍເອົາຄວາມຄິດຈັບຄວາມຄິດນີ້ແຫຼະ, ຈັບຍັດໃສ່ລົມນີ້ເອງ, ດຶງເຂົ້າລົມຢ່າງດຽວ ບໍ່ໄດ້ສົນຢ່າງອື່ນ. ເຮັດໄປເຮັດມາມັນກໍວ່າງ, ມັນກໍວ່າງຂອງມັນເອງຕົວະ. ນັ້ນແຫຼະ ສັກວັນໜຶ່ງກໍຕ້ອງໄດ້ ຖ້າເຮົາເຮັດນະ. ທຸກຄົນມີຄວາມສາມາດສະເໝີກັນເດີ, ເກີດເປັນຄົນສະເໝີກັນແລ້ວ. ຈະໄປເວົ້າເລື່ອງບາລະມີບໍ່ເຖິງ ຂ້ອຍຍາກຢູ່, ມັນເຮັດໄດ້ຕະຫຼອດເວລາເດີ, ປະຕິບັດທຳເດີ. ມັນບໍ່ແມ່ນຊິມານັ່ງເປັນທ່າທາງ, ບໍ່ແມ່ນຊິມານັ່ງຫຼັບຕາແບບນັ້ນແບບນີ້, ມັນບໍ່ໄດ້ໄປແປງຟັນອາບນ້ຳດອກ, ກິເລດກໍເລີຍ ແມ່ນບໍ່? ຄວາມຢາກໄດ້ ຢາກດີ ຢາກມີ ຢາກເປັນ, ອາລົມທີ່ເວລາມັນໂມໂຫນີ້ແໝ ມັນສູນໃສ່ກັນນີ້ແໝ, ມັນບໍ່ໄດ້ໄປແປງຟັນອາບນ້ຳ, ມັນບໍ່ໄດ້ໄປຫາດອກໄມ້ຂັນຫ້າມາສະມາທານຄວາມໂມໂຫເດ້, ສະມາທານຄວາມສູນຄົນໃຫ້ກັນ ມັນມີຢູ່ບໍ່? ກໍບໍ່ມີອີກ, ແລ້ວມັນກໍບໍ່ມີທ່າອີກ. ບໍ່ວ່າຊິເປັນຢືນ ເດີນ ນັ່ງ ນອນ ແລ່ນຢູ່ ມັນກໍສູນໃຫ້ກັນໄດ້ ແມ່ນບໍ່ລະ? ທຳມະໂຕນີ້ກໍຄືກັນ ມັນກໍຕ້ອງເກີດໃຫ້ມັນທັນກັນໄດ້ຕະຫຼອດເວລາຄືກັນຕົວະ. ນັ້ນແຫຼະ ເຮັດຫຍັງຢູ່ກໍຊ່າງ ບາດນີ້ ຖ້າມັນມີເວລາຫາຍໃຈ ມັນຕ້ອງມີແໝເນາະ ແຕ່ວ່າມັນບໍ່ສົນໃຈຊື່ໆ ມັນເລີຍບໍ່ຮູ້ວ່າເຈົ້າຂອງຫາຍໃຈ. ຄົນຫຼາຍຄົນຢູ່ໃນນີ້ບໍ່ຮູ້ວ່າເຈົ້າຂອງຫາຍໃຈເນາະ ແລ້ວກໍບໍ່ຢູ່ກັບເຈົ້າຂອງອີກ ເອົາຄວາມຄິດໄປຢູ່ກັບບຸກຄົນ ສັດ ສິ່ງຂອງ ຄວາມຢາກໄດ້ ຢາກດີ ຢາກມີ ຢາກເປັນ ຄວາມລ່ຳຄວາມລວຍ ປຸງແຕ່ງໄປ ອັນນັ້ນໂຕເກີດ ເຂົ້າໃຈບໍ່ລະ? ເລີຍບອກວ່າ ເນຍ ບາດນີ້ເຮັດຢູ່ທ່າໃດກໍໄດ້ ພະຍາຍາມມາຮູ້ໂຕເອງແດ່ ຮູ້ສຶກຕົວທົ່ວພ້ອມຢູ່ກັບລົມຫາຍໃຈເຂົ້າ ລົມຫາຍໃຈອອກ ມັນກໍຄ່ອຍໆດັດແປງຝຶກຝົນມັນໄປເອງຫັ້ນແຫຼະ. ເຮົາມີໜ້າທີ່ດຽວ ຮູ້ລົມຫາຍໃຈເຂົ້າອອກ ນອກນັ້ນມັນຊິເປັນຂອງມັນເອງ ແລະ ສະຕິນີ້ ຄຳວ່າສະຕິ ຫຼື ຜູ້ຮູ້ ຫຼື ປັນຍາຕ່າງໆນັ້ນນະ ມັນກໍຊິເປັນຂອງມັນຂຶ້ນມາເອງດອກ ເຮົາກໍຊິຮູ້ຂອງເຮົາເອງດອກ. ນັ້ນແຫຼະ ຢືນເດີນນັ່ງນອນ ທຳການທຳງານ ຟັງພູດຄິດທຳຂຽນ ໄດ້ທັງເບິດເດີ ໄດ້ເບິດທຸກຮູບແບບ ບໍ່ແມ່ນມານັ່ງຫຼັບຕາເດ້ ຄຳວ່າສະມາທິນີ້. ແປຄຳວ່າສະມາທິໃຫ້ທຸກຄົນເຂົ້າໃຈນະ ຈິດຕັ້ງໝັ້ນໃນຄວາມສະຫງົບ. ຄຳວ່າຈິດຕັ້ງໝັ້ນນັ້ນນະ ມັນຕັ້ງໝັ້ນໃນລົມນີ້ແຫຼະ ມັນເລີຍບໍ່ຄິດແນວອື່ນ ມັນເລີຍສະຫງົບ. ສະຫງົບຈາກຫຍັງ? ສະຫງົບຈາກຄວາມຄິດປຸງແຕ່ງໃນບຸກຄົນ ໃນສັດ ໃນສິ່ງຂອງ ໃນດິນຟ້າອາກາດ ໃນລົມຮ້ອນລົມໜາວ ຝົນຕົກ ຟ້າຮ້ອງຟ້າເຫຼື້ອມ ຈັ່ງຊີ້ແໝ ບໍ່ຄິດບໍ່ນຶກແໝ ແຕ່ວ່າມັນຢູ່ໃນລົມແໝ. ຄວາມຮູ້ສຶກມັນຊິເກີດຂຶ້ນໄດ້ຈັ່ງໃດ? ນີ້ແຫຼະເປັນຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ຈັກບໍ່ລະ? ຄວາມຮູ້ສຶກມັນເກີດໄດ້ ເພາະວ່າເຮົາໄປຄິດນຶກປຸງແຕ່ງ ແລ້ວເກີດອາລົມກ້າມັ້ງ ກົວມັ້ງ ແມ່ນບໍ່ລະ? ນັ້ນແຫຼະ ເທັກນິກຂອງການໃຊ້ຊີວິດ ຄືເປັນຜູ້ໄມ່ມີຄວາມກົວ. ຖ້າບໍ່ມີຄວາມກົວ ມັນກໍຕ້ອງບໍ່ມີຄວາມຄິດເທົ່ານັ້ນແຫຼະ. ເອົາລົມ ເຂົ້າໃຈບໍ່? ເອົາລົມໄວ້ ນີ້ແຫຼະ ຢູ່ໃນກາຍ ຢູ່ໃນເວທະນາ ຢູ່ໃນຈິດ ອັນນີ້ເຮົາກໍຊິເຫັນສິ່ງທັງປວງທີ່ເກີດດັບ ເກີດດັບເທົ່ານັ້ນ. ນີ້ລະທຳ ກາຍ ເວທະນາ ຈິດ ທຳ. ຜູ້ໃດຢູ່ໃນອານາປານະສະຕິໄດ້ ລົມຫາຍໃຈນັ້ນແຫຼະ ດຽວຊິບໍ່ເຂົ້າໃຈອີກ. ຜູ້ໃດຮູ້ລົມເຂົ້າ ຮູ້ລົມອອກ ຝຶກເອົາ ຝຶກເອົາ ນັ້ນແຫຼະເປັນອົງແຫ່ງການຕັດສະຮູ້. ເມື່ອມີສະຕິປະກອບຢູ່ກັບລົມຫາຍໃຈເຂົ້າຫາຍໃຈອອກ ອາການປີຕິຍ່ອມເກີດຂຶ້ນ. ເມື່ອປີຕິເກີດຂຶ້ນ ປັດສັດທິຍ່ອມເກີດຂຶ້ນ ຄວາມສະຫງົບເຢັນ ປັດສັດທິ ຈັກບໍ່ລະ? ກໍຂຶ້ນຊື່ວ່າເປັນຜູ້ມີຈິດຕັ້ງໝັ້ນ. ຈິດຕັ້ງໝັ້ນຄືບໍ່ຄິດບໍ່ນຶກເຖິງໃຜ ບຸກຄົນ ສັດ ສິ່ງຂອງ ອັນເປັນອະດີດອະນາຄົດ ມັນບໍ່ປຸງ ມັນບໍ່ແຕ່ງໄປແລ້ວ. ເມື່ອມີຈິດຕັ້ງໝັ້ນແລ້ວກໍຂຶ້ນຊື່ວ່າອຸເບກຂາ ຈັກບໍ່ລະ? ຕັດສະຮູ້ ນັ້ນແຫຼະ. ຄຳວ່າຕັດສະຮູ້ບໍ່ແມ່ນວ່າແຕ່ຊິໃຫ້ພະພຸດທະເຈົ້າຜູ້ດຽວເດ້. ຫຼາຍຄົນຍັງເຂົ້າໃຈຜິດຢູ່ເດ້. ພຸດທະກໍຊິວ່າພຸດທະເຈົ້າຜູ້ດຽວ. ພຸດທະແປວ່າຮູ້ຕື່ນເບີກບານ, ຮູ້ເທົ່າທັນແລ້ວມັນກໍຕື່ນຫັ້ນຕົວະ. ມັນກໍບໍ່ຫຼົງໄຫຼຄິດໄປຕາມສິ່ງທີ່ມາກະທົບກະທົ່ງນະ. ຕັດສະຮູ້ກໍພວກເຮົາກໍຕັດສະຮູ້ໄດ້ ເຂົ້າໃຈບໍ່ລະ? ບໍ່ແມ່ນຕັດສະຮູ້ສຳມາສຳໂພທິຍານຄືເພິ່ນດອກ, ແຕ່ວ່າຕັດສະຮູ້ ຮູ້ແຈ້ງເຫັນຈິງຕາມຄວາມເປັນຈິງ ໂດຍອະວິຊຊາຖືກລະ ຖືກເລາະ ຖືກຖອນ ຖືກຮື້ ທັນຄວາມຄິດນັ້ນແຫຼະ. ພວກເຈົ້າຢ່າໄປຄິດຍາກເດີ. ອັນໃດອັນໜຶ່ງທີ່ເຮົາຮູ້ເທົ່າທັນຄວາມຄິດເຈົ້າຂອງ, ມຶງຄິດໄປແລ້ວເນາະ, ດຶງເຂົ້າມາລົມປັບ, ນັ້ນແຫຼະຮູ້, ນັ້ນແຫຼະລະ, ຮູ້ຈັກບໍ່ລະ? ນັ້ນແຫຼະ ເຮັດໄປເລື້ອຍໆ ມັນເປັນຂອງບໍ່ຍາກ. ດຳນາຢູ່ກໍເຮັດໄດ້, ກ່ຽວເຂົ້າຢູ່ກໍເຮັດໄດ້ເດີ. ບໍ່ແມ່ນຍາມມັນຕອນນີ້, ຍາມນີ້ຍາມປູກຜັກ, ປູກຜັກເດີ, ຫວ່ານຝຸ່ນຫວ່ານປຸຍ ຂຸດຂີ້ໝູເໝັນຂີ້ໄກ່ຢູ່ ເພິ່ນກໍໃຫ້ມັນຮູ້, ເຂົ້າໃຈບໍ່ລະ? ມັນງ່າຍໆໜຶ່ງເດ້, ມັນບໍ່ໄດ້ກ່ຽວກັບລັກສະນະທ່າທາງໃນການນັ່ງ ໃນການຕ້ອງເດີນ, ເຂົາເຈົ້າຝຶກອັນນັ້ນ. ນັ້ນແຫຼະ ສຳລັບຄົນທີ່ມີວິຫາລະທຳແລ້ວ ຫຼືວ່າຈັບຈຸດອຸນາລົມໄດ້ແລ້ວ ຫຼືຊົງຊານຈະເລີນຊານອັນນີ້ໄດ້ແລ້ວ, ແມ່ນຫຍັງເກີດຂຶ້ນກໍຊ່າງເດີ, ບໍ່ວ່ານອກ ບໍ່ວ່າໃນ. ຄຳວ່ານອກຄືຕາເຫັນຢູ່ດຽວນີ້, ຫູໄດ້ຍິນຢູ່ດຽວນີ້, ຮ້ອນແດດຢູ່ດຽວນີ້, ໜາວຢູ່ດຽວນີ້, ຢ່າຄິດ, ຢູ່ກັບລົມໂລດ. ຄຳວ່າໃນກໍຄືຂອງແປກໆທີ່ມັນເກີດຂຶ້ນ, ຫາວັດຖຸອັນໃດທີ່ມາປະກອບສາເຫດແຫ່ງການເກີດບໍ່ໄດ້, ກໍຢ່າຄິດຄືເກົ່າ, ເທັກນິກດຽວເທົ່ານັ້ນ. ຢ່າຄິດປຸງແຕ່ງເທົ່ານັ້ນ, ຢຸດຄວາມຄິດໃຫ້ເຂົ້າມາຢູ່ກັບລົມເທົ່ານັ້ນ, ປ່ອຍຜ່ານ, ບໍ່ແມ່ນອີ່ຫຍັງເກີດຂຶ້ນກັນ ທຸກຢ່າງນັ້ນບໍ? ນັ້ນແຫຼະ ມີຢູ່ແຄ່ນີ້. ພວກເຈົ້າຈະໄປປະຕິບັດແບບໃດກໍຊ່າງ, ຢ່າໄປຫຼົງໄຫຼໃຝ່ຝັນ, ຢ່າໄປສົນໃຈໃນເລື່ອງລິດໆເດດໆ. ລິດຫຼືເດດຫຍັງກໍຊ່າງ ຕາຍເບິດແລ້ວລະ, ທີ່ເຮົາໄດ້ຍິນໃນຕຳລາກໍເລີຍເນາະ. ຕາຍເບິດແລ້ວເດ້. ຜູ້ນັ້ນ ໂອ້ຍ ລິດ ມີຫູທິບ ມີຕາທິບ ຮູ້ວາລະກິດ ຕາຍເບິດແລ້ວ, ເຂົ້າໃຈບໍ່? ຍັງຢູ່ບໍ່ລະ? ນີ້ແໝ ນີ້ແຫຼະ ເຮົາຕ້ອງກັບມານີ້ ຝຶກຕາຍກ່ອນຕາຍ, ບໍ່ຊັ້ນພວກເຈົ້າໄປເກີດ. ລົມຫາຍໃຈທັງນັ້ນລະ, ລົມຫາຍໃຈດັບທຸກຢ່າງ. ເກີດມາກັບລົມແທ້ໆ ຍັງບໍ່ຮູ້ຈັກວ່າເຈົ້າຂອງຫາຍໃຈເນາະ, ແມ່ນບໍ່ຊັ້ນ? ນັ້ນແຫຼະ ອີ່ຫຼີນັ້ນແຫຼະ. ເພາະວ່າເຮົາບໍ່ມີສະຕິ, ສະຕິສຳຄັນທີ່ສຸດຄືສະຕິຮູ້ລົມເຂົ້າຮູ້ລົມອອກ ພໍແລ້ວ ເຂົ້າໃຈບໍ່ລະ? ເອົາ ພໍ. ສາທຸ. ຟັງແລ້ວກໍທຳຄວາມເຂົ້າໃຈດີໆເດີ. ຄວາມສະຫງົບນີ້ ເໜືອສຸກ ເໜືອທຸກ ເໜືອຜິດ ເໜືອຖືກ ເໜືອບຸນ ເໜືອບາບ ຄືຄວາມສະຫງົບ. ແຕ່ວ່າກ່ອນທີ່ເຂົ້າເຖິງຄວາມສະຫງົບ ກໍຕ້ອງອາໄສບຸນ. ບຸນທີ່ນີ້ ເຮົາກໍຕ້ອງອາໄສ ອີງອາໄສເຄື່ອງວັດຖຸຕ່າງໆ ຈຶ່ງຮຽກວ່າບຸນ ອັນເກີດຈາກການໃຫ້ທານ. ທານ ການໃຫ້ ຖ້າຢາກໄດ້ຄວາມສະຫງົບ ຕ້ອງໄມ່ປາດຖະໜາສິ່ງໃດເປັນເຄື່ອງແລກປ່ຽນ. ນີ້ແຫຼະຈຶ່ງວ່າ ທານທີ່ທຳໃຫ້ເກີດຄວາມສະຫງົບໄດ້ ການໃຫ້ທີ່ໄມ່ຫວັງສິ່ງໃດຕອບແທນ ເປັນຄວາມສະຫງົບ. ສິນຄືການໄມ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ເປັນຄວາມສະຫງົບ. ສະຫງົບປາສຈາກຄວາມເລົາຮ້ອນກັງວົນ ໃນການວ່າຊິຖືກຜູ້ອື່ນມາທຳລາຍຄືນ ເພາະຕົວເອງໄມ່ເຄີຍຄິດທຳລາຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ຊັບສິນ ຕະຫຼອດທັງຄົນ ແລະ ສັດ. ນີ້ຄວາມສະຫງົບອັນເກີດຈາກການໃຫ້ທານ ຄວາມສະຫງົບອັນເກີດຈາກການຮັກສາສິນ ເປັນຄວາມບໍລິສຸດເລີຍ ແຕ່ລັກສະນະນີ້. ຄວາມສະຫງົບອັນເກີດຈາກເນກຂຳມະ ເນກຂຳມະຄືການຂົ່ມຈິດ ໄມ່ກະທຳຕາມຄວາມຍິນດີພໍໃຈຂອງຕົນ. ວ່າຄວາມສະຫງົບອັນເກີດຈາກຄວາມຮູ້ເທົ່າທັນຄວາມຄິດນຶກ ທີ່ຈະໄຫຼເຂົ້າໄປສູ່ຄວາມຮູ້ສຶກໃນຄວາມພໍໃຈ ໃນຮູບ ໃນລົດ ໃນກິ່ນ ໃນສຽງ ສຳຜັດ. ເມື່ອເຮົາບໍ່ຄິດບໍ່ນຶກອີ່ຫຍັງ ເພາະເຫັນໂທດປຶບ ມັນກໍຊິຢຸດລົງທັນທີ. ນີ້ແຫຼະ ຈຶ່ງບອກວ່າ ຄວາມສະຫງົບອັນເກີດຈາກເນກຂຳມະ ຄວາມສະຫງົບອັນເກີດຈາກປັນຍາ ຄືຄວາມຮູ້ແຈ້ງເຫັນຈິງຕາມຄວາມຈິງ ຮອບຮູ້ ແລະ ຮູ້ຮອບໃນສັງຂານທັງຫຼາຍທັງປວງ. ສັງຂານພາຍນອກທີ່ຕາເຮົາເຫັນຢູ່ ຄືຮູບວັດຖຸຕ່າງໆ ຍ່ອມມີຄວາມເສື່ອມເປັນທຳມະດາ, ຍ່ອມມີຄວາມປ່ຽນແປງ ແລະ ແຕກດັບເປັນທຳມະດາ. ສັງຂານພາຍໃນຄືໃຈຂອງເຮົາເອງ ຮູ້ຄວາມເກີດດັບຂອງຄວາມຄິດ, ຮູ້ຄວາມເກີດ, ຮູ້ຄວາມດັບ, ຮູ້ຄວາມບໍ່ຈີລັງຢັ້ງຢືນຂອງຄວາມຄິດເຮົາເອງ. ວ່າບຸນ ຫຼື ຄວາມສະຫງົບອັນເກີດຈາກປັນຍາ, ຄວາມສະຫງົບອັນເກີດຈາກຄວາມພຽນ, ຄວາມພະຍາຍາມໃດທີ່ເຮົາພະຍາຍາມຢູ່ນັ້ນເອງ ຈະເກີດຄວາມສຳເລັດ, ໄຮ້ຄວາມກັງວົນ ແລະ ຫາຍຫ່ວງໃນກິດການງານຕ່າງໆທີ່ມີຄວາມພະຍາຍາມຢູ່ ຈຶ່ງເກີດຄວາມສະຫງົບ. ຂັນຕິ ຄວາມສະຫງົບອັນເກີດຈາກຄວາມຂັນຕິ ຄືຄວາມອົດຄວາມທົນນັ້ນເອງ. ອົດທົນຈາກອາລົມທັງປວງທີ່ເຂົ້າມາກະທົບກະທັ່ງ, ອົດທົນຈາກສິ່ງທັງຫຼາຍທັງປວງທີ່ຕາ ຫູ ຈະມູກ ລີ້ນ ກາຍ ກະທົບສຳຜັດ ຮູ້ສຶກ, ແຕ່ຈິດມັນເກີດຈາກຄວາມຂັນຕິ. ຂັນຕິ ປະລະມັງ ຕະໂປ ຕິຕິກຂາ ເປັນຕະບະຢ່າງຍິ່ງ ຂົ່ມຈິດ. ແລະ ຈຶ່ງວ່າຄວາມສະຫງົບອັນເກີດຂັນຕິ. ຄວາມສະຫງົບອັນເກີດຈາກສັດຈະ ການເຫັນ ຫຼື ການຮູ້ແຈ້ງເຫັນຈິງຕາມຄວາມເປັນຈິງ ຄືສັດຈະຂອງໂລກ. ໂລກເຂົາຄິດແບບນີ້ ເຂົາພູດແບບນີ້ ເຂົາທຳແບບນີ້ ແລະ ເຂົາມີຄວາມເປັນໄປແບບນີ້ ແຕ່ເຮົາບໍ່ເຂົ້າໄປຫຍຸ້ງ ເພາະຮູ້ແລ້ວ. ເອີ້ນວ່າຮອບຮູ້ໃນຄວາມຮອບຮູ້ໃນຄວາມເປັນຈິງ. ຄົນທີ່ຍຶດຕິດໃນໂລກເປັນແບບນີ້ນະ ເຮົາກໍປ່ອຍວາງອອກໄປ. ທາງທຳຄືການທີ່ຈະໜີພົ້ນໂລກ ຕ້ອງທຳຢ່າງນີ້ ຄິດຢ່າງນີ້ ປ່ອຍແບບນີ້ ຮຽກວ່າສັດຈະ. ອະທິຖານມຸ່ງໝັ້ນສູ່ຈຸດໝາຍທີ່ປາດຖະໜາ. ອະທິຖານວ່າຈິດຕັ້ງໝັ້ນ ຫຼື ມຸ່ງໝັ້ນ. ທີນີ້ມັນສຳເລັດກິດຕາມທີ່ຕົວເອງຕັ້ງເອົາໄວ້ ທີ່ປາດຖະໜາເອົາໄວ້ ເກີດຄວາມສະຫງົບນັ້ນແຫຼະ. ຄວາມສະຫງົບອັນເກີດຈາກ ອະທິຖານບາລະມີ ເມດຕາ ຄວາມສະຫງົບອັນເກີດຈາກການຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ ໄດ້ຊ່ວຍເຫຼືອບຸກຄົນຜູ້ອື່ນພ້ອມ. ຈຶ່ງວ່າບໍ່ມີຄວາມກັງວົນໃດໆທັງສິ້ນ ໃນການວ່າຕົວເອງຈະໄປທຳຮ້າຍເຂົາ ຫຼືເຂົາຈະມາທຳຮ້າຍເຮົາ. ນີ້ຄືຄວາມບໍລິສຸດໃຈຂອງແຕ່ລະຄົນ ຈຶ່ງວ່າຄວາມສະຫງົບອັນເກີດຈາກການເມດຕານະ. ເມດຕາແລ້ວກໍລົງສູ່ອຸເບກຂາ ຄວາມສະຫງົບທີ່ເໜືອຄວາມສະຫງົບ ອັນອາໄສວັດຖຸສິ່ງຂອງ ກໍຄືຄວາມສະຫງົບອັນເກີດຈາກການປ່ອຍວາງ ສະຫງົບ ຮຽກວ່າອຸເບກຂານັ້ນເອງ. ຄວາມສະຫງົບອັນເກີດຈາກການປ່ອຍວາງ ຄືໄມ່ຍຶດໝັ້ນຖືໝັ້ນໃນສິ່ງທັງຫຼາຍທັງປວງ ເພາະຮູ້ແລ້ວວ່າສິ່ງທັງຫຼາຍທັງປວງນີ້ ຫາຄວາມຈີລັງຢັ້ງຢືນທ່ຽງແທ້ແນ່ນອນໄມ່ໄດ້. ຈຶ່ງບອກວ່າຄວາມສະຫງົບອັນເກີດຈາກການປ່ອຍວາງ. ຄວາມສະຫງົບນີ້ມັນຈະເໜືອບຸນເໜືອບາບ ເໜືອຜິດເໜືອຖືກ ເໜືອສຸກເໜືອທຸກ. ແລະ ຈັ່ງວ່າ ນີ້ຄືເວົ້າໂດຍສະຫຼຸບຂອງຄຳວ່າຄວາມສະຫງົບ ສະຫຼຸບເອົາ. ແຕ່ວ່າກ່ອນຊິເຖິງຄວາມສະຫງົບ ເພິ່ນກໍເລີຍສັ່ງສອນແນວທາງໃຫ້ພວກເຮົາລອງກະທຳຕາມ ລອງກະທຳຕາມ ຄືມີທານ ທານເຮັດຈັ່ງໃດຊິເກີດເປັນບຸນ ທານເຮັດຈັ່ງໃດຊິເຂົ້າເຖິງຄວາມສະຫງົບໄດ້ນີ້ເອງ. ວ່າບຸນຄືຄວາມສະຫງົບເຢັນ. ບຸນອັນເກີດຈາກການໃຫ້ທານ ໃຫ້ແລ້ວໄມ່ປາດຖະໜາ ໄມ່ຫວັງສິ່ງໃດເປັນເຄື່ອງຕອບແທນ ໄມ່ຫວັງຜົນໃນທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ນັ້ນແຫຼະເກີດຄວາມສະຫງົບ. ວ່າບຸນຄືຄວາມສະຫງົບເຢັນ ນ້ອມເຂົ້າໄປສູ່ຄວາມສະຫງົບທີ່ເໜືອຄວາມສະຫງົບ ອັນເກີດຈາກວັດຖຸສິ່ງຂອງ ຄືຄວາມສະຫງົບຢູ່ພາຍໃນ. ເລີ່ມຕົ້ນປາກທາງຂອງມັນຄືທານ. ເຮົາຊິທານຈິງຫຼືບໍ່ທານຈິງ ບາດ ທານຈິງຫຼືທານປອມ? ທານປອມຄືທານຫຼອກ ທານລວງເຈົ້າຂອງເອງ. ທານຫຼອກລວງເຈົ້າຂອງເອງ ທານແລ້ວກໍຫວັງນັ້ນຫວັງນີ້ ຂໍນັ້ນຂໍນີ້ ແລກນັ້ນແລກນີ້ເດ້. ທານບໍ່ແມ່ນແຕ່ທານວັດຖຸສິ່ງຂອງ ອັນເປັນເຂົ້ານ້ຳອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງການທານເງິນ ຄືໃຫ້ຄວາມສະດວກຫຼາຍໆຢ່າງ. ນັ້ນແຫຼະ ຈຶ່ງວ່າເພິ່ນຈຶ່ງເອົາອັນຄຳວ່າທານເປັນປາກທາງຂອງການເຂົ້າເຖິງຄວາມສະຫງົບ ອັນປາສະຈາກສິ່ງອື່ນເຂົ້າມາປະປົນໄດ້ ຄືຄວາມປ່ອຍວາງ. ທານມັນແມ່ນທຳມະດາເດ້ ເປັນເບື້ອງຕົ້ນ. ພຸດທະເຈົ້າເຮົາ ກ່ອນທີ່ສຳເລັດໂພທິຍານ ເພິ່ນກໍລະລຶກເຖິງວ່າສິ່ງອັນໃດ ສິ່ງອັນໃດໜໍນີ້ ທີ່ຈະທຳໃຫ້ສຳເລັດໄດ້ເຖິງພະໂພທິຍານນັ້ນ. ເພິ່ນກໍເລີຍລະລຶກນຶກເຖິງທານ. ທານເພິ່ນຈຶ່ງມີສາມລະບົບ ທານຂອງເພິ່ນ ທານວັດຖຸພາຍນອກ ເປັນວັດຖຸທານ ຫຼືທານຂອງພາຍໃນ ເປັນການທານສິ່ງທີ່ຢູ່ໃນກາຍ ແລ້ວທານອັນສູງສຸດຄືປະລະມັດຖະທານ ຄືຮັບໃຊ້ທຳ ສົ່ງຕໍ່ທຳ ທານແບບຊີວິດ ເອົາຊີວິດນີ້ ເອົາຕົວເອງນີ້ເຂົ້າໄປແລກ ເອົາຕົວເອງເຂົ້າໄປເສຍສະຫຼະ ເພື່ອໃຫ້ຜູ້ອື່ນໄດ້ຮູ້ທຳ. ແລະ ປາກທາງຂອງທານມັນເລີຍເຂົ້າໄປ ເລີ່ມຕົ້ນຈາກທານ ແມ້ພະໂພທິຍານກໍສຳເລັດໄດ້ ປັດເຈກະໂພທິຍານກໍສຳເລັດໄດ້ ສາວົກບາລະມີສຳເລັດໄດ້ ສາວົກທົ່ວໄປສຳເລັດໄດ້ ເລີ່ມຕົ້ນຈາກການເສຍສະຫຼະ. ຄວາມທານນີ້ ມັນຈະລຶກເຂົ້າໄປ ເຂົ້າເຖິງຄວາມເຫັນແກ່ຕົວ. ເຮົາທານຈິງໆ ເຮົາຍັງເຫັນແກ່ຕົວຢູ່ບໍ່? ຖາມຕົວເອງເດ້. ໃຫ້ແລ້ວຍັງຫວັງສິ່ງໃດສິ່ງໜຶ່ງເປັນເຄື່ອງຕອບແທນ ນັ້ນບໍ່ເອີ້ນວ່າທານ. ທຳສິ່ງໜຶ່ງເພື່ອແລກສິ່ງໜຶ່ງ ຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ ນັ້ນນະ ມຸ່ງໝັ້ນການສັ່ງສົມໃນຄວາມປາດຖະໜາ ແຄ່ເອົາສິ່ງໜຶ່ງໄປແລກສິ່ງນີ້ຕ່າງຫາກ. ກໍເລີຍວ່າ ຄວາມເຫັນແກ່ຕົວມັນໜຽວແໜ້ນ. ບໍ່ແມ່ນແຕ່ວັດຖຸສິ່ງຂອງ ຄວາມເຫັນແກ່ຕົວໃນດ້ານຊື່ສຽງ ມັນກໍເອົາ. ເຈົ້າຂອງບໍ່ເຄີຍຍົກຍ້ອງຜູ້ໃດ ແຕ່ວ່າຢາກໃຫ້ຜູ້ອື່ນມາຍົກຍ້ອງເຈົ້າຂອງກໍມີເດ້. ຊື່ສຽງ ເຫັນບໍ່? ກຽດຕິຍົດ ສັກສີ ມັນກໍບໍ່ທານອອກ. ນັ້ນແຫຼະ ມັນລຶກເຂົ້າມາເຖິງຄຳວ່າເຫັນແກ່ຕົວ ລຶກເຂົ້າມາຕົວນີ້ເລີຍເອີ້ນອັດຕາຕົວຕົນ. ລຶກເຂົ້າມາ ເຮົາຕ້ອງທານອອກໃຫ້ມັນຈົນເບິດຄວາມເຫັນແກ່ຕົວ. ນັ້ນແຫຼະ ຄວາມເຫັນແກ່ຕົວນັ້ນແຫຼະ ເຮັດໃຫ້ເຮົາທຳຊົ່ວໄດ້ທຸກຢ່າງ ຂ້າຄົນກໍໄດ້ ລັກຂອງກໍໄດ້ ໄດ້ທຸກຢ່າງ ເຜົາວັດເຜົາວາ ຂ້າພະພຸດທະເຈົ້າກໍໄດ້. ຄວາມເຫັນແກ່ຕົວແມ່ນທຳມະດາເດ້. ວ່າຫຼາຍໆຢ່າງ ຄວາມເຫັນແກ່ຕົວນີ້ສາມາດທຳໄດ້ທຸກຢ່າງ ໂດຍບໍ່ໄດ້ຄິດເລີຍວ່າໃຜຊິເດືອດຮ້ອນ ເສຍຊີວິດ ຊັບສິນ ຫຼືຫຍັງກໍແລ້ວແຕ່ ຂໍໃຫ້ກູໄດ້ມາເສຍຢ່າງດຽວນີ້. ຈຶ່ງວ່າພວກເຮົາທານ ທານຈິງບໍ່? ວັດຖຸສິ່ງຂອງທີ່ອອກໄປໃຫ້ທານ ສະຫຼະອອກໄປນີ້ ເປັນຂອງທີ່ຫາມາໄດ້ດ້ວຍກຳລັງແຮງກາຍແຮງໃຈຂອງຕົນເອງ. ແຕ່ວ່າເຮົາທານ ເຮົາຍັງຊິຍຶດມັນຢູ່ບໍ່? ຍຶດຄືການເອົາໄປແລກ ນີ້ເຫັນບໍ່ລະ? ສະນັ້ນ ບຸນອັນເກີດຈາກການໃຫ້ທານ ຕ້ອງໄມ່ຫວັງຜົນໃນທານ ໄມ່ມີຄວາມຄິດຜູກພັນໃນທານ ວ່າທານແລ້ວເຮົາຈະໄດ້ສິ່ງນີ້ເປັນເຄື່ອງແລກປ່ຽນ ໄດ້ສະຫວັນເປັນເຄື່ອງແລກປ່ຽນ ໄດ້ຄວາມລວຍເປັນເຄື່ອງແລກປ່ຽນ ໄດ້ກຽດຍົດສັກສີເປັນເຄື່ອງແລກປ່ຽນ ບໍ່ມີ ແລະ ຈຶ່ງບອກວ່າຢ່າໄປສັ່ງສົມ ສັ່ງສົມຄວາມເຫັນແກ່ຕົວຄືເກົ່າ ແລະ ຈຶ່ງວ່າທານສາມາດເຖິງພະນິບພານໄດ້ໂດຍໄມ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນໃນທານ ບໍ່ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ຢາກເປັນໃດໆທັງສິ້ນ ຈົນເກີດຄວາມເຄີຍຊິນ ຊິນ ບໍ່ໄປນຶກຫວັງຜົນໃດໆທັງສິ້ນເລີຍ. ມັນທານດ້ວຍຈິດເປັນກາງ ເຫັນບໍ່? ທານດ້ວຍອຸເບກຂາກໍວ່າ ນີ້ແຫຼະ ບຸກຄົນທີ່ຕາຍ ທີ່ວ່າແມ່ນເຮົາຊິບໍ່ບັນລຸຫຍັງກໍຊ່າງເຖາະ ຄົນທີ່ຊົງອາລົມອັນເປັນກຸສົນອັນນີ້ ສ້າງສະເພາະສິ່ງທີ່ເປັນກຸສົນອັນນີ້ ຜົນບຸນກຸສົນອັນນີ້ນະ ສົ່ງເຂົ້າໄປ ຢ່າງໜ້ອຍ ຢ່າງຕ່ຳ ຂອງຄົນທີ່ທານ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ມຸ່ງໝັ້ນການສັ່ງສົມໃດໆທັງສິ້ນ ໄມ່ກະທຳຕາມອາລົມໃນຄວາມພໍໃຈ ບໍ່ມີເລີຍນີ້ ຢ່າງໜ້ອຍເຂົາໄປເກີດທີ່ພົມມະກາຍິກາ. ເມື່ອໝົດອາຍຸຈາກພົມມະກາຍິກາ ຄືຕາຍຈາກພົມມະກາຍິກາໄປແລ້ວ ຂຶ້ນສູ່ພົມໝູ່ເຫຼົ່າອະນາຄາມີ. ເມື່ອຕາຍຈາກອະນາຄາມີແລ້ວ ຍ່ອມເຂົ້າສູ່ປະລິນິບພານ. ຄິດເບິ່ງດີໆເດີ ທານໂຕດຽວນີ້ກໍເຖິງໄດ້ ເຫັນບໍ່? ຂໍໃຫ້ມັນທານອອກຈາກໃຈ ທານອອກຈາກຄວາມຍຶດໝັ້ນຖືໝັ້ນ ທານອອກຈາກຄວາມເຫັນແກ່ຕົວ ເຖິງໄດ້ ຈັ່ງຊັ້ນແຫຼະ. ຖ້າມັນທານຕົງນັ້ນໄດ້ ສິນມັນກໍທານຊີວິດຜູ້ອື່ນໄດ້ເໝືອນກັນ. ທານຊີວິດຜູ້ອື່ນເປັນແບບໃດ? ຄືການບໍ່ຂ້າສັດນັ້ນເອງ ບໍ່ຂ້າສັດ ບໍ່ບຽດບຽນສັດ ທັງຄົນແລະສັດນັ້ນແຫຼະ ທຸກຢ່າງນັ້ນແຫຼະ. ເນກຂຳມະ ຂົ່ມຈິດອອກຈາກຄວາມຍິນດີພໍໃຈໄດ້ ຂົ່ມຈິດ ຮູ້ໂທດແລ້ວນີ້ ເນກຂຳມະປັນຍາ ເພາະຮອບຮູ້ໃນກອງສັງຂານຕາມຄວາມເປັນຈິງ. ວິລິຍະຈຶ່ງມຸ່ງ ຈຶ່ງມີຄວາມພຽນພະຍາຍາມທີ່ຈະກະທຳ ທີ່ກະທຳຫຍັງ? ກິດຂອງເຮົາຫຍັງ? ກິດຈະຍານ ສັດຈະຍານຄືຫຍັງ? ນີ້ ພະຍາຍາມທີ່ຈະລະຄວາມເຫັນແກ່ຕົວອອກ. ຂັນຕິ ອົດທົນໄວ້ນັ້ນ. ສັດຈະ ເພາະຮູ້ແຈ້ງເຫັນຈິງຕາມຄວາມຈິງໂດຍໂລກ. ນັ້ນແຫຼະຄຳວ່າອະທິຖານ ແຕ່ນີ້ຄືການກະທຳມຸ່ງໝັ້ນສູ່ຈຸດໝາຍຢູ່ ນີ້ຄືການກະທຳມຸ່ງໝັ້ນ ແລ້ວກໍປະກອບໄປດ້ວຍເມດຕາ ທີ່ສຸດຄືອຸເບກຂາ. ແລະ ຈັ່ງວ່າເຮົາບໍ່ຕ້ອງໄປຖາມຫາຜົນແຫ່ງການ ຜົນຂອງວ່າອັນໃດຄືໂສດາ ໂສດາແບບໃດ ສະກິດາຄາ ອະນາຄາແບບໃດ ຈົ່ງຍັງກຸສົນໃຫ້ເຖິງພ້ອມເຖີດ ນີ້ ລະອະກຸສົນອອກເສຍ ຢ່າໄປຄິດເຖິງມັນ. ອະກຸສົນຄືຄວາມເຫັນແກ່ຕົວນັ້ນແຫຼະ ບໍ່ ເຮົາຊິບໍ່ເຮັດ ເຮົາຊິຍັງຕັ້ງແຕ່ສິ່ງທີ່ເປັນກຸສົນປະໂຫຍດ ປະໂຫຍດສາທາລະນະ ປະໂຫຍດຜູ້ອື່ນ ເຮັດໄປເລື້ອຍໆ ໂດຍບໍ່ຕ້ອງໄປຕັ້ງຫວັງເລີຍວ່າ ກູຊິບັນລຸໂສດາບັນຊາດນີ້ ສະກິດາຄາ ອະນາຄາ ອະລະຫັນ ໂດຍກໍບໍ່ຕ້ອງໄປຢາກເປັນຫຍັງ ເຮັດໄປເລື້ອຍ ເຮັດໄປເລື້ອຍ ມັນຄິດ ມັນລືມຄິດເຖິງຜົນ ແຕ່ມັນກັບໄດ້ຜົນ ເຂົ້າໃຈບໍ່? ລືມຄິດເຖິງຜົນ ແຕ່ກັບໄດ້ຜົນ ນັ້ນແຫຼະ ສູງສຸດຄືຄວາມສະຫງົບ. ຈຶ່ງບອກວ່າຄວາມສະຫງົບນີ້ເໜືອບຸນເໜືອບາບ. ເຮົາບໍ່ໄດ້ຫວັງວ່າໃນບຸນ ເຮົາບໍ່ວ່າຊິເອົາບຸນໄປເປັນນັ້ນເປັນນີ້ ນັ້ນແຫຼະ ແຕ່ກໍອາໄສຊື່ມັນຊື່ໆ ເໜືອບຸນເໜືອບາບ ເໜືອສຸກເໜືອທຸກ ເໜືອຜິດເໜືອຖືກ ວ່າງຕ່າງຫາກ. ເອົາ ພໍ. ທານ ການໃຫ້ ການໃຫ້ດ້ວຍຄວາມ ເມດຕາ, ການໃຫ້ດ້ວຍຄວາມບໍລິສຸດໃຈ. ເຮົາເຫັນຜູ້ອື່ນອົດ ເຮົາອີ່ມເບິ່ງບໍ່ໄດ້ເດ້ ທານການໃຫ້ນີ້ ແລະ ຈັ່ງວ່າແຕ່ລະຄົນ ແຕ່ລະຄົນນັ້ນນະ ຕອນນີ້ມັນຂາດຫຍັງ? ຂາດສິນລະທຳ, ຂາດຄຸນນະທຳ, ຂາດຄວາມຮັກຄວາມເມດຕາເຊິ່ງກັນແລະກັນ. ໂລກມັນຈຶ່ງແກ່ງແຍ່ງ ແບ່ງແຍກພ້ອມ ແກ່ງແຍ່ງກັນພ້ອມ ອາໄສກຽດຕິຍົດ ອາໄສສັກສີມາເປັນເຄື່ອງລໍ້ເຄື່ອງນຳ ເພາະວ່າບໍ່ຮູ້ຈັກ. ໂລກຕົກຢູ່ກົດແຫ່ງຄວາມຈິງຂອງທຳມະຊາດ ອະນິດຈັງ ທຸກ ອະນັດຕາ ທໍ່ກັນເບິດ. ແລະ ຈັ່ງວ່າໂລກນີ້ຖ້າຂາດຄຸນນະທຳໂຕນີ້ໄປແລ້ວ ທານ ການໃຫ້ ໜຶ່ງ ເມດຕາ ກະລຸນາ ມຸທິຕາ ອຸເບກຂາ ນີ້ ເປັນເຄື່ອງປະສານສະໝານມິດໃຫ້ໂລກຢູ່ນຳກັນໂດຍສັນຕິ. ຄວາມແກ່ງແຍ່ງ ຄວາມຊິງດີຊິງເດັ່ນ ຄວາມເຫັນແກ່ຕົວ ຄວາມຫຼາຍໆຢ່າງທີ່ເຮັດໃຫ້ໂລກມັນຮ້ອນ ກະໃຈຄົນນີ້ແຫຼະ ບໍ່ໄດ້ແມ່ນຫຍັງເດ້. ສາສະໜາກໍຄືຄວາມຮູ້ແຈ້ງໃນໃຈຂອງຄົນ ຮູ້ແຈ້ງໃນເລື່ອງຂອງອະນິດຈັງ ທຸກ ອະນັດຕາສະເໝີກັນນີ້ເດ້ ຮູ້ແຈ້ງໃນຄວາມເກີດແກ່ເຈັບຕາຍສະເໝີກັນ. ຄົນເຮົາຈຶ່ງບໍ່ສົມຄວນທີ່ຊິແບ່ງແຍກ. ຄົນທີ່ແບ່ງແຍກກໍຄືຄົນທີ່ເອົາປຽບນັ້ນແຫຼະ ເຫັນແກ່ຕົວນັ້ນແຫຼະ ຈຶ່ງແບ່ງຈຶ່ງແຍກ ຈຶ່ງບໍ່ມີຄວາມຮັກຄວາມເມດຕາເຊິ່ງກັນແລະກັນ. ນັ້ນແຫຼະ ໃຫ້ເອົາຕົວຢ່າງພະໂພທິສັດເຮົາ ໄປທາງໃດກໍຊ່າງ ທານນີ້ນຳໜ້າ ນຳໜ້າຕະຫຼອດເດ້ ທານນີ້ ເພາະວ່າເປັນເຄື່ອງປະສານສະໝານມິດ ໃຫ້ສັດໂລກເຫັນໃຈເຊິ່ງກັນແລະກັນ ໃຫ້ເພິ່ງພາເຊິ່ງກັນແລະກັນ ທຸກຄົນເກີດມາຕາຍສະເໝີກັນນີ້ນະ. ສະນັ້ນພວກເຮົາຊິແບ່ງແຍກໄປເຮັດຫຍັງ? ໃນວ່າຄົນຈົນ ຫຼື ຄົນລວຍ ຫຼື ຄົນມີການສຶກສາ ຫຼື ບໍ່ມີການສຶກສາ ມັນບໍ່ໄດ້ກ່ຽວກັນກັບໝ່ອງຫັ້ນດອກ. ແຕ່ກີ້ກໍບໍ່ເຫັນວ່າຜູ້ໃດຊິຮຽນອີ່ຫຍັງມາແຕ່ທາງໃດດອກ ແຕ່ວ່າໃຫ້ຄວາມເມດຕາກະລຸນາເຊິ່ງກັນແລະກັນ ໄປທາງໃດທາງໃດກໍຊ່ອຍເຫຼືອເພິ່ງພາກັນເດ້. ພວກເຮົາບໍ່ໄດ້ແຕກຕ່າງຈາກທຳມະຊາດ ບໍ່ແຕກຕ່າງຈາກກົກໄມ້ເດ້. ແຕກໜໍ່ໃຫຍ່ຂຶ້ນມາກໍເລີ່ມແກ່ຊະລາ ແລ້ວກໍແຫ້ງຫ່ຽວຕາຍ. ຄົນກໍຄືກັນນັ້ນແຫຼະ ມັນຊິໄປໃສ? ມັນຊິເອົາອີ່ຫຍັງໄປໄດ້? ບໍ່ມີອີ່ຫຍັງຈີລັງຢັ້ງຢືນຈັກອັນຈັກຢ່າງດອກ. ນັ້ນແຫຼະ ແຕ່ລະປະເທດ ແຕ່ລະປະເທດ ຜູ້ນຳທັງຫຼາຍ ຊິເອົາຄວາມມີ ຊິເອົາຄວາມເປັນນັ້ນບໍ ມາເປັນການແກ້ບັນຫາຊີວິດຂອງສັດໂລກ. ຄວາມມີ ຄວາມວ່າບັນຫາປາກທ້ອງນັ້ນ ເຂົາວ່າບັນຫາປາກທ້ອງ ຄືໃຫ້ມີຢູ່ມີກິນ ອຸດົມສົມບູນ ມີຄວາມສຸກ ບໍ່ແກ່ງແຍ່ງແກ່ງຊິງ. ຕັນຫາຄືຄວາມຢາກ ອຸປາທານຄືຄວາມຍຶດ ສຸດບໍ່ເປັນ ພໍບໍ່ເປັນ. ທຳມະເທົ່ານັ້ນທີ່ຊິສາມາດແກ້ໂລກໄດ້. ທຳມະຄືຄວາມຈິງ ເອົາຄວາມຈິງຂອງໂລກ ເອົາອະນິດຈັງ ທຸກຂັງ ອະນັດຕາ ເອົາຄວາມເກີດ ຄວາມແກ່ ຄວາມດັບ ເອົາຄວາມເມດຕາ ກະລຸນາ ມຸທິຕາ ເຂົ້າມາເປັນເຄື່ອງນຳພາຈິດໃຈຕ່າງຫາກ ໂລກມັນຈັ່ງຊິຢູ່ໄດ້ໂດຍສັນຕິ. ບໍ່ແມ່ນວ່າເອົາຄວາມມີຄວາມເປັນ ມີຫຍັງ ຢາກໃຫ້ທຸກຄົນມີອາຊີບການງານດີໆ ຢາກໃຫ້ທຸກຄົນມີລົດທຸກບ້ານ ມີທີ່ທຳມາຫາກິນມາກໆ ຢາກໃຫ້ຄົນມີການສຶກສາສູງໆ ມີກຽດຕິຍົດ ມີສັກສີ ມີຕຳແໜ່ງ ອັນນີ້ເປັນໄປບໍ່ໄດ້ເລີຍທີ່ຊິແກ້ໄດ້ ຄືເຮົາເຫັນຢູ່ດຽວນີ້ແຫຼະ. ສະນັ້ນການສຶກສາຈຶ່ງສຳຄັນມາກ. ການສຶກສາຄືການສຶກສາໃຈເຈົ້າຂອງເອງ. ໃຈຄືຄວາມຮູ້ສຶກນຶກຄິດທັງຫຼາຍ, ຄວາມເຫັນ ເຫັນຈິງຕາມຄວາມເປັນຈິງນີ້ແຫຼະຕ່າງຫາກ ມັນຈຶ່ງຊິແກ້ໄດ້. ສະນັ້ນການສຶກສາຈຶ່ງມີຜົນມາກກັບການຊິແກ້ໃຈຄົນ. ບໍ່ແມ່ນເອົາວັດຖຸມາແກ້ເດ້. ລົດຫຼາຍໆນັ້ນແຫຼະ ທັງຂີ່ ທັງຊົນກັນ ທັງເມົາ ທັງເມົາມັນ ເມົາໄປເບິດທຸກຢ່າງນັ້ນແຫຼະ. ໝາຍເຖິງວ່າເຂົາຊິແກ້ ແກ້ບໍ່ໄດ້ດອກ ຖ້າຊິມາແກ້ໂດຍວ່າໃຫ້ທຸກຄົນມີຊັບສົມບັດມາກໆ ເພາະວ່າຄຳວ່າພໍຂອງຄົນມັນບໍ່ມີ. ຖ້າຊິແກ້ ແກ້ຕົ້ນເຫດ ຄືການສຶກສາມາສາກ່ອນ ໂດຍລວມໆມັນໃຫຍ່ໆ ແກ້ການສຶກສາ ມີພຸດທະສາສະໜາເທົ່ານັ້ນແຫຼະ ຈັ່ງຊິສອນໃຫ້ຮູ້ວ່າສັດໂລກເປັນໄປຕາມກຳ ຄືການກະທຳຂອງເຈົ້າຂອງເອງ, ສອນໃຫ້ຮູ້ວ່າທຸກສິ່ງທຸກຢ່າງເປັນຂອງບໍ່ທ່ຽງແທ້ແນ່ນອນ, ບໍ່ຈີລັງຢັ້ງຢືນ. ທຸກຊີວິດສັບພະສັດເກີດມາຕາຍສະເໝີກັນ, ທຸກຊີວິດຍ່ອມຮັກຊີວິດຂອງຕົນສະເໝີກັນ, ປາດຖະໜາຄວາມສຸກສະເໝີກັນ. ແຕ່ຊິໄປແກ້ໂດຍເອົາວັດຖຸໄປລໍ້ໃຫ້ຄົນນັ້ນ ບໍ່ມີພໍ, ມີແຕ່ເພີ່ມ ອັນນັ້ນ ມີແຕ່ເພີ່ມ. ສ້າງອາວຸດຂຶ້ນມາປະຫັດປະຫານກັນ, ເຂົາສ້າງຈະຫຼວດ, ເຂົາສ້າງອາວຸດນິວເຄລຍ ປະລະມະນູຕ່າງໆນານານັ້ນນະ ຊ່ອຍເຫຼືອຊີວິດຂອງຄົນໄດ້ຕັ້ງເຍອະຕັ້ງແຍະ ຖ້າເຂົາມອງເຫັນຈຸດນີ້ນະ. ແຕ່ວ່າເຂົາບໍ່ມອງເຫັນ, ເຂົາເຂົ້າໃຈວ່າພຸ້ນຕ້ອງເປັນຜູ້ນຳຂອງໂລກ, ແກ້ບັນຫາໂລກແບບນັ້ນແບບນີ້ກໍວ່າໄປ. ທີ່ຈິງມັນຕ້ອງແກ້ທີ່ໃຈ. ສະນັ້ນການສຶກສາຈຶ່ງສຳຄັນທີ່ສຸດ. ຖ້າວິຊາພຸດທະສາສະໜາບໍ່ຖືກບັນຈຸເຂົ້າໄປໃນລະບົບການສຶກສານີ້ນະ, ຢ່າຫວັງວ່າລູກເຕົ້າເຫຼົ່າຫຼານຊິເປັນຄົນກະຕັນຍູພໍ່ແມ່, ຢ່າຫວັງວ່າມັນຊິໄປເຂົ້າໃຈພາສາອີ່ຫຍັງ, ມັນຊິໄປເຂົ້າໃຈຄຳວ່າໃຈຄົນບໍ? ມັນຊິໄປເຂົ້າໃຈຄຳວ່າສັດໂລກເປັນໄປຕາມກຳບໍ? ມັນຊິເຂົ້າໃຈຄຳວ່າຕ້ອງກະຕັນຍູບຸນຄຸນພໍ່ແມ່ບໍ? ມັນຊິມີຄວາມເຄົາລົບ ມີຄວາມເປັນຫ່ວງຄົນເຖົ້າຄົນແກ່ບໍ? ບໍ່ມີທາງ. 50 ປີຖອຍລົງໄປນີ້ ຄົນແຕ່ກີ້ມັນຍັງມີຄຸນນະທຳ ສິນລະທຳຢູ່ດີ. ໄປມາກໍຍັງວ່າເຫັນຜູ້ເຖົ້າຜູ້ແກ່ຈັ່ງຊີ້ ເຂົ້າໄປລຸກລັບຮັບເອົາຫາບຂອງທີ່ມັນໜັກ, ຫາບນ້ຳ ຫາບນັ້ນຫາບນີ້, ເກັບຜັກເກັບຫຍ້າ, ເຫັນຜູ້ເຖົ້າລຳບາກຈັ່ງຊີ້ ແລ່ນເຂົ້າໄປຊ່ອຍເຫຼືອຢູ່ດີ ຄົນແຕ່ກີ້. ເຫັນພະສົງອົງເຈົ້າກໍນັ່ງປັບລົງພະນົມມືໄວ້ເດ້. 50 ປີຍ້ອນຫຼັງຂຶ້ນໄປ ໃນສະໄໝເຮົາເອງນີ້ແຫຼະ ໄລ່ລົງໄປຂຶ້ນໄປ ພວກມັນຍັງພໍມີໃຫ້ເຫັນຢູ່. ລູກເຕົ້າເຂົາເຫັນເດ້ນັ້ນນະ ຈູງລູກໄປນຳຂ້າງຖະໜົນ, ຈູງລູກໄປ ເຫັນພະສົງອົງເນນເດີນຜ່ານ ນັ່ງປັບລົງພະນົມມື ທັງແມ່ ທັງພໍ່ ທັງລູກ ທັງປູ່ຍ່າຕາຍາຍນະ ຜູ້ໃດຈູງກັນໄປ. ດຽວນີ້ບໍ່ມີ. ດຽວນີ້ມີແຕ່ອັນນັ້ນໂລດ ຄືຈັ່ງເຮົາເຫັນຢູ່ນັ້ນແຫຼະ ພະໄປບິນທະບາດຈັ່ງຊີ້ ສາຍຍາວໆ ຫຼືຫຍັງກໍຂີ່ລົດຜ່ານຕັດປຶດໄປໂລດ ບໍ່ໄດ້ສົນໃຈ. ນັ້ນແຫຼະ ຖ້າພໍ່ແມ່ບໍ່ມີສິນລະທຳຄຸນນະທຳໂຕນີ້ແລ້ວ ພໍ່ແມ່ກໍບໍ່ຮູ້ຈັກຄວາມແລ້ວ ລູກມັນຊິເອົາຫຍັງມາຮູ້ຈັກຄວາມນະ? ມັນກໍຂ້າເຈົ້າຂອງຫັ້ນແຫຼະ ມັນບໍ່ໄປຂ້າໃຜດອກ. ສອນອີ່ຫຍັງກໍສອນກັນໃຫ້ເປັນເຈົ້າເປັນນາຍ ໃຫ້ເປັນຄົນໃຫຍ່ຄົນໂຕ ໃຫ້ມີອຳນາດວາດສະໜາບາລະມີ ຈັກມັນແປວ່າຈັ່ງໃດ ອັນນັ້ນກໍດີ. ນັ້ນແຫຼະ ຢ່າໃຫ້ຜູ້ໃດລັງແກຂົ່ມເຫງໄດ້ເດີ ພວກນະ ທຳມະດາ. ນັ້ນແຫຼະ ຈັ່ງບອກວ່າບໍ່ມີທາງແກ້ໄດ້ດອກ. ຖ້າວິຊາຂອງຄຳວ່າພຸດທະນີ້ ຄືຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ຜູ້ຮູ້ ຜູ້ຕື່ນ ຜູ້ເບີກບານ ຮູ້ແລ້ວ ຕື່ນແລ້ວ ກັບອະນິດຈັງ ທຸກຂັງ ອະນັດຕາ ຮູ້ແລ້ວວ່າທຸກສິ່ງທຸກຢ່າງ ສັດໂລກເປັນໄປຕາມກຳ ຮູ້ວ່າສະຫວັນມີ ນະລົກມີ ບາບມີ ບຸນມີ ທຳດີກໍຕ້ອງໄດ້ຮັບຜົນຂອງການທຳດີ ທຳເລວກໍຕ້ອງໄດ້ຮັບຜົນການທຳເລວ. ຖ້າວິຊາພຸດທະສາສະໜາຖືກບັນຈຸເຂົ້າໄປນີ້ ທົ່ວໂລກເລີຍນີ້ ຫັ້ນຄັກແລ້ວ. ມັນກໍຊິຮູ້ຈັກຕົວະບາດ ເຮົາບໍ່ສົມຄວນກະທຳເລວກັບຜູ້ອື່ນ ເຮົາບໍ່ສົມຄວນຕີຂ້າ ຫຼື ແຍ່ງຊິງຜູ້ອື່ນ ເພາະວ່າກຳທີ່ເຮົາກະທຳນີ້ກໍຕ້ອງຍ້ອນເຂົ້າມາສູ່ເຮັດໃຫ້ຂອງຕົກນະລົກມັ້ງ ນະລົກດິບໆນີ້ກໍຮູ້ນາ ຖືກຈັບ ຕິດຄຸກຕິດຕະລາງ ໝູ່ນີ້ແໝ ນີ້ແໝ ນະລົກດິບໆແໝ ໄປທາງໃດຄົນກໍລັງກຽດເດ້ ຄົນບໍ່ມີນ້ຳໃຈ ຄົນບໍ່ມີເມດຕາ ໄປທາງໃດໃຜກໍບໍ່ຢາກໃຫ້ໃກ້ເນຍ ກໍຫັນມາກໍເພາະວ່າຫຍັງ ກໍເພາະວ່າໂຕກູເອງເຮັດກູເອງເນາະ ນີ້ນະ ນັ້ນແຫຼະ ຖ້າຊິແກ້ມັນຕ້ອງແກ້ທີ່ໃຈ ແກ້ທີ່ຄວາມເຊື່ອສາກ່ອນ ຄືປ່ຽນຄວາມເຫັນ ຄຳວ່າຄວາມເຊື່ອກໍດີ ປ່ຽນຄວາມເຫັນໃໝ່ ນັ້ນແຫຼະ ມັນບໍ່ມີທາງແກ້ໄດ້ ຖ້າບໍ່ມາແກ້ໂດຍວິຊາພຸດທະສາສະໜາ ພຸດທະ ຮູ້ ຕື່ນ ເບີກບານ ຮູ້ ສັດໂລກເປັນໄປຕາມກຳ ທຳສິ່ງໃດໄດ້ສິ່ງນັ້ນ ນີ້ ຕື່ນແລ້ວຈາກຄວາມຫຼັບໄຫຼໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເຫັນຄຸນຄ່າຂອງຄຳວ່າເມດຕາ ເຫັນຄຸນຄ່າຂອງຄຳວ່າທານ ຊ່ວຍເຫຼືອແບ່ງປັນເຊິ່ງກັນແລະກັນ ເນຍ ມັນຊິເຫັນໂຕນີ້ ໄປທາງໃດກໍບໍ່ອຶດຢູ່ ບໍ່ອຶດກິນດອກ ຄົນມີນ້ຳໃຈສະຢ່າງ ເຫັນຜູ້ນັ້ນຜູ້ນີ້ກຳລັງຕົກທຸກໄດ້ຍາກລຳບາກ ເຂົ້າໄປຊ່ອຍເຫຼືອ ຊ່ອຍອັນໃດໄດ້ກໍຊ່ອຍອັນນັ້ນແຫຼະ ເຫັນລົດຕິດລົມກໍຍູ້ລົດຊ່ອຍເຂົາ ເຫັນອັນໃດເຂົາແບກຂອງໜັກ ຫຼືເອົາຂອງໜັກຂຶ້ນບ່າບໍ່ໄດ້ກໍຍົກຂຶ້ນໃສ່ບ່າໃຫ້ເຂົາ ມີຢູ່ມີກິນ ອັນໃດພໍແບ່ງປັນໄດ້ກໍແບ່ງປັນ ຕາມທຳມະດາແລ້ວ ຄົນບໍ່ໄດ້ຢາກເປັນໂຈນເປັນຂະໂມຍໂດຍສັນດານດອກ ບາງຄົນກໍເປັນເພາະວ່າບໍ່ມີ ບໍ່ມີກິນເດ້ ຈັ່ງລັກກິນກໍມີ ເປັນຈັ່ງຊັ້ນ. ແຕ່ວ່າໂຈນຈິງໆ ມັນເປັນຍາກຢູ່ດອກ ຖ້າບໍ່ຖືກລັງແກເຂົາສັກຄັກສາກ່ອນນັ້ນນະ ຈັ່ງຊັ້ນ. ຊຸມື້ກໍລັກເລັກຂະໂມຍນ້ອຍ ນັ້ນນີ້ ບາງພວກ ບາງຄົນບໍ່ມີຢູ່ບໍ່ມີກິນ ລັກກິນ ໄປຕີໄປຂ້າເຂົາຈັ່ງຊັ້ນ. ປະສາຂອງສ່ຳນັ້ນ ເປັນຫຍັງຄືບໍ່ໃຫ້ມັນກິນຈົນອີ່ມໂລດ? ເປັນຫຍັງຈັ່ງບໍ່ຫາໃຫ້ໂລດ? ຕາມທີ່ເຮົາເຫັນໆ ໄປຂໍນ້ຳຊຸບ ຂໍນ້ຳແກງ ຂໍເຂົ້າເສດ ຂໍເຂົ້າເຫຼືອ ໄປສາດໄປເທໄປຖິ້ມນີ້ແໝ ຂະໜາດນັ້ນເດ້ ເພາະວ່າບໍ່ມີຄຸນນະທຳ ບໍ່ມີສິນລະທຳອີ່ຫຍັງແລ້ວ ບໍ່ຮູ້ຈັກຄວາມຈິງ ຄືວ່າສິນລະທຳແລ້ວນະ ບໍ່ຮູ້ຈັກຄວາມຈິງ ບໍ່ຮູ້ຈັກຄວາມຈິງວ່າສັດໂລກ ທັບເຮັດອັນໃດໄດ້ອັນນັ້ນ ບໍ່ຮູ້ຈັກຄວາມຈິງວ່າຕ້ອງເກີດແກ່ເຈັບຕາຍ ບໍ່ຮູ້ຈັກຄວາມຈິງວ່າບາບບຸນສະຫວັນນະລົກມັນມີນີ້ນະ ແລະ ຈັ່ງວ່າມັນແລ້ງນ້ຳໃຈນະ ເປັນຄົນແລ້ງນ້ຳໃຈ ແກ້ບໍ່ໄດ້ ຖ້າບໍ່ແກ້ດ້ວຍຄວາມເຫັນ ຄວາມເຫັນຄືຄວາມເຊື່ອນັ້ນແຫຼະ ແຕ່ຊິເວົ້າວ່າຄວາມເຊື່ອກໍຍັງບໍ່ທັນໄດ້ຖືກ ຕ້ອງແກ້ດ້ວຍສຳມາທິດຖິ ຕ້ອງເອົາຄວາມເຫັນໂຕນີ້ໃນທາງພຸດທະສາສະໜາເຂົ້າໄປໃສ່ນະ. ຖ້າທົ່ວໂລກນີ້ເປັນຈັ່ງຊັ້ນທັງເບິດນີ້ ຄືອາຍຸຂອງສາສະໜາຂອງພະພຸດທະເຈົ້າແຕ່ລະອົງທີ່ເຂົາເຈົ້າແກ້ກັນນັ້ນນະ ພະປະທຸມມຸດຕະລະ ອາຍຸສາສະໜາ 100,000 ປີຈັ່ງຊີ້ 100,000 ປີ ຄົນບໍ່ຕີບໍ່ຂ້າກັນ ມັນທຳມະດາບໍ່? ນອກນັ້ນກໍຄ່ອຍຫຼຸດຢ່ອນຜ່ອນອອກໄປແຫຼະ ໂລກມັນກໍຢູ່ໄດ້ນານ. ເພາະວ່າຫຍັງ? ຖ້າຊິເອົາພວກອັນເງິນທີ່ເຂົາໄປສ້າງຈະຫຼວດນິວເຄລຍນັ້ນນະ ມາປູກຕົ້ນໄມ້ທົ່ວໂລກນີ້ ປູກເຕັມເບິດລະ. ທະເລຊາຍກໍບໍ່ເປັນທະເລຊາຍ ບໍ່ມີ. ໝ່ອງໃດມັນແຫ້ງແລ້ງ ໝ່ອງໃດມັນເປັນພວກພູເຂົາຫີນ ທຸລະກັນດານ ແຕ່ບໍ່ມີຝົນຕົກ ບໍ່ມີຫຍັງກໍຊ່າງ ປູກຕົ້ນໄມ້ລາມໄປ ລາມໄປ ລາມໄປ ຈອດກັນເບິດ ໂລກກໍຢູ່ໄດ້ສັນຕິສຸກກັນຕົວະ. ເຄື່ອງຢູ່ເຄື່ອງກິນຂອງຄົນກໍອາໄສປ່ານັ້ນແຫຼະ ອາໄສນ້ຳນັ້ນແຫຼະ ອາໄສສັດໂລກ ເປັນຈັ່ງຊັ້ນ. ແຕ່ນີ້ບໍ່ໄດ້ຄິດວ່າຈັ່ງຊັ້ນ ຊິໄປສ້າງໂລກໃໝ່ ມັນສ້າງບໍ່ໄດ້. ນາ ອີກບໍ່ນານດອກນາ ລ້ານກວ່າປີເທົ່ານັ້ນລະ ໝຸ່ນແນ່ນະ. ພວກເຮົາຍັງຄວາມສະຫຼົດໃຈໃຫ້ເຫັນຊະ. ໂລກນີ້ເກີດດັບ ເກີດດັບມາມາກແລ້ວ ບໍ່ວ່າແຕ່ເຮົາເກີດດັບ ເຮົານີ້ບໍ່ຮູ້ວ່າຢູ່ຈຸດໃດຂອງຈັກກະວານນີ້ຊ້ຳເດ້ ຊິມາຫວງມາອີ່ຫຍັງກະດໍ້ແທ້ ສ່ຳຂອງຢູ່ຂອງກິນ ເຫັນແລ້ວກະເຫຼືອໂຕນນະ. ບາງທີເຫັນແລ້ວ ບໍ່ບາງທີລະ ທຸກທີເລີຍລະ ທີ່ເຫັນຄົນໄປຂໍຢູ່ຂໍກິນ ຖືກໄລ່ ຖືກຕີ ມີເບິດນັ້ນແຫຼະ. ຈັ່ງວ່າແບ່ງປັນມີນ້ຳໃຈກັນແດ່. ພະພຸດທະເຈົ້າເຮົາ ພະໂພທິສັດເຮົາ ອາໄສຄວາມຮັກຄວາມເມດຕານີ້ແຫຼະເປັນເຄື່ອງປະສານສະໝານມິດ, ອາໄສທານນີ້ເດ້ເປັນເຄື່ອງຜູກນ້ຳໃຈກັນ, ອາໄສການໃຫ້, ອາໄສການຊ່ວຍເຫຼືອ, ຊ່ວຍເຫຼືອໂດຍການແນະນຳທາງກໍມີ, ແນະນຳບອກທາງ, ຊ່ວຍເຫຼືອໂດຍການຍົກຂອງໜັກຂຶ້ນບ່າໃຫ້ກໍມີ, ຊ່ວຍເຫຼືອໂດຍການໃຫ້ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ ຕະຫຼອດທັງທີ່ຢູ່ອາໄສນັ້ນແຫຼະ. ຖ້າທຸກຄົນມີແນວນີ້ເບິດທຸກຄົນ ໂອ້ຍ ໂລກນີ້ບໍ່ຂ້າກັນດອກ, ບໍ່ຂ້າບໍ່ລັກ. ເອົາທອງຄຳເອົາເພັດສະກະຈາຍໄວ້ຄືກ້ອນຫີນນີ້ກໍໄດ້ ບໍ່ມີເປັນຫຍັງ. ເນຍ ມັນເຄີຍມີມາແລ້ວເດ້ ເລື່ອງຈັ່ງຊີ້ກໍດີ ທີ່ເວົ້າບໍ່ໄດ້ເວົ້າລອຍໆເດ້. ສະໄໝພະເຈົ້າປະທຸມມຸດຕະລະນີ້ ສະໄໝພະເຈົ້າສຸມັງຄະລະນີ້ ເນຍ ມີແນວຈັ່ງຊີ້ ມັນເປັນຄືກ້ອນຫີນປູທາງແດງນີ້ແໝ ເພັດເຂົາກໍດີ ທອງເຂົາກໍດີແໝ ຄືຈັ່ງເຮົາເຮັດກ້ອນຫີນນີ້ເດ້. ສິ່ງທີ່ມີຄ່າມີອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ເນຍ ທີ່ຢູ່ອາໄສຈັ່ງຊີ້ ແບ່ງປັນກັນເດ້. ແຕ່ລະມື້ແຕ່ລະເວັນໃນ 10 ຢ່າງນີ້ ຕາເອີຍ ຍາຍເອີຍ ພໍ່ເອີຍ ແມ່ເອີຍ ປູ່ຍ່າອາເອົາ ພີ່ສາວນ້ອງສາວ ໄປທາງໃດນໍ ກິນເຂົ້າຫຼືຍັງ ນີ້ແໝ ກິນເຂົ້າແລ້ວໄປ ພວກເຈົ້າກິນເຂົ້າຫຼືຍັງເດ້ ເຫັນຜູ້ນັ້ນຜູ້ນີ້ເກີບຂາດບໍ່ ຈັ່ງຊີ້ກໍເອົາເກີບໃຫ້ກັນ ເຫັນບໍ່ມີຮົ່ມມັນຮ້ອນ ກໍເອົາຮົ່ມໃຫ້ກັນ ບໍ່ມີຜ້າປົກຫົວກໍເອົາໃຫ້ກັນ ນີ້ແໝ ມັນເປັນຈັ່ງຊີ້ເດ້. ນັ້ນແຫຼະ ເຮັດຈັ່ງໃດເຮົາຊິຖືກຍຸກນີ້ນະ ຍຸກແບບນັ້ນນະ. ແຕ່ວ່າໃນເມື່ອວ່າມັນເປັນໄປແບບນີ້ແລ້ວ ເຮົາບໍ່ອາດສາມາດຊິແກ້ໄຂຫຍັງໄດ້ ແກ້ໃຈຕົວເອງ ເຫັນຄວາມໜ້າສະຫຼົດສັງເວດ ເຫັນຄວາມເຫັນແກ່ຕົວຂອງຕົວເອງພ້ອມ ເຫັນແກ່ຕົວຂອງຕົວຜູ້ອື່ນພ້ອມ ແລ້ວກໍຂະຍະຂະແຍງມັນ ບໍ່ຢາກກັບມາເກີດອີກ ແລ້ວກໍຫັນເຂົ້າມາເບິ່ງຈິດໃຈຂອງເຈົ້າຂອງບາດນີ້ ເຮົາຍັງປາດຖະໜາອີ່ຫຍັງອີກ ເຮົາຢາກໄດ້ຫຍັງອີກ ເຮົາຢາກເປັນຫຍັງອີກ ເນຍ ທີ່ຢູ່ອາໄສເຮົາກໍພໍມີຢູ່ ທີ່ທຳມາຫາກິນກໍພໍມີກິນ ເຄື່ອງນຸ່ງຫົ່ມ ຢາຮັກສາໂລກ ຕະຫຼອດທັງອາຫານກໍພໍມີຢູ່ ຢຸດຄວາມຄິດເຂົ້າມາ ຫັນຄວາມຄິດເຂົ້າມາ ຕ້ອມມັນເຂົ້າມາ ມາຢູ່ຈຸດດຽວໂລດ ນັ້ນແຫຼະ ມາຢູ່ ເຫັນຄວາມ ຕັນຫາ ແລະ ອຸປາທານ ຄວາມຢາກ ແລະ ຄວາມຍຶດຂອງເຮົາ ປຸງແຕ່ງໄປໃຫ້ໄປເກີດ. ຖ້າເຮົາໄປເກີດ ເຮົາກໍໄປພໍ້ແບບເກົ່ານີ້ແຫຼະ ພໍ້ຄືເກົ່ານີ້ແຫຼະ. ເກີດໄປພົບໃດຊາດໃດກໍເປັນຄືເກົ່ານີ້ແຫຼະ ບໍ່ຕ່າງຈາກອັນນີ້ເລີຍ. ນີ້ແຫຼະ ຈັ່ງວ່າເຮົາຊິໄປຫາໃສອີກ? ຄຳວ່າທຳມະນີ້ ຫາທີ່ໃຈຂອງເຮົາເອງ ຫາຄວາມຈິງ ຫາທີ່ໃຈ. ທຳມະແປວ່າຄວາມຈິງຂອງທຸກສິ່ງຂອງສັບພະສັດ. ທຸກສິ່ງໃນສັບພະສັດນີ້ເກີດຂຶ້ນແລ້ວດັບເບິດ ນີ້ແໝ ນີ້ແມ່ນຄວາມຈິງ ອະນິດຈັງກັບທຸກກັບອະນັດຕານີ້. ນີ້ຫັນເຂົ້າມາ ໄປເກີດຢູ່ພົບໃດຊາດໃດ ປະເທດໃດກໍຊ່າງ ແບບດຽວກັນ. ນີ້ເຮົາຍັງມີບຸນຍາບາລະມີວາສະໜາມາກຢູ່ເດ້ ທີ່ໄດ້ຍິນໄດ້ຟັງທຳມະຂອງພະພຸດທະເຈົ້າ. ຄິດເບິ່ງວ່າທົ່ວໂລກທັງເບິດນີ້ ພວກເຮົາທ່ອງໂລກກວ້າງໄປນີ້ ແຕ່ລະອັນ ແຕ່ລະອັນນີ້ ມັນມີຢູ່ແຄ່ບໍ່ກີ່ປະເທດນີ້ທີ່ມີພຸດທະສາສະໜາ ທີ່ສອນສະແດງທຳໂດຍອະລິຍະສັດສີ່ ປະຕິດຈະສະມຸບບາດ ຫຼື ອະນິດຈັງ ທຸກຂັງ ອະນັດຕາ ທີ່ໃຫ້ຫັນເຂົ້າມາເບິ່ງເຈົ້າຂອງນີ້. ມັນປຽບດຸດດັ່ງວ່າທ້ອງຟ້າກັບປາຍເຂັມເດ້. ກໍໃນເມື່ອເຮົາຢູ່ໃນຕົງປາຍເຂັມມັນແລ້ວ ເຮົາຄືບໍ່ຢູ່ເອົາໝ່ອງນີ້ໂລດ? ນັ້ນແຫຼະ ໝັ່ນຢູ່ກັບຕົວເອງມາກໆ. ຫັນກັບເຂົ້າມາພິຈາລະນາຄວາມຮູ້ສຶກນຶກຄິດຂອງເຈົ້າຂອງ ຍັງຢາກໄດ້ ຢາກດີ ຢາກມີ ຢາກເປັນຫຍັງອີກຢູ່ບໍ່? ນີ້ແໝ. ນັ້ນແຫຼະ ເຄື່ອງຢູ່ຂອງເຮົາ ເພິ່ນກໍສອນໄວ້ແລ້ວ ອານາປານະສະຕິ ລົມຫາຍໃຈເຂົ້າອອກ ຢູ່ກັບລົມຫາຍໃຈເຂົ້າອອກຂອງເຈົ້າຂອງເອງ. ຄວາມຄິດມັນກໍບໍ່ໄຫຼໄປ ມັນກໍບໍ່ໄຫຼໄປ ເຫຼີງໄປ ຫຼົງໄປ. ກັບມາຢູ່ແລ້ວມັນກໍຄ່ອຍໆເຫັນ ສັ້ນເຂົ້າ ສັ້ນເຂົ້າດອກນາ. ນັ້ນແຫຼະ ຈຶ່ງວ່າຢູ່ກັບຕົວເອງເຖາະ. ແຕ່ກີ້ເຮົາມີແຕ່ຢູ່ກັບຜູ້ອື່ນ ມີແຕ່ຢູ່ກັບຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ນັ້ນ ມີແຕ່ຈິນຕະນາການນັ້ນແຫຼະ. ບາງທີກໍຊຶມເສົ້າ ເພາະວ່າເອົາຊີວິດຈິດໃຈຂອງເຈົ້າຂອງໄປໃຊ້ໃນອະດີດ ຊຶມເສົ້າກັບອະດີດ ປຸງແຕ່ງໄປຫາອະນາຄົດນັ້ນແຫຼະ ກັງວົນ ຊຶມເສົ້າອະດີດ ກັງວົນອະນາຄົດ ຢາກໃຫ້ມັນເປັນຈັ່ງຊັ້ນຊີ້ ລືມປັດຈຸບັນ. ປັດຈຸບັນຄືລົມເຂົ້າລົມອອກເຈົ້າຂອງຊະ ຫັນເຂົ້າມາ ນີ້ມັນຊິຖືກຕັດອະດີດອອກ. ຖ້າມັນຖືກຕັດອະດີດອອກ ອະນາຄົດກໍຖືກຕັດໄປພ້ອມກັນນັ້ນແຫຼະ. ຂົ່ມໄວ້ ຂົ່ມໄວ້ ຂົ່ມຈິດຂົ່ມໃຈໄວ້ ຂົ່ມບໍ່ໃຫ້ມັນຄິດນັ້ນແຫຼະ. ມັນກໍຫັນເຂົ້າມາ ມັນກໍຄ່ອຍເຫັນເຂົ້າ ເຫັນເຂົ້າ ເອົາໄປມາແລ້ວຢູ່ກັບຕົວເອງນັ້ນແຫຼະ. ຖ້າບໍ່ຢາກເກີດມາປົນກັບພວກຄົນທັງຫຼາຍອີກ ກັບເຂົ້າມາຢູ່ໃນລົມຫາຍໃຈເຈົ້າຂອງ. ບໍ່ໄດ້ມີອີ່ຫຍັງມາກດອກ ວິທີປະຕິບັດມັນນັ້ນນະ ຄືເຮົາປະຕິວັດໃຈເຈົ້າຂອງ ປະຕິວັດ ຄວບຄຸມຄວາມຄິດເຈົ້າຂອງ ການປະຕິບັດ ເພື່ອໃຫ້ມັນພົ້ນອອກຈາກນີ້ແຫຼະ ເພື່ອບໍ່ໃຫ້ໃຈຂອງເຮົາຄິດໄປ ຄິດໄປຫາຜູ້ນັ້ນຜູ້ນີ້ ຈັ່ງຊັ້ນຈັ່ງຊີ້. ນັ້ນແຫຼະ ຈັ່ງວ່າໃນໂລກນີ້ມີເຫດປັດໄຈອັນໃດທີ່ເປັນຄວາມສຸກແທ້ຈິງ? ບໍ່ມີເດ້ ບໍ່ມີ. ແທ້ຈິງເລີຍມັນນັ້ນນະ ຕ້ອງພົ້ນອອກຈາກໂລກ ຄືບໍ່ມີຄວາມຄິດອັນໃດອັນໜຶ່ງເຂົ້າໄປຕິດຢູ່ໃນບຸກຄົນສັດສິ່ງຂອງໃນໂລກນີ້. ວາງຄວາມປາດຖະໜາໃນຄວາມຢາກໄດ້ ຢາກດີ ຢາກມີ ຢາກເປັນທຸກຢ່າງ ວາງລົງ. ນີ້ຄືຄວາມເຫັນ ແຕ່ວ່າວິທີວາງຄືລົມຫາຍໃຈນັ້ນແຫຼະ. ຢູ່ກັບລົມເຂົ້າ ຢູ່ກັບລົມອອກ ຢູ່ພໍສ່ຳນັ້ນແຫຼະ. ສຸດທ້າຍແລ້ວເຮົາຕ້ອງຕາຍກັບລົມຫາຍໃຈເດ້. ບົດສຸດທ້າຍຄົນຊິມີໂອກາດໄດ້ປ່ວຍຕາຍນີ້ ບໍ່ແມ່ນຕາຍໂດຍກະທັນຫັນນີ້. ຍັງດີເດ້ ມັນໄດ້ຕັ້ງໃຈ ເຂົ້າໃຈບໍ່ລະ? ຕັ້ງໃຈຕາຍ ຕັ້ງໃຈຢູ່ໃນລົມຫາຍໃຈເຈົ້າຂອງເອງ. ລົມບໍ່ມີຮູບຮ່າງຕົວຕົນ ລົມບໍ່ມີຄວາມຮູ້ສຶກອັນໃດດອກ. ລົມບໍ່ໄດ້ຮັກ ບໍ່ໄດ້ຊັງກັບໃຜ ຢູ່ກັບລົມຫາຍໃຈເຂົ້າ ລົມຫາຍໃຈອອກ. ສຸດທ້າຍແລ້ວມັນກໍຕາຍໄປກັບລົມ ມັນບໍ່ຄິດເຖິງສິ່ງໃດ ຈິດບໍ່ມີທີ່ຕັ້ງ ວິນຍານກໍເກີດບໍ່ໄດ້. ວິນຍານຄືຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນັ້ນແຫຼະ. ເອີ້ນວ່າຢູ່ກັບລົມໃຫ້ຕົວເອງມາກໆ ບໍ່ຕ້ອງໄປຫາໃສດອກ ໝ່ອງປະຕິບັດ ຫາໃນໃຈໃນກາຍຂອງເຮົານີ້ເອງ. ຫາໃນໃຈຄືຄວບຄຸມຄວາມຄິດ ຫາໃນກາຍກໍຄືລົມເຂົ້າລົມອອກ ເຮັດຢູ່ແຄ່ນີ້ ມັນຊິໄປໃສດຽວນີ້? ຄຳວ່ານິບພານມັນຊິເປັນຊື່ຂອງມັນ. ນິບພານຄືຄວາມດັບ ຄືຄວາມເຢັນ ດັບຕັນຫາ ບໍ່ຢາກໄດ້. ນິບພານຄືບໍ່ຢາກໄດ້ ບໍ່ເອົາອີກແລ້ວນີ້ ກູບໍ່ເອົາກັບມຶງອີກແລ້ວນີ້. ເນຍ ມັນກໍທັນເຂົ້າ ທັນເຂົ້າ ມັນກໍຢຸດຢູ່ແຄ່ນັ້ນຫັ້ນແຫຼະ. ນັ້ນແຫຼະ ພໍ. ແຕ່ລະຄົນ ແຕ່ລະຄົນກໍເກີດມາຫາກິນຊາມຕາຍເບິດແຫຼະເນາະ. ຫາມາໄດ້ແລ້ວກໍກິນໃຫ້ອີ່ມ ກິນອີ່ມແລ້ວກໍໄປຫາອີກ. ບາງຄົນບໍ່ຫິວກໍກິນ ຫິວກໍກິນ ຫາມາສະສົມໄວ້ ຫຼໍ່ລ້ຽງບຳລຸງໃນຄອບຄົວເຈົ້າຂອງເອງນັ້ນແຫຼະນະ. ເກີດມາມີຄູ່ ມີຜົວ ມີເມຍ ມີລູກເຕົ້າເຫຼົ່າຫຼານຕໍ່ໄປ ຫາມາໄວ້ ສະສົມໄວ້ ເອີ້ນວ່າຈັ່ງຊິໄດ້ສຸກ ຈັ່ງຊິໄດ້ສະບາຍ ລູກເຕົ້າເຫຼົ່າຫຼານ ຈັ່ງຊິບໍ່ໄດ້ທຸກ ບໍ່ໄດ້ຍາກຄວາມນັ້ນຄວາມນີ້. ອັນໃດບໍ່ມີກໍຫາມາ ແລ້ວກໍມາຍຶດໄວ້ ຖືໄວ້ ຫວງໄວ້ ແພງໄວ້ ບໍ່ຮູ້ຈັກແບ່ງປັນອີ່ຫຍັງດອກ. ນັ້ນແຫຼະ ກໍເລີຍວ່າ ພາສາເກີດມາຫາກິນຊຳຕາຍ ບໍ່ໄດ້ມີຄວາມໝາຍ ແລະ ຄຸນຄ່າດອກ ຊີວິດສ່ຳນັ້ນ. ເຖິງແມ່ນວ່າເຈົ້າຊິເກີດມາເປັນຄົນລ່ຳຄົນລວຍ ເຈົ້າກະແຄ່ສ້າງປະໂຫຍດນີ້ ຊຶ່ງເປັນປະໂຫຍດໃນຄວາມເຫັນແກ່ຕົວ ໃນຄອບຄົວເຈົ້າຂອງເອງນັ້ນແຫຼະ. ວ່າເປັນຄົນມີໜ້າມີຕາ ມັນກໍມີຢູ່ໃນລັງນັ້ນແຫຼະ ຢູ່ໃນລັງ ຢູ່ໃນຮູ ຢູ່ໃນແຄ່ວ່າໝູ່ບ້ານແຄບໆນັ້ນແຫຼະ ຢູ່ໃນວົງລ້ອມແຄບໆ ເຍີ້ຍຢັນກັນກໍຢູ່ໃນໝູ່ບ້ານແຄບໆ ເວົ້າພື້ນກັນຍົກຍ້ອງກັນກໍຢູ່ໃນໝູ່ບ້ານແຄບໆ ບໍ່ເປັນອີ່ຫຍັງຊິເປັນເອົາໄປເປັນແນວຢ່າງ ແນວຢ່າງ ໂຕຢ່າງ ແບບຢ່າງ ແນວທາງ ໄປທາງທີ່ດີ ໄປທາງທີ່ເອື້ອເຟື້ອ ໄປທາງທີ່ເສຍສະຫຼະອີ່ຫຍັງດອກ. ຫາໄດ້ກໍຫວງໄວ້ ຫຶງໄວ້ ບາງທີມີຫຼາຍກໍໄປຂົ່ມເຫງໝູ່ ເອົາໄປອວດອ້າງເຂົາ. ຊື່ສຽງກໍຢູ່ໃນຮູນັ້ນແຫຼະ ຢູ່ໃນຮູ ຢູ່ໃນຮັງ ຢູ່ໃນໝູ່ບ້ານແຄບໆນັ້ນແຫຼະ. ເວົ້າພື້ນກັນໄປ ເວົ້າພື້ນກັນມາ ຍົກຍ້ອງກັນໄປ ຍົກຍ້ອງກັນມາ ນິນທາ ແລະ ສັນລະເສີນກໍຢູ່ໃນໝູ່ບ້ານແຄບໆນັ້ນແຫຼະ. ຫາມາໄດ້ກໍກິນ ບໍ່ທັນໄດ້ມີກິນກໍໄປຫາ ຫິວກໍກິນ ບໍ່ຫິວກໍກິນເນາະ ມີຢູ່ແຄ່ນັ້ນເດ້. ຄາວດຽວກັນ ຜູ້ນັ້ນປ່ວຍເປັນໂລກນັ້ນເປັນໂລກນີ້ ເອົາກັນນຳສົ່ງໂຮງພະຍາບານ ຄຸຍກັນ ມັນເປັນຫຍັງລະຫື? ໂອ້ຍ ເຂົາວ່າມັນເປັນໂລກຂີ້ໜູ ເຂົາວ່າມັນເປັນມະເຮັງ ເຂົາວ່າມັນເປັນນັ້ນ ເຂົາວ່າມັນຜີເຮັດຢູ່ຫັ້ນຢູ່ນີ້ ປອບເຂົ້າ ຖືກໃສ່ຂອງໃສ່ຂອງ ເບິ່ງດູ. ແລ້ວກໍເປັນທຸກ ເປັນເດືອດ ເປັນຮ້ອນ ບາງທີກໍຫາເລື່ອງໃສ່ກັນ ຜູ້ນັ້ນເປັນປອບ ຜູ້ນີ້ເປັນໝໍທຳ ໄປເບິ່ງໝໍທຳໝໍດູດູ. ໂອ້ຍ ຜູ້ນັ້ນໃສ່ເຈົ້າຕົວະ ຜູ້ນີ້ໃສ່ເຈົ້າຕົວະ. ບາງທີໝໍດູມັນກໍເດົາມົ້ວໆ ຄົນໃສ່ເຈົ້ານັ້ນເຮືອນຢູ່ສາມແຍກ ມີກົກຂາມຢູ່ທາງໜ້າດອກ ຈັ່ງຊີ້ກໍມີເດ້. ບາດນີ້ກໍເຊື່ອເຂົາເນາະ ເຊື່ອເຂົາໃສ່ຮ້າຍກັນ ແລ້ວກໍໄປຫາໂຮ່ຄວາມຜິດ ຊັກຊວນຜູ້ອື່ນ ໄດ້ກຳລັງກໍໄປທຳລາຍກັນເນຍ ເພາະວ່າມັນບໍ່ໄດ້ເຫັນຄວາມຈິງອີ່ຫຍັງ. ບາງຄົນກໍໄຫຼຕາຍ ນອນຫຼັບຕາຍກໍວ່າ ໂອ້ຍ ເປັນຄົນບາບ ຕາຍໂຫງວ່າ ໄປ ບໍ່ມີອີ່ຫຍັງ. ບາງຄົນກໍຖືກລົດຊົນຕາຍ ບາງຄົນກໍຂັບລົດໄປຊົນຕົກນັ້ນນີ້ ຕາຍຄໍຫັກເອງ ຫາກິນຊ້ຳຕາຍເນາະ. ແຄ່ນັ້ນໜຶ່ງເດ້ ຊີວິດຂອງອັນຄົນທີ່ຮຽກວ່າຈິດບໍ່ເປັນສາທາລະນະກຸສົນ ຈິດ ນີ້ແຫຼະ ເປັນເສດຖີກໍເສດຖີໃນບ້ານນັ້ນ ຂົ່ມເຫງກໍຂົ່ມເຫງໃນບ້ານ ມີຊື່ສຽງກໍຊື່ສຽງແຄ່ນັ້ນນີ້ແຫຼະ ເວົ້າພື້ນກັນໄປ ເວົ້າພື້ນກັນມາຢູ່ໃນບ້ານເຈົ້າຂອງ ເວົ້າພື້ນກັນໄປກັນມາ ນິນທາກັນ ສັນລະເສີນກັນ ຍົກຍ້ອງກັນ ເພາະວ່າມີຜົນປະໂຫຍດນຳກັນ ນ້ອຍໆໜຶ່ງເດ້ ປະໂຫຍດຂອງຄົນມີຄວາມຍຶດໝັ້ນຖືໝັ້ນໃນຄຳວ່າ ຕົວກູ ຂອງກູ ເຫັນແກ່ຕົວ ຕະກູນກູ ຕະກູນພໍ່ ຕະກູນແມ່ ອວດອ້າງຕະກູນພໍ່ ອວດອ້າງຕະກູນແມ່ ມີແຕ່ຄວາມຍຶດໝັ້ນຖືໝັ້ນ ມີແຕ່ຄວາມຍຶດຕິດ ເປັນຈັ່ງຊັ້ນ ມັນກໍເວົ້ານິນທາກັນ ລູກຜູ້ນັ້ນບໍ່ດີ ລູກຜູ້ນີ້ຈັ່ງຊັ້ນຈັ່ງຊີ້ໄປ ມີສ່ຳນີ້ເນາະ ຊີວິດ ແລ້ວກໍປ່ວຍໄປ ຕາຍໄປ ຫາຢູ່ຫາກິນ ບາງຄົນຂະຫຍັນທຳມາຫາກິນ ເຈົ້າກໍຂະຫຍັນເນາະ ຫາຢູ່ຫາກິນເກັ່ງ ທຳງານຈັ່ງຊັ້ນຈັ່ງຊີ້ ສະອອນເຈົ້າເດ້ ຜູ້ຖືກຍ້ອງກໍດີໃຈໄປ ວ່າເຈົ້າຂອງເກັ່ງອີ່ຫຼີນະ ຄວາມຫຼົງ ຮູ້ຈັກບໍ່? ຄວາມຫຼົງ ຜູ້ຍ້ອງກໍຫຼົງ ຜູ້ຖືກຍ້ອງກໍຫຼົງ ແລ້ວກໍວ່າ ລູກເປັນໄຂ້ເລືອດອອກ ອັນນັ້ນອັນນີ້ ແລ່ນຫຍິບຢືມເງິນໄປມາ. ໂອ້ຍ ຄຳວ່າຕົວກູຂອງກູນີ້ບໍ່ທຳມະດາເດ້ ມັນຜູກມັດລັດຕຶງເອົາໄວ້ ອາໄສຄວາມຍິນດີພໍໃຈໃນກາມນັ້ນແຫຼະ ໃນຜົວໃນເມຍ ຫາຢູ່ຫາກິນ ທີແລກເລີ່ມຕົ້ນສອງຄົນເພິ່ນນັ້ນແຫຼະ ຕໍ່ມາມີລູກມີຫຼານກໍ ກະຈາຍຄວາມຫ່ວງ ກະຈາຍຄວາມທຸກອອກໄປເລື້ອຍໆ ແຕ່ວ່າບໍ່ຮູ້ວ່າເປັນທຸກ. ນັ້ນແຫຼະ ຄົນເຮົາມັນກໍເປັນທຸກເພາະຄວາມເຫັນເນາະ ເຫັນວ່າໄດ້ອັນນີ້ແລ້ວຊິດີ ໄດ້ອັນນີ້ແລ້ວຊິເກັ່ງ ໄດ້ອັນນີ້ແລ້ວຊິຄົນຍົກຍ້ອງສັນລະເສີນ ເພາະວ່າມັນຍັງໄມ່ໄດ້ເຫັນຄວາມຄິດ ທຸກເພາະວ່າຄວາມເຫັນ ເພາະວ່າບໍ່ເຫັນຄວາມຄິດ ທີ່ເຂົ້າໄປຍຶດໝັ້ນຖືໝັ້ນວ່າຄິດຢາກໃຫ້ມັນເປັນແບບນັ້ນແບບນີ້ນັ້ນເອງ. ຟັງໃຫ້ມັນດີເດີເຮົາ ມັນກໍແຄ່ນັ້ນແຫຼະ ອີ່ຫຍັງກໍດີ ແຄ່ເກີດມາຫາກິນຊ່ຳຕາຍ ກໍຢູ່ຈັ່ງຊັ້ນ ບໍ່ຮູ້ຊີວິດຫຼັງຄວາມຕາຍຊິເປັນໄປຈັ່ງໃດ ຕາຍແລ້ວຈັກຊິເປັນໄປມາ ຄວາມເປັນມາກ່ອນທີ່ຊິມາເກີດກໍຈັກເປັນແນວໃດ ບໍ່ຮູ້ ຫຼັງຈາກຕາຍກໍຈັກຊິເປັນຈັ່ງໃດ ບໍ່ຮູ້ ນະ ສາລະວົນຢູ່ນຳມັນ ໃນຄຸ້ມໃນຂ່ວງຕົວເອງແຫຼະ ໃນຄຸ້ມໃນຂ່ວງ ໃນແຂ້ວ ໃນບ້ານ ໃນຮູ ໃນຮັງຂອງເອງນັ້ນແຫຼະ ວົນກັນແຕ່ຢູ່ໃນເທົ່ານັ້ນແຫຼະ ໃນໝູ່ບ້ານນັ້ນໆ ແລ້ວກໍມາວົນກັນ ຊິວ່າອີ່ຫຍັງມາຜິດຖຽງກັນ ກໍຄົນຢູ່ໃນບ້ານດຽວກັນ ເຮືອນດຽວກັນແທ້ໆ ກໍຍັງຜິດຖຽງກັນເນາະ ເພາະວ່າອີ່ຫຍັງ ຄວາມເຫັນ ຄົນເຮົາມັນຊິເອົາຊະນະກັນ ເພາະວ່າຄວາມເຫັນ ຄືໄປສະຫຼຸບຄວາມເຫັນລົງແລ້ວວ່າ ອັນນັ້ນດີ ອັນນີ້ບໍ່ດີ ອັນນັ້ນຜິດ ອັນນີ້ຖືກ ນັ້ນແຫຼະ ມີແຕ່ລວບລວມເຂົ້າໄປຍຶດ ແຕ່ວ່າບໍ່ເຫັນຄວາມຄິດເຈົ້າຂອງ ທີ່ເຈົ້າຂອງກຳລັງຍຶດເລື່ອງໃດ. ສະນັ້ນເຮົາຈຶ່ງອາໄສຟັງທຳ ອາໄສນັກປາດຜູ້ຮູ້ ມີພະພຸດທະເຈົ້າເປັນຕົ້ນ ມານຳເລື່ອງລາວຄວາມຈິງຂອງຊີວິດໃຫ້ທຸກຄົນໄດ້ຟັງ ໄດ້ປຽບ ໄດ້ທຽບ ໄດ້ສະຫຼຸບຄວາມເຫັນຄືກັນ ໄດ້ສະຫຼຸບຄວາມເຫັນ ເຫັນວ່າຫຍັງ? ເຫັນວ່າສິ່ງທັງຫຼາຍທັງປວງ ເກີດຂຶ້ນເທົ່າໃດກໍຊ່າງ ຍ່ອມເສື່ອມສະຫຼາຍແຕກດັບໄປເທົ່ານັ້ນແຫຼະ ຄວາມເກີດ ຄວາມແກ່ ຄວາມເຈັບ ຄວາມປວດ ແລະ ຄວາມຕາຍເປັນທຸກ. ສາເຫດແຫ່ງຄວາມທຸກກໍຄືຄວາມຢາກ ຢາກໃຫ້ມັນເປັນດັ່ງທີ່ຕົວເອງຄິດເຫັນ ນັ້ນແຫຼະ. ຖ້າເຫັນຄວາມຄິດແລ້ວມັນກໍຢຸດ ມັນກໍນິໂຣດນັ້ນແຫຼະ ດັບຕັນຫາ ແລະ ອຸປາທານ. ຈັ່ງວ່າເຮົາຄິດເບິ່ງຕາມພວກເຮົານະ ບາງຄົນກໍຜົວຕາຍກ່ອນ ບາງຄົນກໍເມຍຕາຍກ່ອນ ກໍຄິດຮອດກັນໄປ ລະລຶກນຶກຕຣຶກຕຣອງຝັງໄວ້ຢູ່ໃນໃຈ ຫ່ວງຫາ ແລະ ອາໄລ ແຕ່ຂອງກໍຊິຕາຍຄືກັນລະ. ຫຼາຍຢ່າງທີ່ພວກເຮົາຫຼົງວົນວຽນຢູ່ໃນວັດຕະຈິດ ຄວາມຄິດໝູນວົນຢູ່ເລື່ອງເດີມໆ ໝູນວົນຢູ່ເລື່ອງເກົ່າໆເດ້. ເລື່ອງເກົ່າໆຄືເລື່ອງຄວາມປາດຖະໜາຄວາມສຸກນັ້ນແຫຼະ ຢາກໃຫ້ເປັນດັ່ງທີ່ຕົວເອງຄິດເຫັນ ຢາກໃຫ້ເປັນແບບນັ້ນແບບນີ້ ຫ່ວງລູກ ຢາກໃຫ້ລູກສຸກສະບາຍ ຫ່ວງຫຼານ ຢາກໃຫ້ຫຼານສຸກສະບາຍ ຢາກໃຫ້ມີຍົດຖາບັນດາສັກ ຢາກໃຫ້ເກັ່ງ ຢາກໃຫ້ສະຫຼາດ ຢາກໃຫ້ອີ່ຫຍັງທີ່ມັນເໜືອໝູ່ ເໜືອພວກຍິ່ງໆ ວົນໆຢູ່ໃນບ້ານ ໃນເຮືອນ ໃນຮູ ໃນຮັງ ແຫຼະ ຈັກບໍ່ຮູ້ອີ່ຫຍັງ. ຈຶ່ງບອກວ່າ ຄວາມເຫັນແກ່ຕົວ ຄຳວ່າປະໂຫຍດກໍແຄ່ປະໂຫຍດໃນຮັງເຈົ້າຂອງເອງ ໃນເຮືອນໃນຮັງເຈົ້າຂອງເອງ. ຈຶ່ງບອກວ່າພວກເຮົານັ້ນ ທຸກໆຄົນເກີດມານີ້ ໄດ້ເຄີຍສ້າງອີ່ຫຍັງທີ່ເປັນປະໂຫຍດຕໍ່ຜູ້ອື່ນບໍ່? ສ້າງໃຫ້ແຕ່ເຈົ້າຂອງ ແຕ່ການໃຫ້ເຈົ້າຂອງເປັນການສ້າງ ຍຶດໝັ້ນຖືໝັ້ນເດ້ ຍຶດໝັ້ນຖືໝັ້ນ ຍຶດຕິດຖືເອົາ ທຳມະດາບໍ່? ແຕ່ວ່າຊິໄປສ້າງປະໂຫຍດໃຫ້ຜູ້ອື່ນຫາຍາກ. ນັ້ນແຫຼະ ຊື່ສຽງຂອງພວກເຈົ້າກໍດັງແຕ່ຢູ່ໃນຮັງນີ້ແຫຼະ ໃນຮັງ ໃນເຮືອນ ໃນບ້ານນັ້ນແຫຼະ. ຖ້າວ່າເປັນຄົນເລວກໍເລວຢູ່ໃນຫັ້ນ ດີກໍດີຢູ່ໃນບ້ານນັ້ນແຫຼະ. ລ້ວນແລ້ວແຕ່ເປັນຄຳສັນລະເສີນເຍີນຍໍ ຄຳນິນທາຕ່າງໆ ແມ່ນສຸກແມ່ນທຸກກໍຢູ່ໃນໂລກະທຳອັນນັ້ນແຫຼະ ໂລກະທຳແຄບໆ ຢູ່ໃນເຮືອນໃນຮັງນັ້ນແຫຼະ. ນັ້ນແຫຼະ ວ່າບັດນີ້ຖາມຕົວເອງດູນີ້ ຕົວເອງເກີດມານີ້ເຄີຍສ້າງປະໂຫຍດອີ່ຫຍັງຢູ່ບໍ່? ໂດຍບໍ່ໄດ້ຫວັງຜົນປະໂຫຍດໃນສິ່ງທີ່ສ້າງ ໃນສິ່ງທີ່ເຮັດ ໃນສິ່ງທີ່ກະທຳສະຫຼະອອກ. ຄືວ່າກະສັດຫຼາຍອົງທີ່ຜ່ານໆມາ ແຕ່ວ່າຊິມີຊື່ສຽງກ້ອງຢູ່ໃນຫົວໃຈເຮົານີ້ ຄືພະພຸດທະເຈົ້າ. ເຫັນບໍ່ລະ? ກະສັດມີຫຼາຍໆອົງ ເຮົາຈື່ໄດ້ຜູ້ດຽວ. ນັ້ນຄືເປັນຄະຕິແບບຢ່າງທີ່ຄົນເສຍສະຫຼະ ເປັນບຸກຄົນທີ່ເສຍສະຫຼະເພື່ອຜູ້ອື່ນ ສະຫຼະຄວາມເຫັນແກ່ຕົວອອກ. ລາຊະວັງປາສາດ ພວກນາງສະໜົມນົມເນີຍ ຊັບສິນ ແລະ ເງິນທອງນັ້ນ ບໍ່ໄດ້ເປັນທີ່ຮັບປະກັນວ່າເປັນຄວາມສຸກ ຫຼື ຄວາມທຸກ. ເພິ່ນຈຶ່ງສະຫຼະຕົນເອງອອກ, ສະຫຼະຄວາມເຫັນແກ່ຕົວອອກ. ກຸງກະບິນລະພັດນັ້ນຈະເປັນຂອງເພິ່ນແນ່ນອນແນ່. ຄົນກໍຊິໄດ້ປະໂຫຍດ ກໍເປັນປະໂຫຍດ. ສົມມຸດວ່າເພິ່ນບໍ່ອອກມາບວດ, ປະໂຫຍດນັ້ນກໍປະໂຫຍດແຄ່ໃນເຮືອນໃນຮັງຂອງເອງ, ຜູ້ອື່ນບໍ່ໄດ້ປະໂຫຍດ. ປະໂຫຍດຂອງເພິ່ນບໍ່ແມ່ນແຄ່ນັ້ນ ທີ່ເພິ່ນສະຫຼະອອກມາ. ປະໂຫຍດໂລກນີ້, ປະໂຫຍດໂລກໜ້າ, ປະໂຫຍດຜູ້ອື່ນ ທັງໂລກນີ້ ແລະ ໂລກໜ້າ. ພຸ້ນນະ ທຳມະດາບໍ່? 2000 ກວ່າປີແລ້ວ ກະສັດນັ້ນນະ ມັນມີສັບປ່ຽນວຽນກັນໄປກັນມາ ໃນເມືອງນັ້ນປະເທດນີ້ ໝູນໄປຢູ່ພໍສ່ຳນີ້. ແຕ່ວ່າມີກະສັດອົງດຽວທີ່ຕຶງຕາປະທັບໃຈ ຄືຂອງພວກເຮົາຢູ່ນີ້ ຄືພະພຸດທະເຈົ້າ. ນັ້ນແຫຼະ ເປັນບຸກຄົນທີ່ຄວນເອົາເປັນແບບຢ່າງ ເປັນນິຕິ ເປັນແບບຢ່າງນັ້ນແຫຼະ. ລອງເສຍສະຫຼະຄືເພິ່ນລອງເບິ່ງ. ເພິ່ນເຂົ້າໃຈຮູ້ແຈ້ງຕາມຄວາມເປັນຈິງຂອງໂລກແລ້ວ. ຄຳວ່າທຳມະນີ້ ຄືຄວາມຈິງຂອງທຸກຊີວິດສັບພະສັດ ເກີດມາເທົ່າໃດ ຍ່ອມເສື່ອມສະຫຼາຍຕາຍແຕກດັບທັງນັ້ນ, ຫາຄວາມຈີລັງຢັ້ງຢືນບໍ່ໄດ້. ແຕ່ວ່າສິ່ງໜຶ່ງທີ່ຕິດໄປກັບໃຈຕະຫຼອດ ກໍຄືກຸສົນ ແລະ ອະກຸສົນ. ຕາບໃດທີ່ເຮົາບໍ່ວາງ, ບໍ່ທັນໄດ້ວາງໄດ້ ສິ່ງທີ່ເປັນກຸສົນ ແລະ ອະກຸສົນ ກໍຍ່ອມຕິດໄປໃນໃຈ, ຕິດໄປໃນຈິດວິນຍານຂອງເຈົ້າຂອງເອງ, ຮຽກວ່າຈິດໃຈໄປໃນສັນດານເຈົ້າຂອງເອງ. ອຸປະນິໄສກໍແມ່ນ, ສັນດານກໍແມ່ນ, ໃຈກໍແມ່ນ, ບໍ່ໄດ້ເສື່ອມ ບໍ່ໄດ້ຄາຍ. ນັ້ນແຫຼະ ເພິ່ນຝຶກຫັດເສຍສະຫຼະຕົນເອງມາແຕ່ສະເຫວີຍຊາດເປັນໂພທິສັດເລື້ອຍໆ ຈົນເຖິງມາທີ່ສຸດແລ້ວ ມີຄວາມລວຍເປັນທີ່ສຸດແລ້ວໃນຊາດນີ້. ຂຸມຊັບທັງສີ່ ທອງ ເບິ່ງດູ ທຳມະດາບໍ່? ກວ້າງກິໂລ ຍາວກິໂລ ເລິກກິໂລ ໃຊ້ຈັ່ງໃດມັນຊິໄປເບິດໃນຊີວິດນັ້ນນະ? ແລະ ເພິ່ນກໍຍັງສະຫຼະໄດ້ ມະເຫສີ ກໍຜູ້ງາມອີກ ລູກກໍມີ ທຸກຢ່າງບໍລິບູນແລ້ວ ແຕ່ວ່າຄືສະຫຼະອອກໄດ້ ນັ້ນແຫຼະ ເພິ່ນໄດ້ເຫັນເຫດແຫ່ງຄວາມບໍ່ຈີລັງຢັ້ງຢືນ. ຄົນເຮົາມັນເປັນທຸກເພາະສິ່ງທີ່ມີ ແລະ ທຸກກັບສິ່ງທີ່ຍັງໄມ່ມີ ຈຶ່ງທ່ຽວສະແຫວງຫາຊັບສົມບັດທັງຫຼາຍ ເລືອດສວນໄຮ່ນາ ທີ່ຢູ່ອາໄສ ອາຫານ ເຄື່ອງນຸ່ງຫົ່ມທັງຫຼາຍ ເປັນເຄື່ອງອາໄສໄປແຄ່ຊາມຕາຍນະ. ເພິ່ນກໍໃຫ້ ເລີຍມາສັ່ງສອນສະແດງໃຫ້ພວກເຮົານັ້ນຮູ້ວ່າ ຄວນສະຫຼະອອກ ໃຫ້ມັນເປັນປະໂຫຍດແກ່ຜູ້ອື່ນແດ່ ເຊິ່ງເພິ່ນສະຫຼະມານານນັ້ນແຫຼະ ແຕ່ເລີ່ມຕົ້ນເດີມທີ ຄັ້ງທີ່ເພິ່ນປາດຖະໜາໃໝ່ໆ ຈົນເທົ່າດຽວນີ້ ຈົນວ່າເບິດຄວາມປາດຖະໜາແລ້ວ ສະຫຼະໄປ ສະຫຼະໄປ ເປັນອຸປະນິໄສຄົນເສຍສະຫຼະ. ຖ້າເຮົາມາຄິດເບິ່ງດີໆ ຍິ່ງສະຫຼະຍິ່ງໃຫ້ ຍິ່ງໄດ້ ໄມ່ຢາກໄດ້ຍິ່ງໄດ້ ຍິ່ງຫຶງຍິ່ງຫວງ ຍິ່ງໄມ່ສະຫຼະ ຍິ່ງໄມ່ມີ ຍິ່ງໄມ່ໄດ້ອະໄລເລີຍເດ້ ແລະ ທ່ຽວວຽນວ່າຍຕາຍເກີດກັບຄວາມຍຶດໝັ້ນຖືໝັ້ນໃນຕັນຫາອຸປາທານຕົວເອງນະ. ປູ່ຍ່າຕາຍາຍເຮົາກໍຕາຍມາຫຼາຍແລ້ວເນາະ ແຕ່ກີ້ກໍວ່ານາປູ່ ນາຍ່າ ນາພໍ່ໃຫຍ່ແມ່ໃຫຍ່ ຕາຍາຍ ບັດນີ້ກໍວ່ານາພໍ່ ບັດນີ້ກໍວ່ານາຜູ້ນັ້ນນາຜູ້ນີ້ ບໍ່ມີອີ່ຫຍັງເປັນຂອງໃຜເລີຍ ທຸກຢ່າງເປັນແຄ່ເຄື່ອງອາໄສ ເຫັນບໍ່? ປັດໄຈສີ່ເປັນເຄື່ອງອາໄສ ຖ້າເຮົາເຂົ້າໃຈຕົວນີ້ ກໍອາໄສຫາກິນຊາມຕາຍຄືກັນ ແຕ່ວ່າບໍ່ມີຄວາມຍຶດໝັ້ນຖືໝັ້ນໃນໃຈນີ້ຕິ ຈຶ່ງບອກວ່າທຸກໆຄົນນັ້ນນະ ຕາບໃດທີ່ຍັງໄປຫາຍື່ນມືຂໍຄວາມຊ່ວຍເຫຼືອຈາກບຸກຄົນຜູ້ອື່ນ ມາທຳໃຫ້ຕົວເອງເປັນສຸກສົມຫວັງ ຕາບນັ້ນເຮົາກໍຍັງມີຄວາມທຸກຕະຫຼອດ. ນັ້ນແຫຼະ ຈະເປັນອິດສະຫຼະ ຢ່າໄປແຄໃຜ. ເຮົາເຂົ້າໃຈເລິກເຊິ່ງດີແລ້ວລະ ທີ່ຄົນຟັງຢູ່ດຽວນີ້ ເກີດມາກໍດ້ວຍຕົນເອງ ຫາກິນກໍດ້ວຍຕົນເອງ. ຖ້າຫາກິນໂດຍສຸດຈະລິດ ບໍ່ໄປບຽດບຽນ ຂົ່ມເຫງລັງແກຜູ້ອື່ນ ບໍ່ໄປລັກຂອງເຂົາ ຊີວິດນີ້ມັນກະເປັນອິດສະຫຼະຢ່າງໜຶ່ງແລ້ວ ປອດໄພຈາກໂທດໄພໂດຍມະນຸດແລ້ວ ປອດໄພໄປທາງໜ້າພ້ອມ ບໍ່ໄປລັງແກ ບໍ່ໄປຂົ່ມເຫງ ບໍ່ໄປບຽດບຽນເອົາ ສິ່ງອາລົມຮ້າຍທັງຫຼາຍເຫຼົ່ານັ້ນກໍບໍ່ຕົກຄ້າງໃນໃຈເຮົາ. ຈຶ່ງວ່າ ໃຫ້ຫັນເຂົ້າມາເບິ່ງຕາມຄວາມເປັນຈິງໂລດ. ສິ່ງທັງຫຼາຍທັງປວງມີຄວາມເກີດຂຶ້ນທຳມະດາ ດັບໄປທຳມະດາ ແຕກເສື່ອມສະຫຼາຍໄປທຳມະດານະ ມີແຕ່ຄວາມທຳມະດາທັງນັ້ນ. ເຮົາຊິໄປຍຶດໝັ້ນຖືໝັ້ນອີ່ຫຍັງ? ຊິໄປແຄອີ່ຫຍັງກັບຄົນທີ່ຊິອອກມາປະຕິບັດທຳ. ເຫັນຕາມຄວາມເປັນຈິງໂລດວ່າເຈົ້າຂອງກຳລັງເປັນທຸກກັບຫຍັງ ຍຶດກັບຫຍັງ ທຸກກັບອັນນັ້ນແຫຼະ. ຫາວິທີພະຍາຍາມທີ່ຈະເອົາຕົວເອງອອກມາຈາກສິ່ງທີ່ຕົວເອງຍຶດນີ້ແຫຼະ. ຍຶດຜົວກໍທຸກກັບຜົວ, ຍຶດເມຍກໍທຸກກັບເມຍ, ຍຶດຊັບສົມບັດກໍທຸກກັບຊັບສົມບັດ, ຍຶດລູກຍຶດຫຼານກໍທຸກກັບມັນນັ້ນແຫຼະ. ນັ້ນແຫຼະ ຖ້າເຂົ້າໃຈຄຳວ່າກ່ຽວຂ້ອງແຕ່ໄມ່ຜູກພັນ ນັ້ນເປັນອະດີດ. ຜູກພັນກໍຄືຄວາມຄິດລະລຶກນຶກ ຢາກເປັນຢ່າງນັ້ນ ຢາກເປັນຢ່າງນີ້. ຈຶ່ງບອກວ່າລົດແຫ່ງທຳນີ້ ມັນບໍ່ອາດສາມາດຊິໄປອະທິບາຍໃຫ້ຜູ້ໃດເຂົ້າໃຈໄດ້ດອກ. ຄຳວ່າລົດແຫ່ງທຳ ຄວາມຮູ້ສຶກທີ່ມັນເຫັນຕາມຄວາມຈິງ ມັນເອົາໃຫ້ກັນບໍ່ໄດ້. ບຸກຄົນຜູ້ນັ້ນຮູ້ດ້ວຍໃຈແຫ່ງຕົນເອງແລ້ວ ປີກໂຕອອກມາໂລດ. ຄົນເຮົາຖ້າມັນບໍ່ເລີກກັນຕອນເປັນ ກໍເລີກຕອນຕາຍຄືເກົ່າຫັ້ນລະ. ປະເພດເລີກຕອນຕາຍທີ່ຮັງຮັກ ຮັງຜູກ ຮັງພັນກັນນະ ຮັງທຸກ ຮັງມີວັດຕະຈັກວັດຕະກິດ ວຽນວ່າຍຕາຍເກີດໄປຕາມວັດຕະສົງສານ ຕະຫຼອດການຍາວນານ ຈັກຍາມໃດ. ທັງຕາຍທັງອາໄລນຳຜົວນຳເມຍ ນຳຜູ້ນັ້ນຜູ້ນີ້ເນາະ ທັງຕາຂອງຜູ້ຕາຍ ຈັກຊິລົງນະລົກ ຫຼື ເປດ ຫຼື ສັດເດຍລະສານເດ້ ບໍ່ໄດ້ເດ້ວ່າຊິໄປສະຫວັນຈັກເມັດ. ນັ້ນແຫຼະ ຖ້າຄິດໄດ້ກໍຄິດໄດ້ຕອນມັນມີຊີວິດຢູ່ນີ້ແຫຼະ. ນັ້ນແຫຼະ ຈຶ່ງວ່າເຮົາບໍ່ແຄໃຜດອກ ບໍ່ແຄໃຜ ແລ້ວແຕ່ໃຜຊິໃຫ້ຄວາມເຫັນວ່າຈັ່ງໃດ ວ່າເຮົາເຫັນຄວາມຄິດ ເມື່ອເຫັນຄວາມຄິດແລ້ວມັນກໍເບິດຄວາມເຫັນເທົ່ານັ້ນແຫຼະ. ໃຜວ່າດີກໍເປັນເລື່ອງຂອງໃຜ ວ່າຮ້າຍກໍເປັນເລື່ອງຂອງເຂົາ. ໂຕເຮົາຮູ້ດີສຸກທຸກໃນໂຕເຮົາເອງ ນັ້ນແຫຼະ. ຫາຢູ່ຫາກິນສະເພາະຂອງເອງ ຊິໄປແຄໃຜ ງຶດຫຼາຍ. ເຂົາເວົ້າຄວາມນັ້ນຄວາມນີ້ ແລ່ນໄປເອົາອົກເອົາໃຈເຂົາ ອະທິບາຍເຂົາເຂົ້າໃຈ ນັ້ນແຫຼະໂຕທຸກ ຮູ້ຈັກບໍ່? ທຸກເພາະວ່າຄວາມເຫັນເຈົ້າຂອງ ຢາກໃຫ້ເຂົາເຂົ້າໃຈຕາມຄວາມຄິດເຫັນເຈົ້າຂອງ. ປ່ອຍໄປເລີຍ. ອັນໃດມັນບໍ່ແມ່ນຄໍຂາດບາດຕາຍ ບໍ່ຕ້ອງປົກປ້ອງ. ຖ້າມັນເປັນເລື່ອງຄໍຂາດບາດຕາຍ ມັນຕ້ອງປົກປ້ອງຕົນເອງ ເປັນທຳມະດາ. ນັ້ນແຫຼະ ຄິດເອົາ ໃຜກໍດີ ເຖິງວ່າຄວາມປ່ອຍຄວາມວາງ ຮຽກວ່າລົດແຫ່ງທຳມື້ນີ້ ມັນເອົາໃຫ້ກັນບໍ່ໄດ້. ເຮົາຮູ້ຂອງເຮົາເອງ ເຮົາຕັດສິນໃຈຂອງເຮົາເອງ ເປັນອິດສະຫຼະຈາກສິ່ງທັງຫຼາຍທັງປວງ ກໍຊິເຂົ້າໃຈດອກນາ. ເປັນອິດສະຫຼະຈາກຜົວ ຈາກເມຍ ຈາກຊັບສົມບັດ ຈາກລູກ ຈາກຫຼານ ມັນຊິຈັດການໄດ້ດີກວ່າເກົ່າດ້ວຍຊ້ຳໄປ ເພາະວ່າເຮົາບໍ່ຍຶດ. ຖ້າຍຶດແລ້ວມັນມີຄວາມລຳອຽງ ໃນເລື່ອງຂອງລູກເຕົ້າເຫຼົ່າຫຼານ ໃນເລື່ອງຫຍັງກໍແລ້ວແຕ່ເຖາະນະ. ຈັດການຫຼືບໍ່ຈັດການກໍຊ່າງມັນ ຄວາມເຫັນຂອງຄົນມັນຍ່ອມເຫັນແກ່ຕົວເນາະ. ຈັ່ງວ່າປ່ອຍເບິດຢູ່ແລ້ວລະ ອີ່ຫຍັງກໍດີ ຕ້ອງປ່ອຍເບິດ. ແມ່ນເຈົ້າບໍ່ປ່ອຍກໍຊ່າງ ເຈົ້າກໍຕ້ອງຕາຍຈາກມັນຢູ່ແລ້ວແໝ ຕາຍຈາກທຸກຄົນຢູ່ແລ້ວ ຕາຍຈາກສິ່ງທີ່ມີຢູ່ແລ້ວ. ໂລກນີ້ມີມານານ ໂລກນີ້ມີມາຕະຫຼອດ. ເຮົາຊິໄປມີຢູ່ໃນໂລກເຮັດຫຍັງ? ນະ ຈຶ່ງວ່າເບິ່ງຄວາມຄິດເຈົ້າຂອງດີໆ ເບິ່ງດີໆ. ນະ ທຳມະມັນຈຶ່ງບໍ່ແມ່ນເລື່ອງຂອງຜູ້ອື່ນເດ້ ເປັນເລື່ອງຄວາມຈິງຂອງເຮົາເອງ ນ້ອມເຂົ້າມາ. ບໍ່ມີຜູ້ໃດມາເຂົ້າໃຈເຮົາດອກ. ເຂົ້າໃຈຫຼືບໍ່ເຂົ້າໃຈກໍເລື່ອງຂອງເຂົາ ແຕ່ຕົວເຮົາເອງພະຍາຍາມລະຄວາມຄິດເຫັນຕ່າງໆ ຄຳເວົ້າຂອງຜູ້ອື່ນ ດີຫຼືຮ້າຍ ບໍ່ມີຄວາມໝາຍສຳລັບເຮົາ. ບໍ່ກ່ຽວກັບຄວາມເປັນຄວາມຕາຍສຳລັບເຮົາດອກ. ຖ້າເຮົາບໍ່ນຳເຂົ້າມາຄິດ ຄຳສັນລະເສີນກໍບໍ່ອາດສາມາດທຳເປັນພິດຮ້າຍກັບເຮົາໄດ້, ຄຳນິນທາກໍບໍ່ອາດສາມາດມາທຳເປັນພິດຮ້າຍເຮົາໄດ້. ຄວາມຄິດຂອງເຮົາເອງຕ່າງຫາກ. ນັ້ນແຫຼະ ຈຶ່ງບອກວ່າຢ່າໄປຫຍຸ້ງກັບຄວາມຄິດຄວາມເຫັນຜູ້ອື່ນ, ເຝົ້າສັງເກດລະວັງຄວາມຄິດເຈົ້າຂອງໂລດ. ຄົນເຮົາມັນກໍທຸກເພາະຄວາມເຫັນ ເພາະວ່າມັນໄມ່ເຫັນຄວາມຄິດຂອງຕົນ ເຂົ້າໃຈບໍ່ລະ? ຈັ່ງວ່າມີວິທີ ກໍບອກຊຸມື້ລະ ລົມຫາຍໃຈ ອອກຈາກລົມຫາຍໃຈເມື່ອໃດກໍທຸກເມື່ອນັ້ນ. ນັ້ນແຫຼະ ແມ່ນສຸກກໍນັ້ນແຫຼະ ເຫດແຫ່ງທຸກກໍດີ. ມັນເຂົ້າໄປຕິດແລ້ວ ມັນຊິເປັນແບບນັ້ນ. ບໍ່ຄືການຮູ້ເຫັນຄວາມຄິດທີ່ມັນເກີດດັບ. ຂອງນອກໆນີ້ ມັນເບິ່ງງ່າຍໆໜຶ່ງ ຕົ້ນໄມ້ພູເຂົາ ແລະ ບຸກຄົນຜູ້ອື່ນ ສັດສິ່ງຂອງ ມັນກໍເກີດດັບ. ຄວາມຄິດເຈົ້າຂອງນີ້ ໂອ້ ມັນກໍແຄ່ເກີດດັບແນ່. ຄວາມຄິດກໍຍັງບໍ່ຈີລັງຢັ້ງຢືນ, ຄວາມຄິດກໍຍັງບໍ່ຢູ່ພາຍໃຕ້ອຳນາດແຫ່ງການບັງຄັບຂອງເຮົາໄດ້. ນັ້ນແຫຼະ ຢູ່ໃນລົມແຫຼະ ແລ້ວຊິຮູ້ເອງດອກ. ໃນລົມໃຜລົມມັນໂລດ. ຢ່າຕ້ອງໄປຫຍຸ້ງກັບໃຜດອກ. ການເຂົ້າໄປຫຍຸ້ງກ່ຽວກັບຜູ້ອື່ນ ຄືການເຂົ້າໄປສ້າງກຳກັບເຂົາ ຈັກບໍ່ລະ? ໄປນຳກຳຂອງເຂົາມາເປັນຂອງເຈົ້າຂອງເອງ ໄປແບກທຸກແບກສຸກອີ່ຫຍັງກັບເຂົາ ແບກທຸກນັ້ນລະ ບໍ່ແມ່ນແບກສຸກດອກ. ໝາຍເຖິງວ່າຢູ່ກັບລົມຫາຍໃຈໃຫ້ມາກໆເຖາະ. ເມື່ອມີການເກີດ ຄວາມບໍ່ເກີດກໍຕ້ອງມີ ຈັກວ່າລະ? ພຸດທະເຈົ້າເພິ່ນເລີດປະເສີດພຽງໃດ? ປັນຫາທີ່ຄົນມອງບໍ່ເຫັນເລີຍ ຄືປັນຫາຂອງການເກີດ ເພິ່ນກໍຍັງສາມາດຫາວິທີທາງເພື່ອໃຫ້ຢຸດການເກີດໄດ້ ທຳມະດາບໍ່? ແລະ ວິທີມັນກໍລົມຫາຍໃຈນັ້ນແຫຼະ. ຕອນເພິ່ນຕັດສະຮູ້ບັນລຸທຳກໍອານາປານະສະຕິນັ້ນແຫຼະ ລົມຫາຍໃຈນັ້ນແຫຼະ ວ່າຈົ່ງເປັນໂຕຂອງໂຕເອງ ໂຕເອງກັບທຳມະຈົ່ງເປັນສິ່ງດຽວກັນ. ເອົາຄວາມຈິງຂອງຊີວິດນີ້ແຫຼະ ເກີດມາຕາຍນີ້ຄືຄວາມຈິງຂອງຊີວິດ. ທຸກເພາະຄວາມຄິດ ອໍ ມຶງຢູ່ນີ້ເນາະ ເຮັດຈັ່ງໃດກູຊິຢຸດຄິດໄດ້ ໃນສິ່ງທັງຫຼາຍ ຈົນກວ່າວ່າຈະເຫັນຄວາມຄິດ ມັນກໍເປັນຂອງມັນແບບນັ້ນ ລົມຫາຍໃຈນັ້ນແຫຼະ. ແຕ່ວ່າຢູ່ກັບມັນໝ່ອງນີ້ລະ ໄປສະແຫວງຫາອັນອື່ນດອກ ແຫຼະ. ເອົາ ພໍ. ໄອ້ພວກອັນຊິບວດ ທ່ອງໄດ້ແລ້ວບໍ່ນັ້ນນະ? ທ່ອງໄດ້ແດ່ຈັກໜ້ອຍແລ້ວບໍ່? ໄດ້ໜ້ອຍໆໜຶ່ງບໍ່? ໄດ້ໜ້ອຍໆບໍ່? ເອົາ ທ່ອງນະໂມຕິ. ນະໂມ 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 ເດີ ໂອ້ຍ ນະໂມສາມຈົບ ນະໂມ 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 ເດີ. ເອົາ ຜູ້ຊິບວດເນນ ແມ່ນບັກນັ້ນບໍ່ ນັ່ງຢູ່ທາງຫຼັງໝູ່ນັ້ນ ແມ່ນບໍ່? ມຶງລັບປາກກູແລ້ວເດີ. ເອົາ ຫຼວງພີ່ ຫຼວງພີ່ອັນ ລາຍກັບແກ້ ຂຶ້ນມາບໍ່ ລາຍກັບແກ້? ໂອ້ ປ່ວຍ ຊ່າງກ້າປ່ວຍ ຂີ້ຮ້າຍປານນັ້ນກໍເລີຍ. ເອົາອັນນັ້ນແຫຼະ ໄປທ່ອງຄຳບວດເນນເດີ ເຈົ້າຂອງລະເຮັດແທນ ຫຼວງພີ່ອົງດຳ ເຂົາເອີ້ນອົງດຳ ກູຮູ້ຢູ່ ໂອ້ຍເນາະ. ເອົາຄຳອັນທ່ອງຂໍບວດເນນ ແລ້ວກໍເນນໃໝ່ພ້ອມເດີ ເນນນັ້ນ ມັນທ່ອງເອົາເອງບໍ່ທັນໄດ້ເດ້ນັ້ນ ແມ່ນບໍ່? ທ່ອງໄດ້ຢູ່ບໍ່? ໄດ້ຫຼືບໍ່ໄດ້? ໄດ້ຢູ່. ແຕ່ວ່າມັນບໍ່ນັ້ນ ດຽວໄປພ້ອມກັນກັບເພິ່ນນັ້ນແຫຼະ. ມັນບໍ່ທັນມີໃບສຸດທິ ທາງພຸ້ນເພິ່ນກໍອະນຸຍາດມາແລ້ວ ພໍ່ແມ່ກໍ ປູ່ຍ່າຕາຍາຍກໍອະນຸຍາດມາແລ້ວລະ. ເພື່ອເຮົາຊິໄປກັບອຸປັດຊານີ້ ເຮົາກໍເຮັດໃບສຸດທິຢູ່ນີ້ເດີ. ມັນທ່ອງໄດ້ຢູ່ ຍັງບັກນັ້ນ ໂກນຫົວມັນໂດດໄປຫຍັງລະມື້ນີ້. ບັກນ້ອຍ ມຶງໄດ້ແລ້ວບໍ່ນ້ອຍ? ໂອ້ ຢ່າຫຼຽວຫຼັງເດີ ໃສ່ຊຸດສີຊົມພູພຸ້ນດີ. ໄດ້ 50 ມື້ ໂອ້ຍ ບັກຫ່າມຶງເອີຍ ບັດນີ້ຊິໃຫ້ມັນໄດ້ 60 ມື້ແດ່ເດີ 2 ເດືອນ ບັດນີ້ ຖ້ຽວຕໍ່ໄປຈັ່ງເອົາອີກ ໃຫ້ມັນເປັນ 3 ເດືອນ 4 ເດືອນ. ໃນຄັ້ງພຸດທະການກໍມີດອກ ບວດເຈັດເທື່ອພຸ້ນ. ຮອດຍາມເຮັດນາ ເຂົາມາບວດ ບັດເຂົາແລ້ວນາແລ້ວ ສຶກ. ມັນບໍ່ແມ່ນແຕ່ຊາຍສາມໂບດເດ້ ມັນເຈັດໂບດພຸ້ນເດ້ນັ້ນ. ສະໄໝພຸດທະການກໍມີເດີ ພຸດທະເຈົ້າຫັ້ນມີຊີວິດຢູ່ຊ້ຳຕອນນັ້ນນະ. ຢ່າໄປເວົ້ານະ ເພິ່ນວ່າ ເວລາ ເອົາ ເຖິງລະດູທຳນາເຂົາມາບວດແລ້ວ ເຖິງເວລາສຶກ ເຂົາມາບອກ ຈັ່ງນັ້ນຊິຟ້ອງ ຢ່າປາກ ຝຶກສຶກໃຫ້ມັນໄປ ຈັ່ງຊັ້ນແຫຼະ ເຈັດເທື່ອພຸ້ນນະ ພະອົງນັ້ນ ເທື່ອທີເຈັດບໍ່ສຶກເລີຍບາດນີ້. ອັນແຫຼະ ເປັນຈັ່ງຊັ້ນແຫຼະ ມັນມີຢູ່ດອກ ການບວດເປັນຂອງທີ່ທຳໄດ້ຍາກກະດໍເນາະ. ແຕ່ທີ່ຄົນທີ່ເຂົາມາບວດແລ້ວນີ້ ຖ້າຊິພູດເຖິງໄປປຽບທຽບກັບທາງໂລກແລ້ວ ມັນມີໄຊຊະນະໄປເຄິ່ງໜຶ່ງພຸ້ນເດ້. ເຮົາບໍ່ຕ້ອງໄປດີ້ນລົນອີ່ຫຍັງແນວທຳມາຫາກິນອີ່ຫຍັງອີກແລ້ວ ແຕ່ວ່າເຮົາກະນີ້ແຫຼະ ຢູ່ຝຶກຫັດໃນພະວິໄນເຮົານີ້ແຫຼະ ມັນບໍ່ແມ່ນຂອງຍາກດອກ. ມັນຍາກເພາະວ່າມັນຄິດອອກທາງນອກ. ຖ້າມັນແຄ່ເນຍ ເຮົາບວດເຂົ້າມາແລ້ວເນຍ ອ່ານໜັງສືທຳມະ ພຸດທະປະຫວັດຕ່າງໆ ທຳມະບົດຕ່າງໆ ມັນລະມ່ວນ ມັນລະມັນໄປໜ້າເດ້ ມັນບໍ່ຢາກວາງເດ້. ນັ້ນແຫຼະເຄື່ອງຢູ່ກໍເລີຍ ການຟັງທຳ ການອ່ານໝູ່ນີ້ ລ້ວນແລ້ວແຕ່ເປັນການປະຕິບັດເບິດ. ການເດີນບິນທະບາດເປັນວັດ ກໍເປັນການປະຕິບັດແລ້ວ, ສັນອາຫານໃນບາດກໍເປັນຂໍ້ວັດແລ້ວ. ໃນທຸດົງຄະວັດ 13 ສັນບາດດຽວ ສັນອາສະນະດຽວ ບິນທະບາດເປັນວັດ ນີ້ ສາມທຸດົງແລ້ວ ເຫັນບໍ່ນີ້? ທຸດົງຄະວັດສາມແລ້ວເດ້ນີ້. ເຖິງເວລາລົງມາປັດກວາດຕາກຈັ່ງຊີ້ ນີ້ກໍເປັນສີ່ແລ້ວ ເຫັນບໍ່? ນັ້ນແລ້ວ ມັນໄຊຊະນະໄປເຄິ່ງໜຶ່ງແລ້ວ ເຫຼືອຕັ້ງແຕ່ວ່າເຮົາຊິຢູ່ໃນລົມຫາຍໃຈໄດ້ມາກບໍ່ຫັ້ນແຫຼະ. ຖ້າຄິດອອກນອກ ຖ້າເຮົາຄິດອອກນອກກາຍຂອງເຮົາເອງ ຄືລົມຫາຍໃຈນີ້ ເຮົາຊິມີ ຊິດີ ຊິເປັນເບິດທຸກຢ່າງ ມັນປຸງແຕ່ງນຶກເອົາເດ້. ຄົນທີ່ຄິດອອກຈາກນອກກາຍ ຄືລົມຫາຍໃຈນີ້ ຫຼືຄວາມຮູ້ສຶກໃນກາຍອັນເປັນອາການປີຕິ ຫຼືປີຕິປະໂມດອອກຈາກໃນກາຍເຈົ້າຂອງນີ້ອອກປຶບ ເຈົ້າຊິມີທຸກຢ່າງເລີຍ. ຜູ້ເປັນໜີ້ກໍມີໜີ້. ພະຍາຄອນຟັງບໍ່ລະ? ເປັນໜີ້ ເຈົ້າກໍຊິມີໜີ້ທັນທີເລີຍ, ເຈົ້າກໍຊິມີລູກໃຫ້ຫ່ວງອີກ, ເຈົ້າກໍຊິມີບ້ານໃຫ້ຫ່ວງອີກ, ເຈົ້າກໍຊິມີກິດຈະການໃຫ້ຫ່ວງອີກ. ບໍ່ວ່ານັກບວດຫຼືບໍ່ບວດກໍຊ່າງເດ້ບາດນີ້, ທັງມີໜີ້ ທັງມີກິດຈະການໃຫ້ຫ່ວງ, ທັງມີລູກ ທັງມີຫຼານ ທັງມີສົມບັດພັດສະຖານຕ່າງໆ, ຢາກໄປຈັດການແບບນັ້ນແບບນີ້ສາລະພັດ. ນັ້ນແຫຼະ ມັນບໍ່ຜິດຄວາມເພິ່ນເດ້. ຄົນເຮົາຈະເປັນໄປຕາມຄວາມຄິດນັ້ນ, ມັນເປັນໄປຕາມຄວາມຄິດອີ່ຫຼີເດ້. ຈັ່ງວ່າພະຍາຍາມຢ່າອອກຈາກກາຍ. ເຮົາຫາເຄື່ອງຢູ່ຕົວະ, ກຳມະຖານມີ 40 ຢ່າງນັ້ນ ລ້ວນແລ້ວແຕ່ເປັນເຄື່ອງຢູ່ທັງເບິດເດ້. ຢູ່ຫຍັງ? ຢູ່ຂອງຄວາມຮູ້ສຶກນຶກຄິດຂອງເຈົ້າຂອງເອງນັ້ນແຫຼະ. ເຮົາອ່ານໜັງສືທຳມະ ນີ້ກໍເປັນເຄື່ອງຢູ່ອັນໜຶ່ງ, ສວດມົນ ຫັດບົດສວດບົດນັ້ນບົດນີ້ ນີ້ກໍເປັນເຄື່ອງຢູ່ອັນໜຶ່ງ, ລ້ວນແຕ່ເປັນກຳມະຖານເບິດເດ້, ຖານທີ່ຕັ້ງແຫ່ງການກະທຳເບິດ, ກະທຳທາງໃຈເຮົານີ້ເດ້, ຈິດເຈດຕະນາຄືຄວາມຄິດເລື່ອງນັ້ນເລື່ອງນີ້ນີ້ເດ້, ກຳກໍດີ. ນັ້ນແຫຼະ ຖ້າເຮົາຕັ້ງໃຈຟັງນ້ອມຈິດຄິດພິຈາລະນາຕາມປຶບນີ້ ສຸຕະມະຍະປັນຍາ ເປັນຫົນທາງແຫ່ງການຕັດສະຮູ້ບັນລຸທຳຕາມຕົວນີ້ນະ. ຈັ່ງວ່າການອ່ານກໍເປັນສຸຕະມະຍະປັນຍາ, ການຟັງ, ການສາທະຍາຍ, ການສະແດງ, ການຄຸຍກັນເລື່ອງທຳມະ ລ້ວນແລ້ວແຕ່ເປັນການປະຕິບັດທັງເບິດນີ້ແຫຼະ. ບໍ່ວ່າຊິເປັນພາວະນາຄຳໃດກໍແລ້ວ, ພຸດໂທ ຫຍັງໄດ້ທັງໝົດນີ້ແຫຼະ. ຖ້າເຮົາບໍ່ຄິດອອກນອກກາຍເຮົາເອງໜຶ່ງ ເຖິງຖ້າເຮົາຄິດອອກນອກລົມຫາຍໃຈ, ອອກນອກຄວາມຮູ້ສຶກໃນກາຍ, ໜີ້ກໍມີ, ຍາດພີ່ນ້ອງກໍມີ, ກິດຈະການງານກໍມີ, ກໍຊິດີພ້ອມ. ທັງນັກບວດແລະບໍ່ບວດເດີ. ພີ່ນ້ອງຜູ້ນັ້ນຜູ້ນີ້, ສັດລ້ຽງກໍຊິມີ, ມີເບິດທຸກຢ່າງ, ເຫັນບໍ່? ໃນຄວາມມີນັ້ນ ອາລົມກໍເກີດປົນໄປພ້ອມ, ພົບກໍເກີດນັ້ນ ພົບກໍມີ, ເຫັນບໍ່ບາດນີ້? ຖ້າຕາຍໃນຂະນະທີ່ຄິດລັກສະນະນັ້ນອອກໄປ ໃນຄວາມມີໜີ້ກໍກັງວົນຕົວະ, ລົງນະລົກເດ້ນັ້ນ. ມີບ້ານກໍສັດເດຍລະສານເດ້ນັ້ນ, ປຽບໄວ້ກາງໆກ່ອນ, ບໍ່ທັນໄດ້ແຍກຍ່ອຍ. ມີໝູ່ມີພວກສະໜຸກສະໜານເຮຮາ ກໍສັດເດຍລະສານເດ້ນັ້ນ. ມີໄຮ່ມີນາໃຫ້ດູແລຮັກສານັ້ນ, ມັນລະຫວ່າງສັດເດຍລະສານກັບເປດ ເນຍ ແປງຊີ້ເດ້. ຖ້າຄິດວ່າ ຄິດເຖິງພະພຸດທະເຈົ້າ ບົດຄຳສອນນັ້ນຄຳສອນນີ້ ມັນຍັງໄປທາງສະຫວັນຢູ່. ນຶກເຖິງລົມຫາຍໃຈກໍໄປພົມມະໂລກໄດ້ຢູ່, ຖ້າສະຕິປັນຍາບໍ່ທັນໄດ້ເກີດກໍດີ. ເນຍ ນັ້ນແຫຼະ ທຸກຢ່າງຊິເປັນໄປຕາມຄວາມຄິດ. ຈັກບໍ່ລະ? ຜູ້ໃດຢາກເບິດໜີ້ເບິດສິນ ກໍຢ່າຄິດຕົວະ. ພໍເຂົ້າໃຈບໍ່? ຖ້າພວກເຈົ້າຄິດອອກນອກລົມຫາຍໃຈ, ອອກນອກຄວາມຮູ້ສຶກພວກເຈົ້າ, ໜີ້ສິນທີ່ມີຢູ່ກໍມີຂຶ້ນມາພອກພູນທັນທີ. ຖ້າພວກເຈົ້າບໍ່ຄິດອອກຈາກລົມຫາຍໃຈ, ຈາກຄວາມຮູ້ສຶກແຫ່ງກາຍ, ໜີ້ສິນພວກເຈົ້າກໍຫາຍໄປ. ເຂົ້າໃຈບໍ່ລະນີ້? ຜູ້ມີເມຍກໍບໍ່ມີ, ຜູ້ມີລູກກໍບໍ່ມີ. ຖ້າພວກເຈົ້າຄິດອອກໄປທາງນອກລົມຫາຍໃຈ, ຄວາມຮູ້ສຶກແຫ່ງຕົນ, ເມຍກໍມີ, ຜົວກໍມີ, ລູກກໍມີ, ນາກໍມີ, ບາດມີໄປເບິດ. ແມ່ນບໍ່ລະ? ຖ້າເຮົາຄິດນີ້ມັນມີໂລດເດ້, ຖ້າບໍ່ຄິດນີ້ບໍ່ມີຫຍັງຈັກຢ່າງ. ໜີ້ສິນກໍເບິດ ເຂົ້າໃຈບໍ່ລະ? ເບິດຈາກຄວາມຄິດພວກເຈົ້ານັ້ນແຫຼະ. ນັ້ນແຫຼະ ຈັ່ງວ່າຢ່າກັງວົນເລື່ອງໃດໆທັງສິ້ນ. ເຄັດລັບມັນມີຢູ່ເດ້. ເຄັດລັບຂອງການທີ່ຊິຕັດສະຮູ້ບັນລຸທຳອີ່ຫຍັງໄດ້ງ່າຍໆນີ້ ມັນມີຢູ່ແໝ. ນີ້ແໝເວົ້າຢູ່ຕະຫຼອດນີ້ ສະແດງໃຫ້ຟັງຢູ່ຕະຫຼອດ. ນາຍໂຈລະຄາດ ຂ້າ ຕັ້ງແຕ່ເກີດມາເປັນເດັກນ້ອຍ ພໍລັກໄດ້ກໍລັກມາ ຈົນວ່າປຸ້ນຈີ້ຂ້າມາເລື້ອຍໆ ຈົນວ່າສຸດທ້າຍປ່ວຍຕາຍ ປ່ວຍນີ້ແໝ ປ່ວຍແລ້ວໄປບໍ່ໄດ້. ພະສາລີບຸດເດ້ເປັນຜູ້ໄປໂປດເອົາ ກັບເຂົ້າມາແຄ່ຢູ່ລົມຫາຍໃຈ ບໍ່ມີຫຍັງຈັກຢ່າງ ເບິ່ງດູນີ້ທຳມະດາ. ເວນກຳເກົ່າທີ່ເຄີຍເຮັດໄວ້ ບໍ່ຄິດເຖິງມັນ ມັນກໍບໍ່ມີຄວາມເຮົາຮ້ອນ ແລະ ກັງວົນ ເຫັນບໍ່? ມັນກໍຂາດໄປແລ້ວ ເວນກຳເກົ່າທີ່ເຈົ້າຂອງເຄີຍເຮັດນັ້ນແຫຼະ. ຄືມັນຈຳໄດ້ນັ້ນແຫຼະ ຈຳໄດ້ເບິດນັ້ນແຫຼະ ວ່າ ໂອ້ຍ ເບິດຊີວິດນີ້ຂ້າຄົນມາຕະຫຼອດເລີຍ. ຜົມເປັນຄົນບາບ ນັ້ນ ເຫັນລະ ມີລະ ມີບາບລະ ມີບາບ ມີນະລົກເປັນທາງໄປແລ້ວນີ້. ເພິ່ນກໍຄ່ອຍໂນ້ມນ້າວເວົ້າໃຫ້ຟັງເລື່ອງນັ້ນເລື່ອງນີ້ ເພິ່ນດຶງສະຕິເຂົ້າມາຢູ່ໃນປັດຈຸບັນ. ເພິ່ນເບິ່ງຄັກໆແລ້ວວ່າ ເອົ້າ ຕໍ່ໄປນີ້ເຮົາຊິຫາຍໃຈພ້ອມໆກັນເນາະ ນະ. ເພິ່ນເຮັດທ່າຫາຍໃຈເຂົ້າຫາຍໃຈອອກໃຫ້ເບິ່ງເດ້ ເພາະວ່າຜູ້ນັ້ນນອນ ເພິ່ນປ່ວຍ ໂຈລະຄາດນະປ່ວຍ ນອນ. ເພິ່ນສະແດງທ່າໃຫ້ເບິ່ງພ້ອມ ຫາຍໃຈເຂົ້າ ຫາຍໃຈອອກ ຫາຍໃຈເຂົ້າ ຫາຍໃຈອອກ. ເບິ່ງດູນັ້ນນະ ບໍ່ມີຫຍັງຈັກຢ່າງ ເວນກຳທຸກຢ່າງກໍຫາຍໄປ ໜີ້ສິນທຸກຢ່າງກໍຫາຍໄປ ເມຍກໍບໍ່ມີ ທັງໆທີ່ນັ່ງຢູ່ຂ້າງໆ ເຂົ້າໃຈບໍ່ນີ້? ຊັບສົມບັດທີ່ພະລາຊາປະທານໃຫ້ ກໍບໍ່ມີ ບໍ່ມີຫຍັງຈັກຢ່າງ ເຫັນບໍ່? ມັນມີຄວາມຮູ້ສຶກແຕ່ຢູ່ໃນລົມຫາຍໃຈ ນີ້ ນີ້ແໝ ເຄັດລັບອີ່ຫຍັງມັນກໍມີຢູ່ໃນນີ້ແໝ. ແລ້ວພວກເຈົ້າຊິໄປຫາໜີ້ຫາສິນ ຫາມີ ຫາດີຫາເປັນອີ່ຫຍັງທາງໃດອີກ? ຖ້າບໍ່ຄິດອອກມັນກໍບໍ່ມີຫຍັງຈັກຢ່າງຕົວະ. ຖ້າຄິດອອກຈາກກາຍຈາກລົມນີ້ ມັນກໍມີເບິດທຸກຢ່າງລະ. ແລ້ວມີພົບເປັນທາງໄປ ມັນມານຳຫຍັງ? ມານຳຄວາມຄິດ. ຖ້າບໍ່ຄິດກໍບໍ່ມີຫັ້ນຕົວະ. ຖ້າຍັງຄິດຢູ່ກໍເກີດ. ຈັ່ງວ່າຖ້າໄມ່ຢາກເກີດກໍໄມ່ຕ້ອງຄິດ. ນີ້ແມ່ນເຄັດລັບມັນຢູ່ມີໝ່ອງນີ້ນັ້ນແຫຼະ ບໍ່ຕ້ອງໄປສົງໄສຫຍັງດອກ. ອັນນັ້ນແຫຼະຄືຫຍັງ ນີ້ແຫຼະຄືຫຍັງ ຢາກໄປຮູ້ຊື່ຮູ້ສຽງຮູ້ນາມຫຍັງກັບມັນ ວ່າອັນນີ້ຄືອັນນີ້ ອັນນີ້ຄືອັນນີ້ ບໍ່ຈຳເປັນດອກ. ຟັງວ່າອະນິດຈັງອະນັດຕາ ເກີດພົບໃດກໍຕາຍພົບນັ້ນ ນີ້ແໝ ນີ້ອະນິດຈັງອະນັດຕາ ນີ້ແໝ ເກີດເປັນຫຍັງກໍຕາຍຄືເກົ່າ ນີ້ແໝ ນີ້ແໝ ອະນິດຈັງອະນັດຕາ ແໝ ມີແຕ່ເກີດກັບດັບ ບໍ່ມີຫຍັງຈີຣັງຢັ້ງຢືນ ບໍ່ມີຫຍັງເປັນໄປໄດ້ດັ່ງໃຈທີ່ເຮົາຄິດ ນີ້ແໝ ນີ້ແໝ ກໍເລີຍຕ້ອງຢຸດຄວາມຄິດໄວ້ທີ່ລົມຫາຍໃຈ. ເຄັດລັບກໍຍັງບອກແລ້ວ ເຮັດຈັ່ງໃດຊິຢຸດຄວາມຄິດໄດ້? ກໍເອົາລົມຫາຍໃຈນັ້ນແຫຼະ ເປັນເຄື່ອງຫຼອກ ເປັນເຄື່ອງລໍ້ ເປັນເຄື່ອງລວງ ຂີ້ຕົວະ ຮູ້ຈັກບໍ່? ຂີ້ຕົວະຄວາມຄິດເຈົ້າຂອງ ໃຫ້ມັນມາຄິດຢູ່ກັບລົມ. ລົມບໍ່ມີຮູບຮ່າງຕົວຕົນ ໃຊ້ແຕ່ຄວາມຮູ້ສຶກໄດ້ ຮູ້ຈັກບໍ່ລະ? ຮູ້ສຶກລົມເຂົ້າລົມອອກນີ້ ຄວາມຄິດຕ່າງໆ ມັນກໍບໍ່ໄປຄິດເຖິງວັດຖຸສິ່ງຂອງຕ່າງໆ ທີ່ມັນເຄີຍມີ ກໍບໍ່ໄປຄິດເຖິງບຸກຄົນ ສັດ ສິ່ງຂອງ ສິ່ງທັງຫຼາຍເຫຼົ່ານັ້ນ ເມື່ອບໍ່ຄິດເຖິງແລ້ວ ມັນກໍເກີດບໍ່ໄດ້ ຢູ່ສະເພາະລົມຫາຍໃຈນີ້. ສ່ວນດ້ານຄວາມຮູ້ນີ້ນະ ເຮົາສະຫຼຸບລົງໃຫ້ຟັງມາຊຸມື້ຫັ້ນແຫຼະ ເກີດດັບ ອະນິດຈັງອະນັດຕາ. ຖ້າຜູ້ໃດບໍ່ເຂົ້າໄປຍຶດ ທຸກບໍ່ມີແນ່ ເພາະສິ່ງຕ່າງໆ ມັນມີຂອງມັນຢູ່ຈັ່ງຊັ້ນ. ເຮົາຊິຢາກໃຫ້ມັນເປັນໄປດັ່ງໃຈເຮົາຄິດ ມັນເປັນໄປບໍ່ໄດ້ ມັນຍ່ອມເປັນໄປຂອງມັນ. ທຳມະຊາດຂອງມັນຄືສິ່ງໃດສິ່ງໜຶ່ງເກີດຂຶ້ນທຳມະດາ ສິ່ງນັ້ນດັບທຳມະດາ. ທຳມະຊາດຂອງມັນ ສິ່ງທັງຫຼາຍທັງປວງນີ້ ມີຄວາມເກີດເປັນທຳມະດາ ດັບໄປເປັນທຳມະດາ ແຕກດັບເປັນທຳມະດາ ນີ້ແໝ ນີ້ແໝ ນີ້ຄືຄວາມຮູ້ລະ. ແຕ່ວ່າການລະຈິງໆນະ ຕ້ອງລະຮູ້ ຮູ້ຈັກບໍ່ບາດນີ້? ບໍ່ແມ່ນຄາອະທິບາຍໃຫ້ກັນຟັງຢູ່ຫັ້ນດອກ. ນີ້ ນີ້ແຫຼະ ຮູ້ໃນສິ່ງທີ່ໄມ່ມີ ເຫັນໃນສິ່ງທີ່ໄມ່ເຫັນ ແຕ່ສຳຜັດໄດ້ດ້ວຍໃຈ ນີ້ແໝ. ແລ້ວຈັ່ງວ່າເຄັດລັບມັນມີຢູ່ນີ້ ລົມຫາຍໃຈເຮົານີ້. ສັນຕະຕິອຳມາດນາງບໍ່ຄິດວ່າຊິເຂົ້າວັດເຂົ້າວາອີ່ຫຍັງຕົວະ ກໍທະຫານ ຖືວ່າແມ່ທັບພຸ້ນເດ້ນັ້ນນະ ສັນຕະຕິອຳມາດ ຄຸມທັບອອກໄປລົບຊະນະ ກັບເຂົ້າມາພະລາຊາປະທານນາງສະໜົມໃຫ້ ນາງໃນວັງມັນງາມເດ້ຊັ້ນ ແຕ່ວ່າລະມົວເມົາ ເອົາຂ້າຄົນມາຄັກໆ ແລ້ວກໍມາມົວເມົາກິນເຫຼົ້າເມົາຢາ ແລ້ວກໍມາເສບສຸລານາລີໃນຕົວນີ້ອີກແໝ. ຈົນວ່າຮອດມື້ທີເຈັດ ນາງນັ້ນມັນຕາຍ ເຫັນບໍ່ລະ? ບໍ່ຢາກໃຫ້ມັນຕາຍເດ້ ກໍຮັກມັນ ມັນເດັກນ້ອຍ ບໍ່ຢາກໃຫ້ອີນັ້ນຕາຍເດ້ ແຕ່ວ່າມັນຕາຍ ນີ້ເຫັນບໍ່? ມັນບໍ່ໄດ້ເປັນໄປດັ່ງໃຈທີ່ເຮົາຄິດ. ສຸດທ້າຍບໍ່ຈັກຊິຄິດພໍ້ໃຜ ໄດ້ຄິດພໍ້ພະພຸດທະເຈົ້າ ແລ່ນອອກໄປຫາພະພຸດທະເຈົ້າ ພຸດທະເຈົ້າເທດສະໜາສີ່ຄຳ ແມ່ນບໍ່? ສິ່ງໃດສິ່ງໜຶ່ງກໍເກີດເປັນທຳມະດາ ສິ່ງນັ້ນກໍດັບເປັນທຳມະດານີ້. ແລ້ວກໍສິ່ງທັງຫຼາຍທັງປວງກໍເກີດເປັນທຳມະດາ ສິ່ງທັງຫຼາຍທັງປວງເຫຼົ່ານັ້ນກໍດັບເປັນທຳມະດາ ບໍ່ມີສິ່ງໃດເປັນໄປໄດ້ດັ່ງໃຈເຮົາ. ສະນັ້ນ ທ່ານຈົ່ງເລີກຄິດຊະ ເພາະບໍ່ມີສິ່ງໃດເປັນໄປດັ່ງຄິດ. ເມື່ອຢຸດຄິດນັ້ນແຫຼະ ຈຶ່ງຈະຮູ້ນະ. ເບິ່ງດູ ຟັງທຳອັນນີ້ ຫາຍໃຈເຂົ້າອອກ ຕາຍຊ້ຳ ເປັນອະລະຫັນ. ນີ້ແໝ ບອກເຄັດລັບຫຍັງໃຫ້ຫຼາຍຢ່າງແລ້ວເດ້. ຖ້າຄິດ ພວກເຈົ້າກໍກ້າໝັ້ງ ກົວໝັ້ງ ກົວກໍເພາະກ້າ ກ້າກໍເພາະກົວ. ຈັ່ງຊັ້ນ ນີ້ແຫຼະ ມັນຈຶ່ງມີເບິດທຸກຢ່າງໃນຄວາມກ້າ ແລະ ຄວາມກົວ ເພາະວ່າຄວາມຄິດ. ສະນັ້ນ ຫຼອກຄວາມຄິດ ຫຼໍ່ຄວາມຄິດ ລວງຄວາມຄິດເຂົ້າມາຢູ່ໃນລົມຫາຍໃຈນີ້. ມັນກໍບໍ່ມີຮອດພີ່ນ້ອງຕົວະ ບໍ່ມີໃຜເລີຍ. ເອົາຄວາມຄິດຫຼໍ່ລວງມັນມາຢູ່ໃນລົມເຂົ້າລົມອອກ ລົມອອກລົມເຂົ້າ. ເມື່ອມັນບໍ່ໄປຄິດເຖິງໃຜ ພໍ່ແມ່ພີ່ນ້ອງກໍບໍ່ມີ ຍາດກໍບໍ່ມີ ຊັບສົມບັດກໍບໍ່ມີ ໃດໆໃນໂລກນີ້ບໍ່ມີຊະເລີຍ. ເຫັນໄໝ? ຜີກໍບໍ່ມີ ຫຍັງໆກໍບໍ່ມີລະ ມີຫຍັງຈັກຢ່າງເດ້. ນີ້ແມ່ນເຄັດລັບ ມັນກໍມີຢູ່ໝ່ອງນີ້ໜຶ່ງນະ. ຄິດອອກແມ້ ຖ້າບໍ່ຫ່ວງໂລດເນາະ ຕາຈອນ. ຄິດຮອດເມຍ ເຈົ້າກໍມີເມຍໂລດແລ້ວເນາະ. ໂອ້ຍ ຖ້າກູອອກມານີ້ ຊິຢູ່ກັນຈັ່ງໃດເນາະເດ້ເນາະ. ກໍຈັ່ງຊັ້ນແຫຼ້ວ ບວດບໍ່ເນາະເດ້. ເຫຼືອໂຕນກັນເດ້ ເຫັນບໍ່? ມັນຊິເຫຼືອໂຕນກັນ ມັນຊິປຸງແຕ່ງໄປ. ຖ້າເຂົາປ່ວຍ ໃຜຊິພາໄປໂຮງບານເນາະ? ໃຜຊິນຳໄປລູກເນາະ? ເນາະ ລູກກໍມີ ເມຍກໍມີ ສວນຢາງກໍມີ ແມ່ນບໍ່ລະ? ມັນບໍ່ແມ່ນ ນັ້ນແຫຼະ ຖ້າຢູ່ໃນຮູດັງລະຈັ່ງບໍ່ມີ ເຂົ້າໃຈບໍ່ລະ? ບໍ່ມີຫຍັງຈັກຢ່າງເດ້ ຖ້າເຈົ້າບໍ່ອອກຈາກກາຍຂອງເຈົ້າເອງ. ຢູ່ໃນລົມຫາຍໃຈນີ້ກໍບໍ່ມີຫຍັງຈັກຢ່າງ. ອອກຈາກລົມຫາຍໃຈແລ້ວ ຈິດໄມ່ຄິດໄມ່ນຶກສິ່ງໃດເລີຍ ນີ້ກໍເກີດອາການປີຕິເກີດຂຶ້ນ. ນີ້ຢູ່ນີ້ໜຶ່ງແໝ ນີ້ຢູ່ແຄ່ນີ້ແຫຼະ. ບໍ່ຕ້ອງໄປຫາອັນນັ້ນນັ້ນ ຕັນນີ້ນີ້ ຕາມຊື່ມັນດອກ. ຮູບປະຊານສີ່ ອະຮູບປະຊານສີ່ ສະມາບັດແປດ ສັນຍາເວທະຍິຕະນິໂຣດ ເນຍ ເປັນສູງສຸດ ນັ້ນນີ້ ບໍ່ຕ້ອງໄປກະນັ້ນດອກ. ສັນຕະຕິອຳມາດບໍ່ເຫັນວ່າລາວຊິມີອີ່ຫຍັງດອກ ລາວກໍມີແຕ່ຮູດັງເທົ່ານັ້ນແຫຼ້ວ. ນາຍຈຸລະຄາດກໍຄືກັນ ແນ່ ບອກແຕ່ແນວງ່າຍໆ ບອກແຕ່ແນວສັ້ນໆໜຶ່ງເດ້ ບໍ່ໄດ້ເຮັດຍາກເດ້. ໃນລະຫວ່າງທ່າມກາງເຮົາມີຊີວິດຢູ່ ກໍຫາແນວຢູ່ຫາແນວເຮັດ. ເຫັນບໍ່? 40 ຢ່າງທີ່ເພິ່ນເວົ້າໄວ້ ອະນຸສະຕິ 10 ກໍເປັນເຄື່ອງຢູ່ ເຄື່ອງຂົ່ມຈິດ ເຄື່ອງຂົ່ມບໍ່ໃຫ້ຄິດຊື່ໆເດ້ນີ້. ແຕ່ໃຫ້ຄິດຢູ່ໃນພຸດໂທມັງ ທຳໂມມັງ ສັງໂຄມັງ ພິຈາລະນານັ້ນນີ້ມັງ. ໃຫ້ຄິດຢູ່ໃນເລື່ອງຂອງອະສຸພະກຳມະຖານ ອະສຸພະ 10 ຢ່າງນັ້ນ ໃຫ້ຄິດຢູ່ໃນຮູບປະຊານສີ່ ອະຮູບປະຊານສີ່ ອາຫາເລປະຕິກູນສັນຍາໜຶ່ງ ແລ້ວກະພົມວິຫານສີ່ໜຶ່ງເລີຍ. ນີ້ກຳມະຖານ 40 ແມ່ນບໍ່? ກະສິນ 10 ກໍເປັນແຄ່ເຄື່ອງຢູ່ ເຄື່ອງຂົ່ມຄວາມຄິດ ຈະຄືເດ້ນັ້ນ. ເຂົ້າໃຈບໍ່ລະນີ້? ເອົາຂົ່ມໄວ້ ຂົ່ມໄປຂົ່ມມາ ມັນບໍ່ຄິດເຖິງແນວອື່ນແໝ ມັນບໍ່ໄປຄິດເຖິງບຸກຄົນ ສັດ ສິ່ງຂອງ ບໍ່ໄປຄິດຮອດພີ່ຮອດນ້ອງ ບໍ່ໄປຄິດຮອດຊັບສົມບັດອັນອື່ນແໝ ມັນກໍວົນແຕ່ຢູ່ໃນນີ້ລະ ແລ້ວມັນກໍຄ່ອຍເຫັນນັ້ນນີ້ຂຶ້ນໄປດອກ. ສຸດທ້າຍຕັ້ງແຕ່ຄວາມຄິດເຈົ້າຂອງ ມັນກໍຍັງເກີດດັບເນາະ. ຄວາມຄິດເຈົ້າຂອງຍັງບໍ່ເປັນຂອງເຈົ້າຂອງແໝ ແມ່ນບໍ່ລະ? ມັນກໍເຫັນຄວາມຄິດທັນເນາະ ບາດນະ ມຶງຄິດໄປໂລດ ກູບໍ່ໄປນຳມຶງ ກູຢູ່ນີ້ ລົມຫາຍໃຈນີ້ ກູຢູ່ລົມຫາຍໃຈນີ້ ກູຢູ່ໃນ ກູເຫັນກາຍທຳງານນີ້ ຄວາມຄິດກໍຜຸດຕ່າງຫາກ. ນັ້ນແຫຼະ ຍັງເຮັດໄປເຖາະ ມັນທັງເປັນດອກ ບໍ່ເປັນກໍຊ່າງຫົວມັນນາ ວ່າແຕ່ພໍອອກຈາກລົມຫາຍໃຈກັບຈຸດອຸນາໂລມນີ້ ເທົ່ານີ້ ນັ້ນແຫຼະ ພໍ.